ܕܩܘܕܫܐ ܠܥܠܡܝܢ، ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠ ܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܡܦܨܠ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܡܢܕܝ ܩܕܡܝܐ ܪܡܫܘܟܘܢ ܛܒܐ. ܡܘܚܒ̈ܝ، ܐܕܝܘܡ ܒܥܒܕܚ to continue، ܝܢ تكملة ܕܡܬܠܐ ܕܩܦܠܐܘܢ 13 ܡܢ ܡܬܝ. ܘܐܕܝܘܡ ܝܠܗ ܗܘ ܡܬܠܐ ܐܚܪܝܐ ܓܘ ܕܐܘܐ ܩܦܠܐܘܢ 13، ܟܕ ܝܠܗ ܒܚܒܫܐ ܫܒܥܐ ܡܬܠ̈ܐ. ܐܕܝܘܡ ܝܘܚ ܗܡܙܘܡܐ ܒܣ ܡܬܠܐ ܕܫܒܥܐ. ܒܬ ܐܙܠܚ ܡܢ ܓܪܓܐ ܕ47. ܒܐܡܪܐ ܝܠܗ ܐܘܢܓܠܣܛܐ ܡܬܝ: أيضا يشبه ملكوت السماوات شبكة مطروحة في البحر وجامعة من كل نوع، فلما امتلأت أصعدوها على الشاطئ وجلسوا وجمعوا الجياد إلى أوعية، وأما الأردياء فطرحوها خارجا. هكذا يكون في انقضاء العالم، يخرج الملائكة ويفرزون الأشرار من بين الأبرار، ويطرحونهم في آتون النار، هناك يكون البكاء وصرير الأسنان. قال لهم يسوع: أفهمتم هذا كله؟ فقالوا: نعم يا سيد. فقال لهم: من أجل ذلك كل كاتب متعلم في ملكوت السماوات يشبه رجلا رب بيت يخرج من كنزه جددا وعتقاء. ولما أكمل يسوع هذه الأمثال انتقل من هناك. ܘܚܩܪܐ ܠܡܫܝܚܐ ܡܪܢ. ܡܘܚܒ̈ܝ، ܐܡܝܪ ܗܘܐ ܠܢ ܐܢ ܫܒܥܐ ܡܬܠ̈ܐ ܓܘ ܡܬܝ، ܐܢ ܡܕܒܩܚ ܠܗܘܢ ܒܚܙܝܐ ܝܘܚ ܩܕ ܝܢܐ ܐܢ ܫܒܥܐ ܥܕܬ̈ܐ ܓܘ ܓܠܝܢܐ ܕܝܘܚܢܢ. ܚܕ مختصر مفيد ܩܕ ܟܡܠܚ ܠܗ ܗܘ ܡܬܠܐ ܐܚܪܝܐ. ܫܪܘܝܐ ܝܠܗ ܓܘ ܡܬܠܐ ܩܕܡܝܐ، ܒܐܡܪܐ ܦܠܝܛ ܠܗ ܙܪܥܢܐ ܠܙܪܥܐ، ܘܡܚܙܘܝܐ ܝܠܗ ܩܬܢ ܐܪܒܥܐ ܦܨܠ̈ܐ ܕܠܒܘ̈ܬܐ. ܚܕ ܝܗܘܐ ܐܘܪܚܐ، ܚܕ ܝܗܘܐ ܐܪܥܐ ܟܐܦܢܬܐ، ܚܕ ܝܗܘܐ ܟܬܘ̈ܐ، ܘܚܕ ܝܗܘܐ ܐܪܥܐ ܛܒܬܐ. ܦܐܬܐ ܠܗ ܪܥܝܐ ܛܒܐ، ܫܪܝܬܐ ܕܚܝܘܬܗ ܓܘ ܙܒܢܐ ܕܚܕܬܐ، ܓܘ ܥܕܬܗ ܚܕܬܐ ܐܬܐ ܠܗ ܩܕ ܙܪܥ. ܐܝܢܐ ܓܘ ܙܒܢܐ ܕܐܘܪܝܬܐ، ܐܝܓܗ ܕܐܬܐ ܗܘܐ ܠܗ ܡܫܝܚܐ، ܥܕܬܐ ܕܝܗ ܕܐܘܪܝܬܐ ܐܬܐ ܠܗ ܛܥܘܝܐ ܒܪܛܘܢܬܐ ܓܘܗ، ܡܢ ܣܒܒ already ܝܗܘܐ ܙܪܝܥܐ ܙܪܘܥܬܐ ܕܝܗ ܒܐܘܪܚܐ ܕܡܢܝ؟ ܒܒܢ ܐܒܪܗܡ، ܐܝܣܚܩ ܘܝܥܩܘܒ ܘܡܘܫܐ ܢܒܝܐ. ܒܐܘܪܚܐ ܕܒܒܢ ܐܒܪܗܡ، ܐܝܣܚܩ ܘܝܥܩܘܒ ܘܡܘܫܐ ܢܒܝܐ، ܙܪܥ ܠܗ ܗܘ ܒܪܙܪܥܐ ܓܘ ܥܕܬܐ ܕܝܗ ܓܘ ܙܒܢܐ ܕܐܘܪܝܬܐ. ܐܝܓܗ ܕܐܬܐ ܠܗ ܡܫܝܚܐ ܓܘ ܝܘܡܢ̈ܐ ܐܚܪ̈ܝܐ، ܛܥܘܝ ܠܗ ܒܪܛܘܢܬܐ ܓܘܗ، ܐܝܢܐ ܠܐ ܡܘܫܟܚ ܠܗ، ܡܢ ܣܒܒ ܩܡ ܟܡܪܝ ܠܗ. ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܐܬܐ ܠܗ ܟܣ ܕܐܢܝ ܕܝܗܘܐ ܕܝܗ، ܐܢ ܕܝܗ ܠܐ ܩܡ ܩܒܠܝ ܠܗ. ܦܒܐܬܝܐ ܝܠܗ ܓܘ ܙܒܢܐ ܕܚܕܬܐ ܐܝ ܛܝܦܐ ܐܚܪܢܐ، ܠܐ ܒܢܝ̈ ܝܣܪܝܠ. ܓܘ ܙܒܢܐ ܕܚܕܬܐ ܒܐܬܝܐ ܝܠܗ ܠܝܬ ܛܥܘܢܬܐ، ܡܢ ܣܒܒ already ܐܢ ܐܢܫ̈ܐ، أمم، ܝܢ the nations، already ܝܗܘܐ ܪܚܩܐ ܡܢ ܐܠܗܐ، ܦܡܘܕܝ ܛܥܘܢܬܐ ܐܝܬ ܓܘܗ؟ Absolutely nothing. ܦܐܬܐ ܠܗ ܒܙܪܥܐ ܓܘܢ ܐܚܢܢ ܡܠܬܐ ܐܚܪܢܐ، ܠܐ ܒܢܝ̈ ܝܣܪܝܠ. ܩܐ ܒܘܬ ܗܕܟ ܫܪܘܝܐ ܝܠܗ ܫܪܝܬܐ ܕܚܝ ܐܘܪܚܐ ܕܡܠܟܘܬܐ ܕܝܗ ܥܠ ܐܪܥܐ ܒܐܘܪܚܐ ܕܥܕܬܗ ܓܘ ܙܒܢܐ ܕܚܕܬܐ ܫܪܘܝܐ ܝܠܗ ܒܙܪܘܥܬܐ. ܒܐܡܪܐ ܝܠܗ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܕܗܘ ܒܪܙܪܥܐ ܕܩܡ ܙܪܥ ܠܗ. ܦܡܕܡܘܝܐ ܝܠܗ ܥܕܬܗ ܓܘ ܙܒܢܐ ܕܚܕܬܐ ܒܙܪܘܥܬܐ، ܒܒܪܙܪܥܐ. ܦܗܘ ܒܪܙܪܥܐ ܕܩܡ ܙܪܥ ܠܗ ܓܘ ܕܗܝ ܐܪܥܐ ܛܒܬܐ، ܒܚܙܚ ܠܗ ܓܘ ܓܠܝܢܐ ܕܝܘܚܢܢ ܩܦܠܐܘܢ 2، ܗܝ ܥܕܬܐ ܩܕܡܝܬܐ ܡܢܝ ܝܠܗ؟ ܐܦܣܘܣ. ܐܦܣܘܣ ܝܠܗ ܒܠܫܢܐ ܕܝܘܢܝܐ ܡܥܢܝܘܗ ܡܘܚܒܬܐ، المحبوبة، the beloved. So، ܫܪܝܬܐ ܕܐܘܪܚܐ ܝܗܘܐ ܒܪܙܪܥܐ ܛܒܐ. ܟܪܣܛܝܢܘܬܐ ܐܝܓܗ ܕܫܘܪܝ ܗܘܐ ܠܗ، ܫܪܝܬܗ ܝܗܘܐ ܪܒܐ ܒܣܝܡܬܐ. ܒܐܡܪܐ ܟܠ ܬܠܡܝ̈ܕܐ ܝܗܘܐ ܓܡܥܝ ܗܘܘ ܡܘܝܕܠܐ، ܒܚܕ ܠܒܐ ܝܗܘܐ، ܒܚܕ ܠܫܢܐ ܝܗܘܐ، ܒܚܕ ܬܚܡܢܬܐ ܝܗܘܐ. ܠܝܬ ܗܘܐ ܓܘܗ ܠܐ ܓܘܪܐ ܘܠܐ ܙܥܘܪܐ. ܒܐܡܪܐ ܡܢ ܕܝܗܝ ܟܠܝܗܝ ܡܝܬܝ ܗܘܘ ܠܗܘܢ، ܡܬܝ ܗܘܘ ܠܗܘܢ ܩܡ ܐܩܠܬ̈ܐ ܕܬܠܡܝ̈ܕܐ، ܘܬܠܡܝ̈ܕܐ ܦܠܥܝ ܗܘܘ ܗܘ ܡܢܕܝ ܩܐ ܟܠ ܚܕ ܣܢܝܩܐ، ܩܕ ܠܐ ܦܐܫ ܗܘܐ ܚܙܝܐ ܚܕ ܟܪܣܛܝܢܐ ܣܢܝܩܐ ܓܘܢ. ܐܕܝܘܡ ܝܘܡܐ ܟܠ ܚܕ ܐܡܪ ܠܗ ܝܐ ܪܘܚܝ. ܐܢܐ ܗܘܢ ܣܒܝܥܐ، I don't care، ܒܣ ܕܐܢܝ ܕܝܢܐ ܟܦܝܢ̈ܐ. ܡܢܝ ܝܠܗ ܡܢܢ ܐܕܝܘܡ ܝܘܡܐ ܒܐܬܐ ܒܡܬܐ ܡܢ ܕܝܗ ܘܬܢܐ ܦܠܝܡܘܢ ܠܗܘܢ ܩܐ ܟܠ ܚܕ ܣܢܝܩܐ ܘܥܝܩܐ؟ It's very hard. ܩܐ ܒܘܬ ܗܕܟ ܡܫܝܚܐ ܐܝܟ ܕܝܠܦ ܗܘܐ ܠܝ ܓܘ ܫܪܝܬܐ ܕܐܘܪܚܐ ܝܗܘܐ ܒܪܙܪܥܐ ܛܒܐ، ܡܢ ܣܒܒ ܥܕܬܐ ܓܘ 100 ܫܢ̈ܐ ܩܕܡܝ̈ܐ ܝܗܘܐ ܒܣܝܡܬܐ. ܦܐܦܣܘܣ ܝܠܗ ܡܘܚܒܬܐ، ܘܒܪܙܪܥܐ ܝܗܘܐ ܛܒܐ. ܐܚܟܝ ܗܠܒܬ ܕܫܡܢ ܠܐ ܪܦܐ ܐܝܕܐ ܐܝܓܗ ܕܚܙܐ ܩܕ ܐܗܘܠ ܕܘܠܗ ܒܣܝܡܬܐ، ܘܥܕܬܐ ܕܘܠܗ ܒܓܘܓܐ ܕܘܙ، ܕܫܡܢ ܡܐܝܟܐ ܒܝܬܒ ܪܗܬ. ܡܘܚܒ̈ܝ، ܬܢܢܘܟܘܢ ܚܕ ܡܢܕܝ، ܐܘܐ ܣܛܢܐ ܕܒܒܐ ܫܢܘܕܐ ܟܐ ܐܡܪ ܗܘܐ ܒܗܣܘ، ܝܠܗ حشري وكشري، يعني يحشر نفسه ويكشر على كل حاجة. ܦܐܝܓܗ ܕܚܙܐ ܠܗ ܩܕ ܡܫܝܚܐ ܙܪܥ ܠܗ ܒܪܙܪܥܐ ܛܒܐ، ܐܡܝܪܗ ܐܢܐ ܒܐܬܢ ܒܥܒܕܢ copy ܩܐ ܡܫܝܚܐ، ܐܝܢܐ عكس ܕܝܗ، ܕܪܩܘܒܠ ܕܝܗ، the opposite. ܐܘܦ ܗܘ ܙܪܥ ܠܗ ܒܪܙܪܥܐ، ܐܝܢܐ ܡܘ؟ ܙܝܘܢܐ. ܙܪܥ ܠܗ ܙܝܘܢܐ. So ܡܫܝܚܐ ܙܪܥ ܠܗ ܘܣܛܢܐ ܕܙܪܥ ܠܗ. ܐܘܐ ܕܩܡ ܙܪܥ ܠܗ ܡܫܝܚܐ ܝܗܒ ܠܗ ܛܥܘܢܬܐ ܕܐܟܠܬ ܒܝܗ ܘܣܒܥܬ ܒܝܗ. ܐܝܢܐ ܣܛܢܐ، ܗܘ ܒܪܙܪܥܐ ܕܩܡ ܙܪܥ ܠܗ، ܦܪܩܬܐ ܕܝܗ ܝܗܒܠ ܟܬܘܐ. ܝܗܒܠ ܟܬܘܐ. ܚܕ ܝܘܡܐ ܗܡܙܘܡܢܐ ܝܗܘܐ ܓܘ ܪܙܐ. ܐܡܝܪܝ ܚܙܝܡܘܢ، ܣܛܢܐ ܟܐ ܥܒܕ copy ܩܐ ܡܫܝܚܐ ܒܟܠ ܚܕ ܡܢܕܝ. ܪܥܝܐ ܛܒܐ ܡܘܬܒ ܠܗ ܒܝܬܗ، ܡܘܬܒ ܠܗ ܒܝܬܗ ܠܐܪܥܐ، ܥܘܡܪܐ. ܣܛܢܐ ܕܡܘܬܒ ܠܗ ܚܕ ܒܝܬܐ، ܐܦ ܙܐ ܠܐܟܐ ܓܘ ܕܐܝܐ ܕܘܢܝܐ. ܣܛܢܐ ܟܐ ܥܒܕ copy ܩܐ ܡܫܝܚܐ، by the way. ܐܝܢܐ the opposite. ܣܒܒ ܣܛܢܐ ܝܠܗ ܚܫܟܐ ܘܡܫܝܚܐ ܝܠܗ ܒܗܪܐ. ܒܝܬܐ ܕܡܫܝܚܐ ܕܩܡ ܡܬܒ ܠܗ ܝܠܗ ܥܘܡܪܐ. ܒܝܬܐ ܕܣܛܢܐ ܕܩܡ ܡܬܒ ܠܗ ܝܠܗ club. ܒܥܝܢ ܬܢܢ ܦܚܠܝܬܘܢ ܠܝ ܐܚܟܝ، ܠܐ، ܠܐ ܦܚܠܝܬܘܢ ܠܝ. ܒܝܬܐ ܕܣܛܢܐ ܕܩܡ ܡܬܒ ܠܗ ܝܠܗ club. ܒܠܟܐ ܕܩܝܬܐ ܠܚܕܟܡܐ ܐܢܫ̈ܐ ܐܝܓܗ ܕܫܡܥܝ ܠܗ ܐܘܐ. But that's a fact. ܚܙܝܡܘܢ، ܬܝܡܘܢ ܐܬܐ ܚܙܚ ܕܐܟܝ ܣܛܢܐ ܟܐ ܥܒܕ copy ܩܐ ܡܫܝܚܐ، ܐܝܢܐ totally opposite. ܕܪܩܘܒܠ، عكس ܕܡܫܝܚܐ. ܒܝܬܐ ܕܡܫܝܚܐ ܟܐ ܐܬܚ ܠܗ ܒܝܘܡܐ، ܒܝܬܐ ܕܣܛܢܐ ܟܐ ܐܙܚ ܠܗ ܒܠܝܠܐ. ܬܪܘܢܬܝ ܝܢܐ ܒܬܘ̈ܬܐ. ܒܝܬܐ ܕܡܫܝܚܐ ܟܐ ܥܒܪܢ ܠܗ ܨܠܝܠܐ، ܟܐ ܥܒܪܢ ܠܗ ܪܘܝܐ، ܟܐ ܦܠܛܢ ܨܠܝܠܐ. ܒܝܬܐ ܕܣܛܢܐ ܟܐ ܥܒܪܢ ܠܗ ܨܠܝܠܐ، ܟܐ ܦܠܛܢ ܪܘܝܐ. ܒܝܬܐ ܕܡܫܝܚܐ ܟܐ ܥܒܪܢ ܠܗ ܒܓܝܒܐ ܣܦܝܩܬܐ ܘܟܐ ܦܠܛܢ ܠܗ ܒܓܝܒܐ ܡܠܝܬܐ. ܒܝܬܐ ܕܣܛܢܐ ܟܐ ܥܒܪܢ ܠܗ ܒܓܝܒܐ ܡܠܝܬܐ ܘܟܐ ܦܠܛܢ ܒܢܬܝܬ̈ܐ ܡܬܢܬܘܢ̈ܐ. ܒܝܬܐ ܕܡܫܝܚܐ ܟܐ ܥܒܪܢ ܟܐ ܫܬܢ ܚܡܪܐ ܫܡܝܢܐ، ܗܝ ܪܘܝܘܬܝ ܟܐ ܡܨܠܠ ܠܗ. ܒܝܬܐ ܕܣܛܢܐ ܟܐ ܥܒܪܢ ܟܐ ܫܬܢ ܚܡܪܐ، ܗܝ ܨܠܝܠܘܬܝ ܬܠܩܢ ܠܗ. ܒܝܬܐ ܕܡܫܝܚܐ ܟܐ ܥܒܪܢ ܟܐ ܫܡܥܢ ܚܒܪ̈ܢܐ ܕܬܫܒܘܚܝܬ̈ܐ. ܒܝܬܐ ܕܣܛܢܐ ܟܐ ܥܒܪܢ ܟܐ ܫܡܥܢ ܚܒܪ̈ܢܐ ܕܨܥܪܝܬ̈ܐ. ܘܠܐ ܐܘܐ ܝܠܗ ܒܝܬܐ ܘܐܘܐ ܝܠܗ ܒܝܬܐ. ܐܘܐ ܝܠܗ ܒܪܙܪܥܐ ܛܒܐ، ܚܛ̈ܐ. ܐܘܐ ܝܠܗ ܙܝܘܢܐ، ܟܬܘܐ. ܐܘܐ ܒܐܟܠܬ ܡܢܗ ܒܚܝܬ، ܐܘܐ ܚܝܘܬܘܟ ܒܫܩܠ ܠܗ. So ܣܛܢܐ ܐܬܐ ܠܗ ܙܪܥ ܠܗ ܙܝܘܢܐ. ܙܝܘܢܐ ܡܘ ܗܘܐ ܠܗ؟ ܒܐܡܪܐ ܟܐ ܓܘܪܘܣ ܠܗ، ܐܝܓܗ ܕܝܢܐ ܓܪܘܘܣܐ ܚܛܐ ܘܙܝܘܢܐ، ܝܢܐ exactly the same. ܚܕ ܡܢܕܝ ܝܢܐ، ܬܪܘܢܬܝ ܝܢܐ ܩܝܢܐ، ܡܝܠܢܐ. ܐܝܓܗ ܕܡܛܝܐ ܥܕܢܐ ܕܛܥܘܢܬܐ، ܐܝܓܗ ܕܒܪܙ، ܟܐ ܚܙܬ ܐܘܐ ܐܝܬ ܠܗ ܛܥܘܢܝܬ̈ܐ، ܐܘܐ ܐܝܬ ܠܗ ܪܫܗ ܟܬܘܐ. So ܓܘ ܫܪܝܬܐ ܠܐ ܡܨܬ ܦܪܫܬ. ܦܐ ܗܘ ܙܝܘܢܐ ܕܩܡ ܙܪܥ ܠܗ ܣܛܢܐ ܡܘܕܝ ܝܠܗ؟ ܝܠܗ ܥܕܬܐ ܕܬܪܝ، ܐܝ ܣܡܪܢܐ. ܣܡܪܢܐ ܡܘ ܝܠܗ ܡܥܢܝܘ؟ ܐܝ ܡܪܝܪܬܐ، the bitter one. ܣܡܪܢܐ ܡܥܢܝܘ ܡܪܝܪܬܐ. ܫܘܪܐ ܠܗܘܢ ܗܘܝܐ persecutions ܥܠ ܥܕܬܐ ܕܡܫܝܚܐ. ܚܪܬܐ ܒܐܬܝܐ ܝܠܗ ܗܘ ܙܝܘܢܐ ܕܩܡ ܙܪܥ ܠܗ ܣܛܢܐ ܝܗܒܠ ܬܪܝ ܛܥܘܢܝܬ̈ܐ. ܚܕ، ܕܢܕܟܬܐ ܕܚܪܕܠܐ، ܘܕܬܪܝ، ܚܡܝܪܐ ܩܡ ܫܩܠܐ ܠܗ ܒܟܬܐ ܩܡ ܛܫܝܐ ܠܗ ܓܘ ܬܠܬܐ ܟܝܘܠܐ ܕܩܡܚܐ، ܗܠ ܟܠ ܚܡܝܠܐ. ܐܝ ܕܢܕܟܬܐ ܕܚܪܕܠܐ ܗܘܐ ܠܗ ܐܝܠܢܐ ܓܘܪܐ، ܛܝܪ̈ܐ ܕܫܡܝܐ ܥܒܕ ܠܗܘܢ ܩܢܐ ܓܘܗ. ܘܐܝ ܕܢܕܟܬܐ ܕܚܪܕܠܐ ܕܗܘܐ ܠܗ ܐܝܠܢܐ ܓܘܪܐ ܝܠܗ ܥܕܬܐ ܕܬܠܬܐ، ܐܝ ܦܪܓܡܘܣ. ܦܪܓܡܘܣ ܡܥܢܝܘ القران. ܝܥܢܝ ܡܘ؟ ܦܪܓܡܘܣ ܝܗܘܐ ܒܥܕܢܐ ܕܩܘܣܛܢܛܝܢܘܣ ܡܠܟܐ ܙܟܝܐ، ܐܝܓܗ ܕܥܒܕ ܠܗ، ܡܘܕܝ ܠܗ ܩܕ ܡܠܟܘܬܝ ܐܕܝܘܡ ܗܘܐ ܠܗ ܟܪܣܛܝܢܬܐ. ܦܚܘܟܡܐ ܗܘܐ ܠܗ ܟܪܣܛܝܢܐ ܘܥܕܬܐ ܗܘܐ ܠܗ ܟܪܣܛܝܢܬܐ. قران ܝܠܗ ܒܘܪܟܐ. ܬܪܝ ܗܘܝܐ ܝܢܐ ܚܕ، ܒܚܒܛܐ ܒܐܘܕܠܐ. ܦܥܒܪܐ ܝܢܐ ܐܡܦܪܛܘܪ̈ܐ ܘܦܛܪܝܪܟܐ ܡܓܘܘܓܐ ܥܕܬܐ ܕܡܫܝܚܐ. ܦܕܘܢܝܐ ܠܐ ܡܨܐ ܗܘܝܐ ܟܠܗ ܟܪܣܛܝܢܬܐ، ܡܢ ܣܒܒ ܟܬܒܐ ܩܕܝܫܐ ܠܐ ܝܠܗ ܐܡܝܪܐ ܐܘܐ ܡܢܕܝ ܒܗܘܐ. ܦܐܝܓܗ ܕܥܕܬܐ ܒܣܝܪܐ ܝܠܗ ܓܢܗ ܒܥܠܡܐ، ܡܘܕܝ ܚܕ ܡܢܕܝ ܒܗܘܐ ܝܢ ܒܫܩܠ ܫܘܦܐ؟ ܥܕܬܐ ܒܗܘܝܐ ܡܢ ܥܠܡܐ. ܥܠܡܐ ܟܠܗ ܠܐ ܗܘܐ ܡܢ ܥܕܬܐ، ܣܒܒ ܪܥܝܐ ܛܒܐ ܠܐ ܝܠܗ ܐܡܝܪܐ ܒܗܘܐ ܐܘܐ ܡܢܕܝ. ܦܐܝܓܗ ܕܥܕܬܐ ܒܓܘܓܐ ܝܠܗ ܐܝܟ ܕܘܢܝܐ ܒܥܝܐ. ܝܐ ܐܡܪܝ ܠܐ ܐܚܪܢܐ ܓܪܓ ܓܘܓܚ ܡܢ ܙܒܢܐ. ܠܐ؟ ܙܒܢܐ ܗܕܟܐ ܝܠܗ ܐܚܪܢܐ. مؤخرا ܐܢ ܗܡܙܡܚ ܡܢ ܙܒܢܐ ܕܡܫܝܚܐ، ܝܕܥܬ ܡܘܕܝ، ܐܢܫܐ ܚܕܟܐ ܒܩܝܬܐ ܥܠܗ ܘܒܟܪܒܝ ܘܒܣܩܕܝ ܘܗܕܡ̈ܐ ܒܚܣܪܚ ܘܡܢܒܪܐ ܒܚܣܪܚ، ܘܚܪܬܐ ܒܪܩܐ ܡܝ ܦܪܥ ܠܗ ܘܒܠ ܕܡܝܐ ܡܝ ܦܪܥ ܠܗ ܘwages ܡܢܝ ܦܪܥ ܠܗܘܢ. ܦܓܪܓ ܡܪܕܚ ܩܐ ܐܢܫ̈ܐ ܩܕ ܗܡܫܐ ܐܬܝ ܠܢ ܒܘܫ ܙܘܕܐ ܐܢܫ̈ܐ ܘܦܪܥܝ ܙܘܙ̈ܐ ܘܕܒܚܝ ܩܕ ܒܝܬܐ ܕܐܠܗܐ ܗܘ ܒܓܘܓܐ ܠܩܕܡܐ. ܩܐ ܒܘܬ ܗܕܟ، ܐܗܐ ܚܒܪܐ ܕܐܠܗܐ ܗܕܝܐ ܠܐ ܝܠܗ ܥܕܢܐ ܕܝܗ ܫܒܩܚ ܠܗ ܠܚܕ ܓܒܐ، ܗܕܝܐ ܝܠܗ ܥܕܢܐ ܕܡܪܕܝܬܐ ܕܐܢܫ̈ܐ ܘܓܘܓܬܐ ܡܢ ܙܒܢܐ. ܙܒܢܐ ܗܕܟܐ ܝܠܗ ܒܥܝܐ. ܒܥܝܢ ܚܕ ܐܢܐ ܩܪܝ ܠܝ ܟܬܒܐ ܩܕܝܫܐ ܡܢ ܫܪܬ ܘܗܠ ܦܪܩܬܗ ܘܡܚܙܐ ܠܝ ܚܕ ܕܘܟܬܐ ܡܠܟܐ ܕܡܠܟ̈ܐ ܒܐܡܪܐ ܝܠܗ، ܓܘܓܝܬܘܢ ܐܝܟ ܙܒܢܐ ܕܝܠܗ ܒܥܝܐ. ܦܦܪܓܡܘܣ ܚܒܝܛ ܠܗ ܕܘܢܝܐ ܡܢ ܥܕܬܐ. ܣܝܣܘܝܬܐ، ܦܘܠܝܛܝܩܝ ܥܒܪܗ ܓܘ ܥܕܬܐ. ܐܘܐ ܡܪܕܝ ܠܗ، ܐܘܐ ܡܫܦܪ ܩܕܡܝܬܐ، ܐܘܐ ܚܕܟܐ ܥܒܕ ܠܗ twist ܩܬܗ، ܐܘܐ ܗܕܟܐ ܠܒܠ ܠܗ، ܐܘܐ ܗܕܟܐ ܡܠܗ. ܡܘ ܝܠܗ ܥܕܬܐ؟ ܥܒܪܗ ܓܘܗ heresies، هرطقات. ܦܪܓܡܘܣ ܥܒܪܗ ܓܘܗ هرطقات. ܡܢ ܣܒܒ ܡܠܟܐ ܕܡܠܟ̈ܐ ܒܐܡܪܐ ܝܠܗ ܗܘ ܦܪܚܬܐ ܕܫܡܝܐ ܕܥܒܕ ܠܗ ܩܢܐ ܓܘ ܕܗܘ ܐܝܠܢܐ ܝܠܗ ܣܛܢܐ. ܡܠܟܐ ܕܡܠܟ̈ܐ ܡܐ ܦܣܘܪܐ ܝܠܗ ܡܬܠܐ، ܩܪܝܬܘܢ ܠܗ ܨܦܝܝ ܩܦܠܐܘܢ 13. So، ܗܘ ܙܝܘܢܐ ܕܩܡ ܙܪܥ ܠܗ ܣܛܢܐ، ܡܘܥܒܪܗ ܣܛܢܐ ܓܘ ܒܝܬܐ ܕܐܠܗܐ. ܐܝܓܗ ܕܥܕܬܐ ܐܣܪܗ ܒسياسة ܘܒܕܘܢܝܐ، ܣܛܢܐ ܥܒܪܗ. ܐܝܓܗ ܕܣܛܢܐ ܥܒܪܗ، ܡܘ ܝܠܗ ܥܒܪܐ ܒܬܪ ܣܛܢܐ؟ ܐܝܓܗ ܕܝܠܗ ܒܥܒܪܐ، ܒܟܬܐ ܬܠܬܐ ܟܝܘܠܐ ܕܩܝܐ، ܫܩܠ ܠܗ ܚܡܝܪܐ ܘܛܘܫܝ ܠܗ ܓܘ ܬܠܬܐ ܟܝܘܠܐ ܕܩܡܚܐ. ܚܡܝܪܐ ܚܛܝܬܐ، الشر. ܐܝܓܗ ܕܣܛܢܐ ܥܒܪ، ܟܠ ܚܕ ܡܢܕܝ ܚܪܒܐ ܒܫܪܐ ܒܥܒܪܐ. ܘܬܠܬܐ ܟܝܘܠܐ ܕܩܡܚܐ ܡܘ ܐܡܝܪܢ؟ ܝܢܐ ܬܠܬܐ ܦܥܘܢ̈ܐ ܕܟܪܣܛܝܢܘܬܐ: Catholic, Orthodox, Protestant. Catholic, Orthodox, Protestant ܝܢܐ ܟܪ̈ܣܛܝܢܐ ܕܐܕܝܘܡ. ܗܝ ܕܢܕܟܬܐ ܕܚܪܕܠܐ ܕܗܘܐ ܠܗ ܐܝܠܢܐ ܓܘܪܐ، ܝܗܘܐ ܕܪܐ ܕܚܡܫܐ. ܨܠܦ ܠܗ ܥܕܬܐ ܕܡܫܝܚܐ، ܗܘܐ ܠܗ ܬܪܝ ܣܗܡ̈ܐ: ܡܥܪܒܐ، ܡܕܢܚܐ، غرب، شرق، West and East. West Catholic, East Orthodox. 5th century. ܚܪܬܐ ܣܛܢܐ ܡܘܥܒܪܗ ܒܘܫ ܙܘܕܐ ܓܠܛܐ. ܓܘ ܕܪܐ ܕ15، 16، ܨܠܦ ܠܗ ܚܕܐ ܓܗܐ ܐܚܪܬܐ ܘܦܠܛ ܠܗ the Protestant movement, Martin Luther, John Calvin ܘܐܚܪ̈ܢܐ ܘܐܚܪ̈ܢܐ ܘܐܚܪ̈ܢܐ. ܐܚܟܝ ܗܠ ܡܥܢܝܘ ܩܕ ܐܝܓܗ ܕܝܠܗ ܚܛܝܬܐ ܒܙܝܕܐ ܓܘ ܥܕܬܐ ܕܡܫܝܚܐ، ܗܠ ܡܥܢܝܘ ܦܪܩܐ ܠܗ ܥܕܬܐ؟ ܠܐ. ܣܒܒ ܐܝܬܢ ܒܪܙܪܥܐ ܛܒܐ ܗܠܐ ܦܝܫܐ، ܡܫܝܚܐ ܙܪܝܥܐ ܝܠܗ ܘܗܝܟ ܚܕ ܠܐ ܡܨܐ ܫܠܩ ܠܗ ܗܘ ܒܪܙܪܥܐ ܛܒܐ. ܗܘ ܒܪܙܪܥܐ ܛܒܐ ܒܐܡܪܐ ܝܠܗ ܒܝܗܒܠ ܛܥܘܢܝܬ̈ܐ، ܐܦ ܗܘ ܝܗܒܠ ܠܗ ܬܪܝ ܛܥܘܢܝܬ̈ܐ. ܚܕ ܚܙܢܐ ܛܘܡܪܬܐ ܓܘ ܚܩܠܐ، ܘܡܪܓܢܝܬܐ ܡܪܐ ܕܛܝܡܐ ܪܒܐ. ܗܝ ܚܙܢܐ ܛܘܡܪܬܐ ܓܘ ܚܩܠܐ، ܗܠܒܬ، ܒܬܪ ܦܪܓܡܘܣ ܚܡܝܪܐ، ܛܘܡܪܐ ܓܘ ܬܠܬܐ ܟܝܘܠܐ ܕܩܡܚܐ ܝܠܗ ܒܐܬܝܐ ܬܝܐܬܝܪܐ ܒܬܪ ܕܐܝܢ. ܘܐܡܝܪܢ ܬܝܐܬܝܪܐ ܐܬܝܬܐ ܝܠܗ ܡܢ theater، ܐܝ stage، مسرح. ܝܥܢܝ ܟܪ̈ܣܛܝܢܐ ܫܘܪܐ ܠܗ ܚܕ ܡܬܘܠܐ ܠܕܗܘ ܐܚܪܢܐ، ܚܕ ܥܒܕܐ act ܥܠ ܕܗܘ ܐܚܪܢܐ. Catholic ܒܐܡܪܐ ܝܢܐ ܐܚܢܢ ܝܘܚ ܕܘܙ، ܘOrthodox ܒܐܡܪܐ ܝܢܐ ܐܚܢܢ ܝܘܚ ܕܘܙ، ܘProtestant ܕܝܢܐ 2000 ܦܦܘܢ̈ܐ ܒܐܡܪܐ ܝܢܐ ܐܚܢܢ ܝܘܚ ܕܘܙ، ܘܟܠ ܚܕ ܡܬܘܠܐ ܝܠܗ ܚܕ ܠܕܗܘ ܐܚܪܢܐ، ܘܟܠ ܚܕ ܒܐܡܪܐ ܝܠܗ ܐܢܐ ܝܘܢ ܘܗܝܟ ܚܕ ܐܚܪܢܐ ܠܝܬܢ. ܐܝܢܐ ܒܐܬܝܐ ܝܠܗ ܚܙܢܐ ܛܘܡܪܬܐ ܓܘ ܐܝܐ ܚܩܠܐ، ܐܝܢ ܕܝܠܗ ܣܪܕܝܣ. ܣܪܕܝܣ ܐܝܬܠܗ ܬܪܝ ܡܥܢܝ̈ܐ، ܚܕ ܡܥܢܝܘܗ ܝܠܗ أمل، ܝܢ hope، ܝܢ ܗܝܒܝ. ܘܐܦ ܙܐ ܝܠܗ ܡܥܢܝܘܗ التقية البقية، ܝܥܢܝ ܚܕ group ܐܝܢܐ ܢܛܝܪܘ ܓܢܗ، ܚܘܡܝܘ ܓܢܗ. So ܗܝ ܗܝܒܝ ܡܘܕܝ ܝܗܘܐ ܣܪܕܝܣ؟ ܝܠܗ ܚܙܢܐ ܛܘܡܪܐ ܓܘ ܚܩܠܐ. ܐܦܢ ܕܝܠܗ ܥܕܬܐ ܕܡܫܝܚܐ ܓܘ ܟܠܚܡܐ، ܐܝܢܐ ܐܝܬܢ ܚܕܟܡܐ ܗܠܐ ܦܝܫܐ، ܐܝܬܢ ܡܗܘܡܢ̈ܐ، ܐܝܢܐ ܕܘܢܐ ܛܡܝܪ̈ܐ، ܕܘܢܐ ܛܫܝ̈ܐ. ܐܢܝ ܚܕܟܐ ܦܠܛܝ ܠܥܠܠ، ܦܠܛܝ ܠܦܬܐ، ܡܢܕܪܫ ܐܝܬܢ ܗܝܒܝ ܩܕ ܐܗܘܠ ܓܘ ܒܝܬܐ ܕܐܠܗܐ ܒܕܪܣܐ. ܦܒܐܬܝܐ ܝܠܗ ܒܬܪ ܕܐܝܢ، ܒܬܪ ܣܪܕܝܣ، ܐܝ الأمل ܝܢ ܗܝܒܝ ܝܢ hope، ܒܐܬܝܐ ܝܠܗ ܚܪܬܐ ܡܘܕܝ؟ لؤلؤة، pearl، precious pearl. ܘܐܝܢ ܝܠܗ ܦܝܠܕܠܦܝܐ. ܦܝܠܕܠܦܝܐ ܡܥܢܝܘܗ المحبة الأخوية، brotherly love، ܚܘܒܐ ܕܐܚܘܢܘܬܐ. المحبة الأخوية ܡܘܚܒ̈ܝ ܝܢ ܦܝܠܕܠܦܝܐ، ܐܝܢ ܝܠܗ ܗܝ لؤلؤة. لؤلؤة ܐܡܝܪ ܗܘܐ ܠܢ ܡܘܕܝ ܝܠܗ؟ ܐܡܝܪܢ ܐܘܐ ܝܗܘܐ، ܐܘܐ pearl ܝܠܗ ܦܠܝܛܐ، ܘܝܠܗ ܗܘ ܒܘܫ ܛܝܡܢܐ ܓܘ ܟܠ pearls، ܘܝܦܠܛ ܡܢ ܚܕ ܚܝܘܢ ܓܘ ܝܡܐ. ܬܪܝ ܚܝܘܢ̈ܐ ܟܐ ܩܪܝ ܠܗܘܢ لؤلؤ البحر، sea pearl ܟܐ ܩܪܝ ܠܗ. ܐܘܐ ܝܠܗ ܚܕ ܚܝܘܢ ܟܐ ܩܪܝ ܠܗ sea pearl. ܐܝܓܗ ܕܦܠܫܝ ܡܘܕܠܐ، ܟܐ ܕܪܒܢܝ ܚܕ ܩܐ ܕܗܘ ܐܚܪܢܐ. ܐܝܓܗ ܕܟܐ ܕܪܒܢ ܗܘ ܚܝܘܢ، ܟܐ ܦܠܛ ܚܕ substance، ܚܕ مادة، ܡܝܐ ܕܝܡܐ ܟܐ ܫܪܝ ܒܓܡܥܝܐ ܥܠ ܕܗܘ substance، ܒܬܪ ܚܕ ܥܕܢܐ ܟܐ ܗܘܐ pearl، لؤلؤة. ܘܐܝܐ pearl ܝܠܗ ܗܝ ܒܘܫ ܛܝܡܢܬܐ ܓܘ ܟܠ أنواع ܝܢ species ܕpearls. So ܐܝܐ لؤلؤة ܦܠܛܐ ܝܠܗ ܡܢ ܒܪܝܢ. ܘܡܘܕܝ ܒܪܝܢ ܐܝܬܢ ܒܘܫ ܛܝܡܢܐ ܡܢ ܒܪܝܢܐ ܕܡܫܝܚܐ، ܕܦܝܫܠܗ ܕܘܪܒܢܐ ܩܐ ܕܝܝ ܘܩܐ ܕܝܘܟܘܢ؟ ܘܡܢ ܕܗܘ ܒܪܝܢܐ ܕܡܫܝܚܐ ܦܘܠܛ ܠܗ ܡܪܓܢܝܬܐ، ܐܝ ܥܕܬܐ ܕܝܗ ܩܡ أسس ܠܗ ܡܢ ܕܗܘ ܪܘܡܚܐ ܕܥܒܪܗ ܓܘ ܕܦܢܐ ܕܝܗ. ܦܡܢܝ ܝܢܐ ܐܢ ܐܚܘܢܘ̈ܬܐ ܕܡܓܕ؟ ܐܢ ܐܚܘܢܘ̈ܬܐ ܕܡܓܕ ܝܢܐ ܐܢܝ ܐܢ ܟܪ̈ܣܛܝܢܐ ܕܩܒܠܝ ܟܠ ܓܘܢܓܪܐ ܩܐ ܒܘܬ ܚܛܪ ܕܡܫܝܚܐ. ܗܠܐ ܐܝܬܢ ܡܢܝܗܝ ܓܘ ܥܕܬܐ ܕܡܫܝܚܐ؟ Oh yes. ܕܘܢܝܐ ܠܐ ܝܠܗ ܦܪܩܬܐ ܗܠܐ. ܐܝܬ ܟܪ̈ܣܛܝܢܐ ܕܡܓܕ. So ܗܕܝܐ ܒܐܬܝܐ ܝܘܚ ܠܡܬܠܐ ܕܫܒܥܐ، ܘܗܘ ܝܠܗ ܚܬܡܬܐ ܕܙܒܢܐ ܕܥܕܬܐ ܕܡܫܝܚܐ، ܗܠ ܕܗܘ ܝܘܡܐ ܕܐܬܐ ܫܩܠ ܠܗ ܟܠܬܗ. ܒܐܡܪܐ ܝܠܗ: ܘܡܢܕܪܫ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܓܪܕܐ ܪܘܦܝܬܐ ܓܘ ܝܡܐ. Net thrown in the sea. So ܥܕܬܐ ܕܡܫܝܚܐ، ܗܝ ܚܪܝܬܐ، ܗܝ stage ܐܚܪܝܐ، ܡܘܕܝ ܝܠܗ؟ ܓܪܕܐ ܪܘܦܝܬܐ ܓܘ ܝܡܐ. ܘܥܕܬܐ ܕܫܒܥܐ ܓܘ ܓܠܝܢܐ ܕܝܘܚܢܢ ܡܘܕܝ ܝܠܗ؟ ܠܐܘܕܝܩܝܐ. ܠܐܘܣ ܡܥܢܝܘܗ ܛܝܦܐ، nation، ܝܢ شعب. ܕܝܩܝܐ ܝܥܢܝ ܦܠܝܛܐ ܡܢ ܐܘܪܚܐ. شعب مرتد. ܛܝܦܐ ܗܦܝܟܐ، ܝܢ ܦܠܝܛܐ ܡܢ ܐܘܪܚܐ ܕܡܪܝܐ. So ܐܡܪܐ ܝܠܗ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܓܪܕܐ ܪܘܦܝܬܐ ܓܘ ܝܡܐ. ܡܕܡܘܝܐ ܝܠܗ ܡܠܟܐ ܕܡܠܟ̈ܐ ܥܕܬܐ ܕܝܗ ܒܝܘܡܐ ܐܚܪܝܐ، ܒܛܝܦܐ ܦܠܝܛܐ ܡܢ ܐܘܪܚܐ. ܡܘܚܒ̈ܝ، by the way، ܬܢܘܟܘܢ ܚܕ ܚܒܪܐ، ܐܚܢܢ ܐܕܝܘܡ ܝܘܡܐ ܝܘܚ ܒܚܝܐ ܙܒܢܐ ܕܦܝܠܕܠܦܝܐ ܘܠܐܘܕܝܩܝܐ. ܒܚܝܐ ܝܘܚ ܙܒܢܐ ܕܚܘܒܐ ܕܐܚܘܢܘܬܐ، ܘܐܦ ܙܐ ܒܚܝܐ ܝܘܚ ܙܒܢܐ ܕܦܠܛܬܐ ܡܢ ܐܘܪܚܐ ܕܐܠܗܐ. ܟܡܐ ܐܝܬܢ ܐܕܝܘܡ ܝܘܡܐ ܡܟܪܘܙܐ ܒܫܡܐ ܕܡܫܝܚܐ، ܗܐ؟ Satellite channels، internet ܝܢܐ، ܐܕܝܘܡ ܝܘܡܐ ܥܒܪܢܐ ܓܘ ܟܠ ܩܘܢܓܝܬ̈ܐ ܕܕܘܢܝܐ. Jesus, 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 Jesus. ܠܐ ܝܠܗ؟ Brotherly love. Everybody loves Jesus. ܐܚܟܝ ܒܩܪܢܘܟܘܢ ܚܕ ܒܘܩܪܐ. ܟܡܐ ܐܝܬܢ ܕܘܙ ܒܥܝܢܐ ܕJesus؟ ܪܒܐ ܚܕܟܐ. ܟܡܐ ܐܝܬܢ ܦܠܝܛܐ ܡܢ ܐܘܪܚܐ ܕJesus؟ ܪܒܐ ܪܒܐ. We are living the end of times. The net is already thrown. ܚܕܟܡܐ ܒܩܪܝ ܠܝ، هل ܐܝܐ ܝܠܗ ܦܪܩܬܐ ܕܕܘܢܝܐ؟ ܠܐ. ܝܠܗ ܦܪܩܬܐ ܕܥܕܢܐ، ܦܪܩܬܐ ܕܙܒܢܐ، ܠܐ ܝܠܗ ܦܪܩܬܐ ܕܕܘܢܝܐ. ܦܪܩܬܐ ܕܕܘܢܝܐ ܗܝܟ ܚܕ ܠܐ ܝܕܥ ܠܗ ܐܚܟܝ ܡܫܝܚܐ ܐܠܗܐ. ܐܚܟܝ هل ܝܠܗ ܦܪܩܬܐ ܕܙܒܢܐ؟ Yes. ܦܪܩܬܐ ܕܙܒܢܐ ܡܘܚܒ̈ܝ is a 2000 year cycle. 2000 ܫܢ̈ܐ cycle ܝܠܗ ܦܪܩܬܐ ܕܙܒܢܐ. ܘܐܚܢܢ ܐܕܝܘܡ ܝܘܡܐ ܝܘܚ ܒܚܝܐ ܓܘ ܠܐܘܕܝܩܝܐ. ܛܝܦܐ ܗܦܝܟܐ، ܦܠܝܛܐ ܡܢ ܐܘܪܚܐ ܕܡܪܝܐ ܐܠܗܐ، ܪܒܐ ܪܒܐ، ܪܒܐ ܪܒܐ. ܐܡܪ ܠܗ ܟܐ ܕܡܝܐ ܡܠܟܘܬ ܫܡܝܐ ܠܓܪܕܐ ܪܘܦܝܬܐ ܓܘ ܝܡܐ. ܚܙܝܡܘܢ، ܡܘܕܝ ܝܠܗ ܬܦܘܬ ܒܝܠ ܓܪܕܐ ܘܒܝܠ ܣܢܪܐ؟ ܒEnglish ܩܪܝ ܠܗ fishing rod. ܡܘܕܝ ܝܠܗ ܬܦܘܬ ܒܝܠ ܕܐܝܐ ܓܪܕܐ ܘܒܝܠ ܕܐܝܐ ܣܢܪܐ ܝܢ ܐܘܐ ܟܢܓܠ ܕܪܦܬ ܠܗ ܝܢ ܐܘܐ fishing rod؟ ܬܦܘܬ ܝܠܗ ܡܘܚܒ̈ܝ، ܐܝܓܗ ܕܪܦܬ ܠܗ ܐܝ ܟܢܓܠ ܕܝܘܟ ܒܝܕܥܝܬ ܩܕ ܒܕܒܩܬ ܢܘܢܐ. ܘܒܝܕܥܝܬ ܩܕ ܒܕܒܩܬ ܚܕ ܡܢܕܝ ܚܝܐ. Because ܡܢܝ ܝܠܗ ܕܐܬܐ ܐܟܠ ܠܗ ܗܘ bait، ܗܝ ܐܟܠܬܐ ܕܝܬ ܡܘܬܒܐ ܠܕܗܘ hook ܗܘ ܟܢܓܠ، ܗܘ ܡܢܕܝ ܕܝܠܗ ܚܝܐ، ܠܐ؟ ܐܝܢܐ ܓܪܕܐ ܐܝܓܗ ܕܪܦܬ ܠܗ، ܟܐ ܓܡܥ ܟܠܗ ܬܗܪ̈ܐ ܕܢܘܢ̈ܐ. ܘܠܐ ܐܚܟܝ ܢܘܢ̈ܐ، ܐܘܦ ܓܠܠܐ ܟܐ ܓܡܥ. ܘܐܘܦ ܟܐܦܐ ܟܐ ܓܡܥ، ܘܐܘܦ ܡܢܕܝܢ̈ܐ ܡܝ̈ܬܐ ܟܐ ܓܡܥ. ܕܘܙ ܝܢ ܠܐ؟ So ܓܪܕܐ ܟܐ ܓܡܥ ܟܠܗ ܬܗܪ̈ܐ، ܐܝܢܐ ܣܢܪܐ ܚܕ ܬܗܪ ܟܐ ܓܡܥ ܒܣ، ܘܟܐ ܗܘܐ ܚܝܐ 100 ܓܘ 100. ܠܐ ܝܠܗ؟ ܗܠܐ ܐܢ ܕܝܢܐ ܨܝܕ̈ܐ ܕܢܘܢ̈ܐ ܚܝܠܢ̈ܐ، ܐܡܪܘܟ ܐܝܐ ܡܐܟܘܠܬܐ ܝܠܗ ܩܐ ܦܠܢ ܢܘܢܐ، ܘܐܘܐ ܐܝܐ ܠܐ ܝܕܥܢ ܡܘܕܝ، ܦܠܢ ܢܘܢܐ ܒܕܒܩܢܗ، ܘܦܠܢ ܥܕܢܐ، ܘܦܠܢ ܙܒܢܐ، ܘܦܠܢ ܕܘܟܬܐ، ܓܪܓ ܗܘܝ ܡܝ̈ܐ ܚܕܟܐ ܚܠܘܠܐ، ܚܕܟܐ ܥܡܘܩܐ، ܚܕܟܐ ܡܠܘܚܐ، ܚܕܟܐ ܚܠܝܐ. ܐܝ ܚܠܝ ܠܒܘܟ، ܡܐ ܡܚܟܝܬܐ ܝܠܗ؟ Professional. ܐܝܢܐ ܡܕܡܘܝܐ ܝܠܗ ܪܥܝܐ ܛܒܐ ܒܝܘܡܢ̈ܐ ܐܚܪ̈ܝܐ، ܐܡܪܐ ܝܠܗ ܝܠܗ ܓܪܕܐ. ܓܡܘܥܐ ܝܠܗ ܟܠܗ ܬܗܪ̈ܐ، ܢܘܢ̈ܐ ܨܦܝܝ ܘܢܘܢ̈ܐ ܠܐ ܨܦܝܝ. ܡܝ̈ܬܐ، ܚܝ̈ܐ، ܓܠܠ̈ܐ، ܦܨܠܝ ܦܨܠܐ ܕܢܘܢ̈ܐ. ܦܨܠܝ ܦܨܠܐ ܕܢܘܢ̈ܐ. ܘܪܥܝܐ ܛܒܐ، by the way، ܩܐ ܡܢܝ ܐܬܐ ܠܗ؟ ܩܐ ܡܢܝ ܐܬܐ ܠܗ ܡܫܝܚܐ؟ ܩܐ ܚܕ ܬܗܪ ܕܐܢܫ̈ܐ ܝܢ ܩܐ ܟܠܗ؟ ܐܢܐ ܐܕܝܘܡ ܡܘܚܒ̈ܝ ܒܥܝܢ ܗܡܙܡܢ، ܐܦܢ ܕܝܢܐ ܝܘܡܢ̈ܐ ܡܪܝܪ̈ܐ، ܐܝܢܐ ܠܐ ܒܥܝܢ ܗܡܙܡܢ negative، ܒܥܝܢ ܗܡܙܡܢ positive. ܩܕ ܠܐ ܚܕ ܓܗܐ ܐܚܪܢܐ ܟܡ ܒܚܚ ܠܗ. ܐܝܬܢ ܚܕ ܓܗܐ، ܐܝܢ ܐܗܘܠ ܗܪ ܡܢ ܓܢܗ ܝܠܗ ܚܪܒܬܐ، ܐܚܢܢ ܒܬܚܡܢܝܬܢ ܐܢ ܪܒܐ ܫܘܛܪܢܐ ܟܐ ܟܡ ܒܚܚ ܠܗ ܗܪ ܒܚܕ ܓܗܐ. ܠܐ ܐܚܪܢܐ ܗܪ ܚܕܟܐ، ܗܐ؟ ܗܪ ܫܪܝܐ ܗܘܠܗ ܡܛܦܛܘܦܐ. ܠܐ ܡܨܡܝܬܘܢ ܠܗ ܚܕ ܓܗܐ. ܦܐܡܪܐ ܝܠܗ ܓܪܕܐ ܟܐ ܓܡܥ ܟܠܗ ܬܗܪ̈ܐ ܕܢܘܢ̈ܐ. ܪܥܝܐ ܛܒܐ ܐܬܐ ܠܗ ܩܐ ܟܠܗ ܬܗܪ̈ܐ ܕܐܢܫ̈ܐ. ܒܓܪܕܐ ܕܝܗ ܓܡܥ ܠܗ ܚܝ̈ܐ، ܓܡܥ ܠܗ ܡܝ̈ܬܐ، ܓܡܥ ܠܗ ܢܘܢ̈ܐ ܫܦܝܪ̈ܐ ܘܓܡܥ ܠܗ ܢܘܢ̈ܐ ܨܘܢ̈ܐ، ܓܡܥ ܠܗ ܢܘܢ̈ܐ ܓܘܪ̈ܐ ܘܓܡܥ ܠܗ ܢܘܢ̈ܐ ܙܥܘܪ̈ܐ، ܓܡܥ ܠܗ ܓܠܠ̈ܐ، ܠܝܬ ܠܗܘܢ ܠܐ ܛܝܡܐ ܘܠܐ ܗܝܟ ܡܢܕܝ. ܪܥܝܐ ܛܒܐ ܐܬܐ ܠܗ ܩܐ ܟܠܗ ܬܗܪ̈ܐ ܕܒܪܢܫܘܬܐ، ܐܢ ܝܘܬ ܓܘܪܐ، ܐܢ ܝܘܬ ܙܥܘܪܐ، ܐܢ ܐܝܬ ܠܘܟ ܗܝܡܢܘܬܐ، ܠܝܬ ܠܘܟ ܗܝܡܢܘܬܐ، ܦܪܡܝܢܐ ܝܘܬ، ܠܐ ܝܘܬ ܦܪܡܝܢܐ، ܙܢܓܝܢ ܝܘܬ، ܡܣܟܢܐ ܝܘܬ، ܡܪܐ ܕܐܘܓܚ ܓܘܪܬܐ ܝܘܬ، ܝܢ ܓܒܝܐ ܝܘܬ ܠܡܪܙܐ ܕܐܘܪܚܐ، ܡܫܝܚܐ ܡܝܬ ܠܗ ܩܐ ܒܘܬ ܕܝܘܟ exactly the same way. ܡܝܬ ܠܗ ܩܐ ܡܠܟܐ ܐܝܟ ܕܡܝܬ ܠܗ ܩܐ ܕܗܘ ܓܒܝܐ. ܡܝܬ ܠܗ ܩܐ ܕܗܘ ܕܐܝܬ ܠܗ ܐܘܓܚ ܘܫܡܐ ܓܘܪܐ، ܘܡܝܬ ܠܗ ܩܐ ܕܗܘ ܕܗܝܟ ܚܕ ܠܐ ܝܕܥ ܠܗ ܘܣܪܝܒܐ ܘܪܦܐ ܠܡܪܙܐ ܕܐܘܪܚܐ ܒܠܚܝܐ ܘܒܠܡܘܬܐ. ܡܝܬ ܠܗ ܡܫܝܚܐ ܩܐ ܟܠܗ ܕܠܐ ܬܦܘܬ. ܩܐ ܒܘܬ ܗܕܟ، ܐܢ ܝܘܬ ܒܚܫܒܐ ܝܘܬ ܚܛܝܐ ܪܒܐ، ܐܢ ܝܘܬ ܒܚܫܒܐ ܝܘܬ ܪܒܐ ܪܚܝܩܐ ܡܢ ܡܫܝܚܐ ܐܕܝܘܡ، ܦܕܥܝ ܡܫܝܚܐ ܗܠܐ ܝܠܗ ܡܝܬܐ ܩܬܘܟ ܘܝܒܥܝ ܠܘܟ. ܘܒܩܒܠܐ ܝܠܗ ܩܕ ܐܝܐ ܓܪܕܐ ܕܝܗ ܓܡܥܐ ܟܠܗ ܬܗܪ̈ܐ، ܨܦܝܝ ܘܚܪܒܐ. ܓܘ ܝܘܚܢܢ 3:16، ܐܝܓܗ ܕܝܠܗ ܒܐܡܪܐ ܘܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܟܠܗ، ܕܐܟܝ ܕܝܗܒܠ ܠܗ ܝܢ ܕܒܚ ܠܗ ܠܒܪܘܢܗ ܝܟܢܐ، ܩܕ ܟܠ ܡܢܝ ܕܗܡܢ ܒܝܗ ܠܐ ܡܐܬ ܐܠܐ ܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ. ܐܝܐ ܚܒܪܐ ܕܘܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܚܒܪܐ ܕܗܕܟܐ ܡܥܢܝܘܗ ܝܠܗ ܐܝܟ ܕܝܗܘܐ ܥܠܡܐ، ܓܘ ܫܝܚܬܗ، ܓܘ ܚܛܝܬܗ، ܓܘ ܣܡܐ ܕܡܘܬܗ ܩܡ ܒܥܝ ܠܗ. ܩܡ ܒܥܝ ܠܗ ܕܐܟܝ ܕܝܗܘܐ. ܝܥܢܝ ܐܠܗܐ ܩܡ ܒܥܝ ܠܢ ܕܠܐ ܗܝܟ ܚܕ شرط. ܐܚܢܢ ܐܝܓܗ ܕܒܥܝܚ ܚܕ ܩܐ ܕܗܘ ܐܚܪܢܐ، ܒܪܬܐ ܒܥܝܐ ܐܬܝܐ ܛܥܘܝܐ ܝܠܗ ܒܬܪ ܚܕ ܝܠܐ. ܐܢܐ ܒܥܝܢ ܥܝܢ̈ܐ ܡܝܠܢ̈ܐ، 6 foot something، ܟܘܣܐ ܓܢܓܐ ܨܠܝܐ، ܘܚܪܬܐ ܒܪܕܝܐ ܒܚܕ ܕܢܐ freeway ܟܟܠܐ. ܘ5 foot. ܝܘܚ ܡܬܘܝܐ ܫܪܛܐ، ܠܐ؟ ܐܢ ܒܥܝܬ ܠܝ ܒܥܝܢܘܟ، ܘܐܢ ܡܚܝܬ ܠܝ ܒܙܒܙܒܢܘܟ، ܘܐܢ ܡܣܩܕܬ ܠܝ ܒܡܚܒܪܢ 000 ܐܠܘܟ. ܐܚܢܢ ܕܝܢ شروط ܝܠܗ. ܪܥܝܐ ܛܒܐ ܚܘܒܗ ܩܬܢ ܠܐ ܝܠܗ ܩܘܝܕܐ. ܐܝܟ ܕܝܘܬ ܒܥܝܢܘܟ، ܠܐ ܣܦܪܬ. ܚܕܟܡܐ ܐܢܫ̈ܐ ܬܢܝ ܠܐ ܝܘܢ ܗܙܪ ܗܕܝܐ، ܐܝܓܗ ܕܗܘܐ ܠܝ ܗܙܪ ܒܐܙܠ ܠܡܫܝܚܐ. ܐܝܩܪܝ ܠܗ ܠܥܘܡܪܐ، ܬܐ ܠܥܘܡܪܐ. ܠܐ، ܠܐ، ܝܕܥܬ ܡܘܕܝ، ܗܠܐ نفسية ܕܝܝ ܠܐ ܝܠܗ ܪܗܬ. Emotionally I'm not well. ܐܝܓܗ ܕܗܘܢ mentally, emotionally, physically well، ܐܝܓܗ ܡܨܢ ܐܬܢ. ܗܕܝܐ ܐܢ ܐܬܐ ܠܝ، ܠܐ ܡܨܢ ܐܬܢ ܠܡܫܝܚܐ، because ܓܘܝܬܝ ܠܐ ܝܠܗ ܪܗܬ. ܩܐ ܒܘܬ ܗܕܟ ܐܘܦ ܐܢ ܐܬܢ ܠܐ ܫܩܠܢ ܛܥܡܐ. حبيبي، عزيزي، ܐܝܐ ܓܘܝܬܘܟ ܗܝܟ ܚܕ ܠܐ ܥܒܕ ܠܗ ܪܗܬ ܐܠܐ ܝܫܘܥ ܢܨܪܝܐ، by the way. So ܟܡܐ ܕܣܦܪܬ، ܝܠܗ ܣܛܢܐ ܓܚܟܐ ܒܝܘܟ، ܡܢ ܣܒܒ ܓܘܝܬܐ ܗܝܟ ܚܕ ܠܐ ܡܕܪܣ ܠܗ ܐܠܐ ܗܘ ܕܝܠܗ ܒܪܝܘܟ ܐܠܗܐ. ܩܡ ܬܪܥܐ ܚܕܘܬܐ، ܪܗܬܘܬܐ ܒܝܗܒܝ ܠܗ ܩܬܘܟ ܐܢܫ̈ܐ، ܐܘܦ ܣܛܢܐ ܒܝܗܒܠ ܠܗ ܩܬܘܟ. ܐܘܦ ܣܛܢܐ ܒܝܗܒܠ ܠܗ ܩܬܘܟ ܗܝ ܪܗܬܘܬܐ ܕܩܡ ܬܪܥܐ. ܐܝܢܐ ܗܝ ܕܓܘܝ ܗܝܟ ܚܕ ܠܐ ܡܨܝ ܝܗܒܠ ܠܗ ܫܒܘܩ ܡܢ ܡܫܝܚܐ ܒܓܢܗ. ܦܐ ܐܝܓܗ ܕܝܘܬ ܡܢ ܓܘܝ ܠܐ ܪܗܬ، ܗܝܓܗ ܓܪܓ ܪܚܛܬ ܠܡܫܝܚܐ، ܠܐ ܪܚܛܬ ܪܚܩܐ ܡܢܗ. No، ܗܝܓܗ ܓܪܓ ܪܚܛܬ ܐܠܗ ܘܪܦܬ ܠܗ ܓܢܘܟ ܓܘ ܚܦܩܗ. ܐܡܪܬ ܝܐ ܡܫܝܚܝ، ܓܘܝܬܝ ܕܘܠܗ ܟܠܚܡܐ، ܕܘܢ ܥܝܩܐ، ܕܘܢ ܫܓܝܫܐ، ܕܘܢ ܬܠܝܩܐ، ܠܐ ܝܘܢ ܒܝܕܥܝܐ ܐܚܪܢܐ ܡܘܕܝ ܝܠܗ ܕܘܙ، ܡܘܕܝ ܝܠܗ ܓܠܛܐ. What am I doing? Who am I? Where am I? ܡܢܝ ܝܘܢ ܐܢܐ؟ ܗܝܓܗ ܓܪܓ ܪܚܛܬ ܠܝܫܘܥ ܢܨܪܝܐ. ܘܓܘ ܕܐܘܐ ܙܒܢܐ ܡܘܚܒ̈ܝ ܕܝܘܚ ܒܚܝܐ ܓܘܗ، ܠܝܬܢ ܥܕܢܐ ܒܘܫ ܡܢ ܐܝܐ ܥܕܢܐ ܕܝܠܗ ܒܪܢܫܐ ܫܓܝܫܐ ܓܘܗ. ܕܘܙ ܝܢ ܝܠܐ؟ ܩܐ ܒܘܬ ܗܕܟ، ܐܝܓܗ ܕܝܘܬ ܣܩܝܕܐ ܘܥܝܩܐ، club ܠܐ ܥܒܕܐ ܠܘܟ ܪܗܬ. ܐܢܫ̈ܐ ܠܐ ܥܒܕܝ ܠܘܟ ܪܗܬ. ܚܕܪܬܐ ܠܐܟܐ ܘܠܐܟܐ ܘܡܕܝܢܬܐ ܠܐܟܐ ܘܫܘܪܬܐ ܠܐܟܐ ܠܐ ܥܒܕܐ ܠܘܟ ܪܗܬ. ܬܠܬܘܟ ܒܠܘܟ ܠܐܠܗܐ، ܐܝ ܥܒܕܐ ܠܘܟ ܪܗܬ. ܬܠܬܘܟ ܒܠܘܟ ܠܐܠܗܐ، ܐܝ ܥܒܕܐ ܠܘܟ ܪܗܬ. ܒܣ. ܗܝܟ ܚܕ ܡܢܕܝ ܐܚܪܢܐ ܠܐ، ܗܝܟ ܚܕ ܐܚܪܢܐ ܠܐ. So ܡܘܚܒ̈ܝ، ܒܐܡܪܐ ܟܐ ܕܡܝܐ ܡܠܟܘܬ ܫܡܝܐ ܠܓܪܕܐ ܪܘܦܝܬܐ ܓܘ ܝܡܐ. ܚܒܪܐ ܕܪܘܦܝܬܐ ܡܥܢܝܘܗ ܗܠܐ ܠܐ ܝܠܗ ܗܙܪ ܩܕ ܦܝܫܐ ܓܪܫܬܐ. ܗܠܐ ܝܠܗ ܪܘܦܝܬܐ، ܦܪܝܣܬܐ ܝܠܗ ܓܘ ܝܡܐ. ܩܡܘ؟ ܡܢ ܣܒܒ ܗܠܐ ܠܐ ܝܠܗ ܥܕܢܐ ܕܡܫܝܚܐ ܓܪܫ ܠܗ، ܡܢ ܣܒܒ ܗܠܐ ܠܐ ܝܠܗ ܥܕܢܐ ܐܬܝܬܐ ܬܪܥܐ ܕܪ̈ܚܡܐ ܦܐܫ ܕܒܝܪܐ ܓܘ ܦܬܐ ܕܟܪ̈ܣܛܝܢܐ. ܬܪܥܐ ܕܪ̈ܚܡܐ ܡܘܕܝ ܝܠܗ؟ ܕܡܐ ܕܡܫܝܚܐ ܗܠܐ ܝܠܗ ܒܢܛܦܐ ܥܠ ܩܝܣܐ ܕܙܩܝܦܐ. ܐܘܐ ܬܪܥܐ ܐܝܡܢ ܦܬܚ ܠܗ؟ ܐܝܓܗ ܕܩܡ ܠܗ ܡܢ ܓܘ ܕܡܝ̈ܬܐ ܡܫܝܚܐ، ܐܝܓܗ ܕܫܘܕܪܗ ܪܘܚܗ ܩܕܝܫܐ ܝܘܡܐ ܕܚܡܫܝ ܥܐܕܐ ܕܦܢܛܝܩܘܣܛܐ، ܦܬܚ ܠܗ ܬܡܐ، ܬܡܐ ܒܪܐ ܠܗ ܥܕܬܐ ܕܡܫܝܚܐ ܓܘ ܙܒܢܐ ܕܚܕܬܐ ܝܘܡܐ ܕܦܢܛܝܩܘܣܛܐ. ܘܗܠ ܐܕܝܘܡ ܐܢ 2000 ܫܢ̈ܐ ܘܚܕܟܡܐ ܥܒܝܪܐ ܝܢܐ، ܗܠܐ ܗܘ ܬܪܥܐ ܝܠܗ ܦܬܝܚܐ، ܓܪܕܐ ܗܠܐ ܝܠܗ ܦܪܝܣܬܐ ܓܘ ܝܡܐ. ܐܝܢܐ ܒܐܡܪܐ ܝܠܗ، ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ 11، ܘܓܘ ܬܣܠܘܢܝܩܝ ܕܬܪܝ، ܒܐܡܪܐ ܝܠܗ ܐܝܢܐ ܐܝܓܗ ܕܦܝܫܐ ܡܚܝܬܐ ܗܝ ܩܪܢܐ ܐܚܪܝܬܐ، ܬܪܥܐ ܒܕ ܥܒܪ. ܒܐܡܪܐ ܝܠܗ ܩܡܘܕܝ ܬܪܥܐ ܦܬܚ ܠܗ ܩܬܢ ܐܚܢܢ ܛܝܦ̈ܐ؟ ܡܢ ܣܒܒ ܝܗܘܕܝ̈ܐ ܝܢ ܒܢܝ̈ ܝܣܪܝܠ ܠܐ ܩܘܒܠ ܠܗܘܢ ܩܐ ܡܫܝܚܐ. ܐܬܐ ܠܗ ܟܣ ܥܪ̈ܒܐ ܕܝܗ، ܥܪ̈ܒܐ ܕܝܗ ܐܡܝܪܗܘܢ ܠܐ ܒܥܝܚ ܠܘܟ ܥܒܕ ܪܥܝܐ ܥܠܢ. ܩܐ ܒܘܬ ܗܕܟ ܒܐܡܪܐ ܝܠܗ partially، جزئياً ܦܝܫܠܗ ܕܒܝܪܐ ܬܪܥܐ ܕܝܗܘܕܝ̈ܐ، ܩܐ ܒܘܬ ܗܕܟ ܦܬܠ ܠܗ ܒܠܗ ܡܫܝܚܐ ܥܠܢ، ܦܝܫܠܗ ܦܬܝܚܐ ܬܪܥܐ ܕܪ̈ܚܡܗ ܓܘ ܦܬܐ ܕܝܢ ܐܚܢܢ ܛܝܦ̈ܐ. ܐܝܢܐ ܡܐܟ ܕܦܬܚ ܠܗ ܐܘܐ ܬܪܥܐ ܐܝܬܢ ܥܕܢܐ ܒܕ ܥܒܪ، ܐܝܬܢ ܥܕܢܐ ܒܕ ܥܒܪ. So ܩܐ ܒܘܬ ܗܕܟ ܗܠ ܗܝ ܥܕܢܐ ܕܐܬܝܐ ܩܕ ܗܘ ܬܪܥܐ ܕܥܒܪ، ܐܝܐ ܓܪܕܐ ܒܐܡܪܐ ܝܠܗ ܦܪܝܣܬܐ، مطروحة، ܪܘܦܝܬܐ ܓܘ ܝܡܐ، ܗܠܐ ܠܐ ܝܠܗ ܓܪܫܬܐ. ܐܝܢܐ ܡܘ ܝܠܗ ܒܐܡܪܐ ܚܪܬܐ؟ ܚܪܬܐ ܒܓܪܫܝ ܠܗ. ܓܪܫܬܐ ܕܓܪܕܐ ܝܥܢܝ ܬܪܥܐ ܒܕ ܥܒܪ. ܐܝܐ ܓܪܫܬܐ ܕܓܪܕܐ ܐܝܟܐ ܒܚܙܚ ܠܗ؟ ܓܘ ܡܬܝ 25. ܓܘ ܡܬܝ 25 ܡܕܡܘܝܐ ܝܠܗ ܡܠܟܘܬܐ ܕܫܡܝܐ ܒ10 ܒܬܘܠܬ̈ܐ، ܚܡܫܐ ܐܩܠܕܪ ܘܚܡܫܐ ܢܙܢ̈ܐ. ܐܝܓܗ ܕܬܪܥܐ ܒܕܒܪܐ ܝܠܗ، ܐܢ ܚܡܫܐ ܢܙܢ̈ܐ ܒܐܬܝܐ ܝܢܐ ܛܩܛܘܩܐ ܝܢܐ ܠܬܪܥܐ، ܦܬܘܚ ܩܬܢ، ܒܫܡܘܟ ܡܢܘܒܝ ܠܢ، ܘܒܫܡܘܟ ܥܓܒܘܝܬ̈ܐ ܥܒܕ ܠܢ. ܒܐܬܝܐ ܝܠܗ ܓܘܘܒ ܕܡܫܝܚܐ ܩܬܗ، ܒܐܡܪܐ ܝܠܗ ܣܝܡܘܢ ܠܘܟܘܢ ܡܐܟܐ، ܠܐ ܝܕܥܢܘܟܘܢ ܡܢܝ ܝܬܘܢ ܝܐ ܦܠܚ̈ܐ ܕܥܘܠܐ. ܬܪܥܐ ܒܕܒܪܐ ܝܠܗ، ܚܪܬܐ ܒܫܪܚ ܒܨܪܚܐ ܘܡܛܩܛܘܩܐ، it's too late، too late، ܥܒܪܬܐ ܝܠܗ ܥܕܢܐ. ܐܚܟܝ ܟܡܐ ܕܝܘܚ ܓܘ ܕܐܘܐ ܦܓܪܐ ܥܡܝܪܐ، ܟܡܐ ܕܝܘܚ ܓܘ ܕܐܘܐ ܦܓܪܐ ܝܬܝܒܐ، ܒܚܝܐ ܘܒܪܚܫܐ ܒܐܬܝܐ، ܐܝܬܢ ܦܪܣܬ ܩܕ ܦܬܠܚ ܠܗ ܒܠܢ ܠܡܫܝܚܐ ܘܛܠܒܚ ܦܘܚܠܐ ܘܡܫܝܚܐ ܦܚܠ ܠܗܘܢ ܚܛܝܬ̈ܢ ܡܘܚܒ̈ܝ. ܦܬܠܚ ܒܠܢ ܠܡܫܝܚܐ ܘܗܘܚ ܩܘܪܒܐ ܡܢܗ ܗܡܫܐ. ܐܝܐ ܓܪܕܐ ܒܐܡܪܐ ܪܘܦܝܬܐ ܓܘ ܝܡܐ. ܩܡܘܕܝ ܐܚܢܢ ܡܠܬ̈ܐ، ܠܐ ܒܢܝ̈ ܝܣܪܝܠ، ܡܠܬ̈ܐ ܐܚܪ̈ܢܐ، ܩܡܘ ܝܢܐ ܡܘܕܡܝܐ ܒܝܡܐ؟ ܡܢ ܣܒܒ ܡܢܕܝ ܩܕܡܝܐ، ܝܡܐ ܟܠ ܥܕܢܐ ܚܕ ܦܨܠܐ ܝܠܗ. ܚܕ ܝܘܡܐ ܒܚܙܝܬ ܠܗ ܫܠܝܬܐ ܘܒܬܪ ܚܕܟܡܐ ܒܚܙܝܬ ܠܗ ܫܓܝܫܬܐ. ܝܡܐ ܡܝܘܗ ܝܢܐ ܡܠܚܢ̈ܐ، ܟܡܐ ܕܫܬܬ ܡܢܗ ܠܐ ܨܒܥܬ، ܒܘܫ ܒܨܝܬ. ܘܒܪܢܫܐ ܕܝܠܗ ܪܚܩܐ ܡܢ ܐܠܗܐ، ܟܡܐ ܕܢܦܠ ܒܬܪ ܒܘܣܡܐ ܕܐܗܐ ܕܘܢܝܐ، ܗܝܟ ܥܕܢܐ ܠܐ ܥܝܢܗ ܨܒܥܝ ܘܠܐ ܠܒܗ ܨܒܥ. ܗܪ ܒܥܐ ܘܗܪ ܒܥܐ ܘܗܪ ܒܥܐ. ܝܡܐ ܝܠܗ ܪܒܐ ܓܘܪܬܐ. ܘܓܡܝ ܐܝ ܥܕܬܐ ܕܡܫܝܚܐ، ܗܝ ܓܪܕܐ، ܓܘ ܡܕܒܩܬܐ ܡܢ ܓܘܪܘܬܐ ܕܝܡܐ، ܗܝ ܓܪܕܐ ܝܠܗ ܚܕ ܡܢܕܝ ܪܒܐ ܙܥܘܪܐ. ܝܥܢܝ ܚܝܢ̈ܐ ܕܪܚܩܐ ܡܢ ܐܠܗܐ ܝܢܐ ܪܒܐ ܒܘܫ ܪܒܐ ܡܢ ܕܐܢܝ ܕܝܢܐ ܚܝܢ̈ܐ ܥܡ ܕܡܫܝܚܐ. ܝܢܐ ܪܒܐ ܒܘܫ ܪܒܐ ܡܢ ܕܐܢܝ ܕܝܢܐ ܚܝܢ̈ܐ ܥܡ ܕܡܫܝܚܐ. ܒܐܡܪܐ ܐܝܐ ܓܪܕܐ ܝܗܘܐ ܓܡܝܥܬܐ ܡܢ ܟܠܗ ܬܗܪ̈ܐ. ܐܝܓܗ ܕܡܠܝ ܠܗ ܩܡ ܡܣܩܝ ܠܗ ܠܡܪܙܐ ܕܝܡܐ. ܐܝܓܗ ܕܡܠܝ ܠܗ، ܐܝܓܗ ܕܡܠܝ ܠܗ ܡܘܕܝ ܝܠܗ؟ ܝܥܢܝ ܐܝܓܗ ܕܥܕܢܐ ܐܬܐ ܠܗ ܩܕ ܡܫܝܚܐ ܬܢܐ that's it، ܪ̈ܚܡܝ ܦܪܩ ܠܗܘܢ، ܡܢܛܦܬܐ ܕܕܡܝ ܟܠܝ ܠܗ. ܐܝܓܗ ܕܡܢܛܦܬܐ ܕܕܡܐ ܕܡܫܝܚܐ ܟܠܝܐ، ܠܝܬ ܐܚܪܢܐ ܪ̈ܚܡܐ ܕܐܠܗܐ ܩܐ ܚܫܡ ܘܟܪܣܛܝܢܐ. Finished. ܗܠܐ ܠܐ ܝܠܗ ܐܬܝܬܐ ܗܝ ܥܕܢܐ. ܐܝܢܐ ܗܠ ܝܠܗ ܩܘܪܒܐ؟ Oh yes، ܪܒܐ ܩܘܪܒܐ ܝܠܗ. ܠܐ ܝܘܢ ܡܙܕܘܥܘܟܘܢ، ܐܚܟܝ it is a fact. It is a fact. ܝܠܗ ܪܒܐ ܩܘܪܒܐ. ܦܐ ܐܝܓܗ ܕܡܠܝ ܠܗ ܐܝܐ ܓܪܕܐ ܩܡ ܡܣܩܝ ܠܗ ܠܡܪܙܐ. ܬܡܐ ܒܐܬܝܐ ܝܠܗ ܐܚܪܢܐ ܩܕ ܦܪܫܬ. ܬܡܐ ܐܚܪܢܐ ܠܝܬܢ sorry، ܦܚܠ ܠܝ، one more chance, too late. ܠܝܬܢ one more chance. ܐܝܓܗ ܕܡܠܝ ܠܗ ܒܐܡܪܐ ܩܡ ܡܣܩܝ ܠܗ ܠܡܪܙܐ، ܘܬܒ ܠܗܘܢ ܘܓܡܥ ܠܗܘܢ ܐܢ ܨܦܝܝ ܓܘ ܡܐܢ̈ܐ ܩܡ ܡܬܝ ܠܗܘܢ، ܘܐܢ ܚܪܒܐ ܩܡ ܪܦܝ ܠܗܘܢ ܩܡ ܬܪܥܐ. ܓܡܥ ܠܗܘܢ ܐܢ ܨܦܝܝ ܩܡ ܡܬܝ ܠܗܘܢ ܓܘ ܡܐܢ̈ܐ، ܘܐܢ ܚܪܒܐ ܩܡ ܪܦܝ ܠܗܘܢ ܠܒܕܪ. ܠܒܕܪ ܐܝܟܐ؟ ܝܥܢܝ ܠܡܪܙܐ ܕܝܡܐ، ܠܒܕܪ. ܩܡ ܦܠܛܝ ܠܗ ܡܢ ܓܪܕܐ، ܐܢ ܨܦܝܝ ܩܡ ܡܬܝ ܠܗܘܢ ܓܘ ܡܐܢ̈ܐ، ܘܐܢ ܠܐ ܨܦܝܝ ܩܡ ܪܦܝ ܠܗܘܢ ܠܡܪܙܐ ܕܝܡܐ. ܡܘܚܒ̈ܝ، ܐܝܓܗ ܕܪܦܝ ܚܕ ܡܢܕܝ ܠܡܪܙܐ ܕܝܡܐ، ܩܐ ܛܘܦܣܐ ܒܠܝܠܐ ܪܦܝ ܠܘܟ ܚܕ ܟܣܬܐ، ܩܕܡܬܐ ܒܩܝܡܬ ܗܝ ܟܣܬܐ ܠܝܬ. ܐܝܟܐ ܚܫ ܠܗ ܟܣܬܐ؟ ܡܝ ܡܨܐ ܐܡܪܝ؟ ܐܝܟܐ ܚܫ ܠܗ؟ ܕܥܪܗ ܠܝܡܐ، ܝܬܝܐ ܠܦܐ ܠܐ؟ مد وجزر. High tide and low tide. ܐܝܓܗ ܕܝܗܘܐ high tide، ܝܬܝܐ ܘܓܪܫܐ ܠܗ ܟܣܬܐ. ܩܝܡܐ ܕܩܕܡܬܐ ܝܢܐ ܟܣܬܐ ܠܝܬ ܚܫܬܐ. ܦܡܘ ܝܠܗ ܠܐܟܐ ܒܐܡܪܐ؟ ܐܡܪ ܠܗ ܗܘ ܒܪܢܫܐ ܕܝܠܗ ܗܘܝܐ ܠܐܟܐ ܢܘܢܐ ܨܦܝܝ ܘܢܘܢܐ ܚܪܒܐ ܡܢܝ ܝܢܐ؟ ܝܢܐ ܟܪ̈ܣܛܝܢܐ ܬܪܘܢܬܝ، by the way. ܐܚܟܝ ܗܘ ܢܘܢܐ ܨܦܝܝ ܝܠܗ ܗܘ ܟܪܣܛܝܢܐ ܒܦܘܠܚܢܗ، ܘܗܘ ܢܘܢܐ ܠܐ ܨܦܝܝ ܝܠܗ ܗܘ ܟܪܣܛܝܢܐ ܒܫܡܐ ܒܣ. ܒܫܡܐ ܒܣ. ܐܝܓܗ ܕܝܠܗ ܒܗܘܝܐ ܟܪܣܛܝܢܐ ܒܫܡܐ ܒܣ، ܡܘ ܝܠܗ ܗܘܝܐ؟ ܦܠܘܛܘܢ ܠܒܕܪ، ܡܢܕܪܫ ܝܡܐ ܒܓܪܫܐ ܝܠܗ، ܝܥܢܝ ܡܘ؟ ܡܢܕܪܫ ܒܕܥܪܐ ܝܠܗ ܠܚܝܘܬܐ ܕܐܗܐ ܕܘܢܝܐ. ܝܥܢܝ ܐܬܐ ܠܗ ܫܝܫܐ ܫܝܫܐ، ܘܕܥܪܗ ܫܝܫܐ ܫܝܫܐ. ܐܝܟ ܕܐܬܐ ܠܗ ܕܥܪܗ. ܠܐ ܥܒܕ ܠܗ ܗܝܟ ܡܢܕܝ. ܝܗܘܐ ܩܕܡܬܐ ܗܪ ܓܘ ܕܘܢܝܐ ܘܡܢܕܪܫ ܐܬܐ ܠܗ ܒܬܪ ܡܫܝܚܐ ܘܥܒܝܕܐ ܠܗ ܓܪܐ ܘܚܪܬܐ ܚܪܬܐ ܡܢܕܪܫ ܕܥܪܗ ܡܐܟ ܕܝܗܘܐ ܩܕܡܬܐ. ܟܪܣܛܝܢܐ ܒܫܡܐ، ܝܗܒܢܘܟܘܢ ܚܕ ܛܘܦܣܐ ܡܘܚܒ̈ܝ. ܟܪܣܛܝܢܐ ܒܫܡܐ ܝܠܗ ܟܪܒ ܠܟܪܣܛܝܢܘܬܐ، ܐܝܢܐ ܠܐ ܟܪܒ ܠܡܫܝܚܐ. ܩܐ ܒܘܬ ܡܫܝܚܐ ܠܐ ܟܪܒ، ܟܪܒ ܒܘܬ ܟܪܣܛܝܢܘܬܐ. ܩܡܘ؟ Because ܟܪܣܛܝܢܘܬܐ ܝܠܗ ܐܣܝܪܬܐ ܒܝܗ، ܐܝܢܐ ܗܘ ܠܐ ܝܠܗ ܐܣܝܪܐ ܒܡܫܝܚܐ. ܦܪܡܝܬܘܢ ܐܠܝ ܝܠܐ؟ ܐܝܓܗ ܕܗܡܙܡܝ ܒܣ ܟܪܣܛܝܢܘܬܐ ܚܪܒܐ ܝܠܘܚ. ܩܡܘ؟ Because ܟܪܣܛܝܢܐ ܝܠܗ. ܐܝ ܟܪܣܛܝܢܐ ܕܫܡܐ ܟܪܒ ܐܝܓܗ ܕܝܩܝܬܐ ܠܐܝܩܪܐ ܕܝܗ. ܐܝܢܐ ܐܝܓܗ ܕܗܡܙܡܝ ܒܣ ܡܫܝܚܐ، ܗܘ already ܒܝܕܥܝܐ ܝܠܗ ܩܕ ܠܐ ܝܠܗ ܐܣܝܪܐ ܒܡܫܝܚܐ. ܠܐ ܟܪܒ. ܐܝܢܐ ܗܘ ܕܗܡܙܡ ܠܟܪܣܛܝܢܘܬܐ، ܟܪܣܛܝܢܘܬܐ ܝܠܗ، I am a Christian. How dare you talk about Christianity? And you talk about Christ. Well, ܐܢ ܗܡܙܡܬ ܒܣ ܡܫܝܚܐ ܠܐ ܟܪܒܢ، because already ܡܫܝܚܐ ܝܠܗ ܢܘܟܪܝܐ ܐܠܝ. ܠܐ ܝܘܢ ܓܘܝܓܐ ܒܐܘܪܚܐ ܕܝܗ، ܝܘܢ ܐܚܟܝ ܓܘܝܓܐ ܒܫܡܗ، ܫܩܝܠܘܢ، ܐܝܢܐ ܒܦܘܠܚܢܐ ܕܝܗ ܠܐ ܝܘܢ ܦܠܝܚܐ. So ܟܪܒ ܐܝܓܗ ܕܗܡܙܡܝ ܠܟܪܣܛܝܢܘܬܐ، ܐܝܢܐ ܠܐ ܟܪܒ ܐܝܓܗ ܕܗܡܙܡܝ ܠChrist، ܡܫܝܚܐ. ܐܝܢܐ ܟܪܣܛܝܢܐ ܕܡܓܕ، ܟܪܣܛܝܢܐ ܕܡܓܕ ܟܪܒ ܐܝܓܗ ܕܗܡܙܡܝ ܠܡܫܝܚܐ ܓܢܗ. ܚܕ ܥܕܢܐ ܐܬܐ ܗܘܐ ܠܗ ܟܣ ܩܫܐ، ܪܒܐ ܟܪܝܒܐ ܠܒܝܚܐ. ܩܫܐ ܐܡܝܪܗ ܡܠܘܟ، ܩܡܘ ܝܘܬ ܗܕܟܐ ܟܪܝܒܐ؟ ܐܡܝܪܗ ܚܕ ܠܐ ܟܪܣܛܝܢܐ، ܚܕ ܥܕܢܐ ܠܐ ܟܪܣܛܝܢܐ ܐܡܝܪܗ ܩܬܝ ܝܩܕ ܙܩܝܦܐ ܕܝܘܟ، ܨܠܝܒܘܟ ܝܩܕ. ܘܐܢܐ ܠܒܝܚ ܠܝ. ܕܐܟܝ ܐܡܪ ܨܠܝܒܐ ܕܝܝ ܝܩܕ؟ ܗܘ ܩܫܐ ܐܡܝܪܗ ܩܬܗ ܐܡܢ ܝܠܗ ܒܘܫ ܙܚܡܬ. ܐܡܝܪܗ by the way، ܨܠܝܒܐ ܕܡܪܘܟ ܠܐ ܝܩܕ، ܡܢ ܣܒܒ ܐܢ ܛܘܦܬܐ ܕܕܡܐ ܕܫܦܚ ܠܗ ܥܠ ܕܗܘ ܙܩܝܦܐ ܡܘܩܕ ܠܗ ܩܐ ܓܗܢܐ ܓܢܗ. ܐܢ ܛܘܦܬܐ ܕܕܡܐ ܕܨܠܐ ܠܗ ܥܠ ܕܗܘ ܩܝܣܐ ܙܩܝܦܐ ܡܘܩܕ ܠܗ ܩܐ ܓܗܢܐ ܓܢܗ ܟܠܗ. ܙܩܝܦܐ ܕܡܫܝܚܐ ܠܐ ܝܩܕ. ܐܚܟܝ ܐܡܢ ܝܠܗ ܒܘܫ ܙܚܡܬ ܥܙܝܙܝ، ܐܠ ܐܡܢ ܟܪܒܬ، ܙܩܝܦܐ ܕܡܫܝܚܐ ܝܩܕ ܟܕ ܗܘ ܗܝܟ ܚܕ ܠܐ ܡܨ ܡܩܕ ܠܗ، ܝܢ ܗܝܟܠܐ ܕܐܠܗܐ ܝܩܕ؟ ܐܡܝܪܗ ܡܘ ܝܠܗ ܡܥܢܝܘܟ ܝܥܢܝ ܗܝܟܠܐ ܕܐܠܗܐ ܝܩܕ؟ ܡܘܡܚ ܠܗ ܒܝܗ ܩܫܐ، ܐܡܝܪܗ ܓܪܫ ܓܝܓܪܐ. ܐܡܝܪܗ ܗܐ، ܐܡܝܪܗ ܐܢܬ ܠܐ ܝܘܬ ܩܪܝܐ ܩܕ ܐܢܬ ܝܘܬ ܗܝܟܠܐ ܕܐܠܗܐ ܘܪܘܚܐ ܕܐܠܗܐ ܝܠܗ ܥܡܪܬܐ ܓܘܘܟ؟ ܐܢܬ ܡܩܘܕܐ ܝܘܬ ܗܝܟܠܐ ܕܐܠܗܐ. ܥܠ ܕܐܝܐ ܠܐ ܝܘܬ ܒܟܪܒܐ، ܐܝܢܐ ܒܟܪܒܐ ܝܘܬ ܚܕ ܠܐ ܟܪܣܛܝܢܐ ܠܝܬ ܠܗ ܦܪܡܝܬܐ ܘܠܐ ܝܠܗ ܒܠܕ ܒܟܪܣܛܝܢܘܬܐ، ܐܬܐ ܠܗ ܐܡܝܪܗ ܝܩܕ ܙܩܝܦܐ ܕܡܪܘܟ. ܘܐܠܗܐ ܐܝܐ ܠܐ ܝܠܗ ܡܟܪܒܢܬܐ. ܐܝܢܐ ܐܢܬ ܝܘܬ ܡܩܘܕܐ ܒܒܝܬܐ ܕܐܠܗܐ. ܐܢ ܕܝܢܐ ܨܦܝܝ، ܐܢ ܕܝܢܐ ܨܦܝܝ، ܒܐܡܪܐ ܦܝܫ ܠܗܘܢ ܡܘܬܒܐ ܓܘ ܡܐܢܐ. ܡܢܝ ܝܠܗ ܐܘܐ ܡܐܢܐ؟ ܡܢܝ ܝܠܗ ܐܘܐ ܡܐܢܐ؟ ܝܠܗ ܐܘܐ ܦܓܪܐ. ܐܝܓܗ ܕܫܐܘܠ ܒܪܚܫܐ ܗܘܐ ܠܕܪܡܣܘܩ، Damascus، دمشق، ܩܕ ܡܡܪܥ ܩܐ ܟܪ̈ܣܛܝܢܐ، ܦܠܝܛ ܠܗ ܡܫܝܚܐ ܓܘ ܐܘܪܚܗ. ܐܡܝܪܗ ܐܢܬ ܝܘܬ ܡܐܢܐ ܡܓܘܒܝܐ ܩܬܝ. ܝܥܢܝ ܐܢܬ ܝܘܬ ܡܪܐ ܡܓܘܒܝܐ ܩܬܝ، ܝܥܢܝ ܐܢܬ ܝܐ ܒܪܢܫܐ ܗܕܝܐ ܩܡ ܓܒܢܘܟ ܕܗܘܬ ܡܦܠܚܢܘܟ ܩܐ ܦܘܠܚܢܐ ܕܝܝ ܒܣ. ܐܢܘܢ ܨܦܝܝ ܦܝܫ ܠܗܘܢ ܡܘܬܒܐ ܓܘ ܕܐܘܐ ܡܐܢܐ. ܝܥܢܝ ܡܘ ܒܥܝ ܬܢܝ ܠܢ؟ ܒܥܝ ܬܢܐ ܩܕ ܟܠ ܚܕ ܡܢܕܝ ܨܦܝܝ ܕܝܠܗ ܦܠܛܐ ܡܢ ܕܐܘܐ ܡܐܢܐ، ܠܐ ܝܠܗ ܡܢܝ ܦܠܛܐ، ܝܠܗ ܡܢ ܡܫܝܚܐ ܕܝܠܗ ܥܡܝܪܐ ܓܘܝ. ܬܐ ܒܩܪܢܘܟܘܢ ܚܕ ܡܢܕܝ ܡܘܚܒ̈ܝ. ܐܝܬܢ ܚܕ ܕܢܐ ܓܘܢ ܐܟܝܠܐ ܝܠܗ ܚܕܐ ܐܟܠܬܐ ܒܣܝܡܬܐ ܘܐܡܝܪܐ ܝܠܗ ܐܢ ܡܘܕܝ ܩܘܨܪ̈ܝܬܐ ܛܝܡܢ̈ܐ ܙܒܝܢܐ ܝܬܘܢ ܘܒܘܫܠܘܬܘܢ ܐܝܐ ܐܟܠܬܐ ܓܘܗ؟ ܗܐ؟ ܐܝܓܗ ܕܐܟܠܝܬܘܢ ܚܕܐ ܡܐܟܘܠܬܐ ܒܣܝܡܬܐ ܐܡܪܝܬܘܢ ܩܘܨܪ̈ܝܬܘܟܘܢ ܟܡܐ ܝܢܐ ܫܦܝܪ̈ܐ، ܐܡܪܝܬܘܢ ܗܕܟܐ؟ ܗܝܟ ܚܕ ܗܡܙܡ ܒܣ ܩܘܨܪ̈ܝܬܐ؟ ܠܐ، ܠܐ. ܣܒܒ ܩܘܨܪܬܐ ܗܝܟ ܡܢܕܝ ܠܐ ܝܠܗ. ܐܝܢܐ ܗܘ ܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܓܘܘܟ، ܦܘܠܛ ܠܗ ܚܕܐ ܡܐܟܘܠܬܐ ܫܦܝܪܬܐ ܡܢܘܟ. ܐܝܢܐ ܒܗܣ ܕܩܘܨܪܬܐ ܠܐ ܡܝܬܚ. ܕܘܙ ܝܢ ܠܐ؟ ܐܝܢܐ ܡܝܬܚ ܒܗܣ ܕܐܟܠܬܐ ܒܣܝܡܬܐ. So ܐܝܓܗ ܕܚܕ ܦܘܠܚܢܐ ܫܦܝܪܐ ܦܠܛ ܠܗ ܡܢܘܟ، ܓܪܓ ܒܗܣ ܕܓܢܘܟ ܠܐ ܡܝܬ، ܓܪܓ ܒܗܣ ܕܡܫܝܚܐ ܡܝܬ، ܣܒܒ ܗܘ ܩܡ ܥܒܕ ܠܗ ܒܝܘܟ. ܗܘ ܩܡ ܒܫܠ ܠܗ ܗܝ ܡܐܟܘܠܬܐ ܒܣܝܡܬܐ ܓܘܘܟ. ܠܐ ܝܬ ܗܘܐ ܐܢܬ، ܐܢܬ ܝܘܬ ܡܐܢܐ حبيبي. ܐܢܬ ܝܘܬ ܚܕ ܡܐܢܐ ܒܣ. So ܟܠܝܬܐ ܝܠܗ ܟܣܠܘܟ ܝܐ ܒܪܢܫܐ، ܒܥܝܬ ܗܘܬ ܡܐܢܐ ܦܠܛ ܡܢܕܝܢ̈ܐ ܨܦܝܝ ܝܢ ܦܠܛ ܡܢܕܝܢ̈ܐ ܚܪܒܐ؟ ܐܢ ܒܥܝܬ ܡܢܕܝܢ̈ܐ ܨܦܝܝ ܦܠܛܝ، ܓܒܝ ܩܐ ܡܫܝܚܐ. ܘܐܢ ܒܥܝܬ ܡܢܕܝܢ̈ܐ ܚܪܒܐ ܕܦܠܛܝ، ܓܒܝ ܩܐ ܓܢܘܟ. ܐܡܢܝ ܡܢܝܗܝ ܒܥܝܬ؟ ܚܕ ܕܢܐ ܡܢ ܒܒܘ̈ܬܐ ܕܥܕܬܐ ܐܡܝܪܗ ܓܘ ܠܒܐ ܕܟܠ ܚܕ ܒܪܢܫܐ ܐܝܬܢ ܬܪܝ ܡܢܕܝܢ̈ܐ. ܚܕ ܝܠܗ ܟܘܪܣܝܐ ܘܚܕ ܝܠܗ ܙܩܝܦܐ. ܓܘ ܠܒܐ ܕܐܝ ܡܠܟܘܬܐ ܕܡܫܝܚܐ ܕܝܠܗ ܥܡܘܪܬܐ ܓܘ ܠܒܘܟ، ܒܐܡܪܐ ܐܝܬ ܬܪܝ ܡܢܕܝܢ̈ܐ، ܟܘܪܣܝ ܘܙܩܝܦܐ. ܐܝܓܗ ܕܐܢܬ ܝܐ ܒܪܢܫܐ ܡܬܬ ܠܗ ܓܢܘܟ ܠܟܘܪܣܝ، ܟܐ ܣܩܦܬ ܠܡܫܝܚܐ. ܘܐܝܓܗ ܕܐܢܬ ܟܐ ܣܩܦܬ ܠܗ ܓܢܘܟ، ܟܐ ܡܬܬ ܡܫܝܚܐ ܠܟܘܪܣܝ. ܦܐ ܐܡܢܝ ܒܥܝܬ ܗܘܐ ܡܠܟܐ ܥܠ ܠܒܘܟ، ܐܢܬ ܝܢ ܡܫܝܚܐ؟ ܐܢ ܐܢܬ ܡܘܬܒܐ ܠܘܟ ܓܢܘܟ ܡܠܟܐ ܠܓܢܘܟ ܥܠ ܠܒܘܟ، ܦܠܛܬ ܡܢܕܝܢ̈ܐ ܚܪܒܐ. ܘܐܢ ܡܘܬܒ ܠܘܟ ܡܫܝܚܐ ܡܠܟܐ ܠܒܘܟ، ܦܠܛܬ ܡܢܕܝܢ̈ܐ ܫܦܝܪ̈ܐ. ܡܢ ܣܒܒ ܡܫܝܚܐ ܝܠܗ ܒܣ ܕܟܐ ܦܠܛ ܫܘܠܢ̈ܐ ܛܒ̈ܐ. ܐܢܐ ܝܘܢ ܪܥܝܐ ܛܒܐ، ܠܝܬ ܐܚܪܢܐ ܫܒܘܩ ܡܢܝ. ܠܝܬ ܛܒܐ ܘܠܝܬ ܥܒܕܢܐ ܕܛܒܬܐ، ܟܠ ܓܪܛ ܠܗܘܢ ܦܠܛ ܠܗܘܢ ܡܢ ܐܘܪܚܐ، ܐܚܟܝ ܡܫܝܚܐ. ܐܝܓܗ ܕܓܫܩܝܬܘܢ ܐܢܫ̈ܐ ܒܪܚܫܐ ܒܩܛܠܐ ܐܢܫ̈ܐ، ܠܐ ܥܓܒܝܬܘܢ ܩܡܘܕܝ ܝܢܐ، ܐܡܪܬ ܩܡܘܕܝ ܝܠܗ ܕܐܟܝ ܝܠܗ ܡܨܝܐ ܩܛܠ ܩܐ ܒܪܢܫܐ؟ ܡܢ ܣܒܒ ܗܘ ܐܢܫܐ ܕܠܝܬ ܡܫܝܚܐ ܓܘ ܠܒܗ، ܟܠ ܡܢܕܝ ܚܪܒܐ ܦܠܛ ܡܢܗ. ܐܝܢܐ ܐܝܓܗ ܕܚܕ ܒܪܢܫܐ ܐܝܬ ܠܗ ܡܫܝܚܐ ܓܘ ܠܒܗ، ܐܦܢ ܩܛܠܝ ܠܗ، ܐܝܢܐ ܗܘ ܗܡܫܐ ܒܗܘܐ ܡܚܙܘܝܐ ܨܦܝܘܬܐ. ܠܐ ܝܘܬ ܐܢܬ، ܐܢܬ ܝܘܬ ܡܐܢܐ. ܗܝ ܨܦܝܘܬܘܟ ܡܐܝܟܐ ܐܬܐ ܠܗ؟ ܗܝ ܡܐܟܘܠܬܐ ܫܦܝܪܬܐ ܛܡܢܬܐ ܡܐܝܟܐ ܦܠܛ ܠܗ؟ ܡܫܝܚܐ ܥܒܕܘ ܝܠܗ، ܦܠܚܘ ܝܠܗ ܓܘܘܟ، ܒܚܝܠܐ ܕܪܘܚܐ ܕܩܘܕܫܐ ܕܝܠܗ ܡܘܬܒܐ ܓܘܘܟ ܓܘ ܡܥܡܘܕܝܬܐ ܩܕܝܫܬܐ. واضح ܝܠܗ صورة؟ ܦܐ ܓܘܒܝ ܠܗܘܢ ܐܢ ܡܢܕܝܢ̈ܐ ܨܦܝܝ ܘܡܘܬܒܐ ܠܗܘܢ ܓܘ ܡܐܢܐ. ܐܢ ܡܢܕܝܢ̈ܐ ܨܦܝܝ ܓܘ ܡܐܢܐ ܩܕ ܡܚܙܐ ܩܕ ܟܠ ܡܢܕܝ ܨܦܝܝ ܕܝܠܗ ܦܠܝܛܐ ܡܢ ܕܐܘܐ ܡܐܢܐ ܕܦܓܪܐ، ܠܐ ܝܘܬ ܐܢܬ ܥܒܝܕܗ ܝܐ ܒܪܢܫܐ، ܐܠܐ ܐܠܗܐ ܝܠܗ ܥܒܝܕܗ ܒܐܘܪܚܐ ܕܝܘܟ. ܐܝܢܐ ܐܢ ܚܪܒܐ، ܩܡ ܪܦܝ ܠܗܘܢ ܠܒܕܪ. ܐܝܓܗ ܕܪܦܝ ܠܗܘܢ ܠܒܕܪ، ܟܐ ܐܬܝܐ ܠܦܐ ܕܝܡܐ ܘܟܐ ܡܕܥܪܐ ܠܗܘܢ ܚܕܐ ܓܗܐ ܐܚܪܬܐ ܠܕܐܘܐ ܥܠܡܐ. ܝܡܐ ܥܠܡܐ. ܒܕܥܪ ܚܕܐ ܓܗܐ ܐܚܪܬܐ ܠܒܘܣܡܐ ܕܐܗܐ ܕܘܢܝܐ ܘܐܘܪ̈ܚܬܐ ܕܐܗܐ ܕܘܢܝܐ ܘܫܗܘܬܝܬ̈ܐ ܕܐܝܐ ܕܘܢܝܐ، ܡܘܚܒ̈ܝ. ܒܐܡܪܐ ܝܠܗ ܗܕܟܐ ܒܬ ܗܘܐ ܓܘ ܦܪܩܬܐ ܕܐܘܐ ܥܠܡܐ. ܒܬ ܦܠܛܝ ܡܠܐܟ̈ܐ ܘܒܬ ܦܪܫܝ ܒܝܫ̈ܐ ܡܢ ܛܒ̈ܐ. ܘܒܬ ܕܪܝ ܠܗܘܢ ܓܘ ܐܬܘܢܐ ܕܢܘܪܐ، ܬܡܐ ܒܬ ܗܘܐ ܒܟܝܐ ܘܚܪܚܨܬܐ ܕܟܟ̈ܐ. ܒܥܝܢ ܬܢܢ ܠܘܟܘܢ ܚܕ ܡܢܕܝ ܡܘܚܒ̈ܝ، ܐܝܓܗ ܕܐܬܝܬܘܢ ܠܥܘܡܪܐ، ܒܬ ܦܠܛܝ ܡܠܐܟ̈ܐ ܘܒܬ ܦܪܫܝ ܒܝܫ̈ܐ ܡܢ ܛܒ̈ܐ. ܫܘܠܐ ܕܡܠܐܟܐ ܡܘܕܝ ܝܠܗ؟ ܦܪܫܬܐ. ܐܘܐ ܠܐܟܐ، ܐܘܐ ܠܐܟܐ. ܐܝܓܗ ܕܐܬܝܬܘܢ ܠܥܘܡܪܐ، ܗܐ؟ ܡܠܐܟ̈ܐ ܗܘܝ ܟܠܝܐ. ܒܡܘܕܝ ܠܒܐ ܐܬܝܐ ܠܥܘܡܪܐ؟ ܒܬܪ ܡܢܝ ܝܘܬ ܛܥܘܝܐ ܓܘ ܥܘܡܪܐ؟ ܩܐ ܡܢܝ ܝܘܬ ܐܬܝܐ ܓܘ ܥܘܡܪܐ؟ ܡܠܐܟܐ ܦܪܫ ܠܘܟ. ܐܢ ܝܠܗ ܠܒܘܟ، ܓܢܘܟ، ܚܝܠܘܟ ܛܥܘܝܐ ܒܬܪ ܡܫܝܚܐ ܘܒܕܐܝܐ ܬܚܡܢܬܐ ܐܬܝܬ ܠܥܘܡܪܐ، ܡܢ ܥܒܪܬܘܟ ܠܬܪܥܐ، ܡܠܐܟܐ ܒܬܢܐ ܐܘܐ ܝܠܗ ܕܡܫܝܚܐ، ܐܘܐ ܠܐ ܝܠܗ ܕܡܫܝܚܐ، ܐܘܐ ܝܠܗ ܕܡܫܝܚܐ، ܐܘܐ ܠܐ ܝܠܗ ܕܡܫܝܚܐ. ܒܬ ܐܬܬ ܩܪܒܬ، ܐܢ ܠܐ ܝܘܬ ܕܡܫܝܚܐ ܐܘܦ ܐܢ ܩܪܒܬ ܗܝܟ ܡܢܕܝ ܠܐ ܥܒܕ ܩܬܘܟ. Actually ܠܐ، ܒܬ ܗܘܐ ܢܘܪܐ ܡܩܕܢܐ. ܡܢ ܣܒܒ ܫܩܠ ܠܘܟ ܕܠܐ ܡܝܩܪܬܐ، ܫܩܠ ܠܘܟ ܕܠܐ ܦܪܡܝܬܐ، ܫܩܠ ܠܘܟ ܕܠܐ ܝܗܘܐ ܚܝܠܘܟ ܟܣܠܗ، ܐܬܝܬ ܗܘܐ. ܚܕܟܡܐ ܐܢܫ̈ܐ ܐܡܪܝ ܐܢܐ ܚܝܫܢ ܥܘܡܪܐ، ܡܐܟ ܕܝܢ ܚܝܫܐ ܦܠܝܛܢ. ܠܐ ܝܘܢ ܫܘܚܠܦܐ، ܡܢ ܣܒܒ ܠܐ ܝܘܬ ܐܬܝܐ ܒܕܗܝ ܬܚܡܢܬܐ ܩܕ ܐܬܝܬ ܬܦܩܬ ܒܡܫܝܚܐ. ܠܐ ܦܪܡܢ ܡܘܕܝ ܐܡܪܝ ܓܘ ܪܙܐ. ܐܘܐ ܝܠܗ ܚܕ ܣܒܒ ܪܒܐ ܙܥܘܪܐ، ܐܝܢܐ ܠܐ ܝܠܗ ܚܕ ܣܒܒ ܡܠܝܢܐ ܩܐ ܦܘܪܩܢܐ ܕܓܢܘܟ. ܐܘܦ ܐܢ ܠܐ ܝܘܬ ܦܪܡܐ ܡܘܕܝ ܝܠܗ ܒܐܡܪܐ ܪܙܐ، ܐܝܢܐ ܐܢ ܐܢܬ ܗܘܬ ܒܐܬܝܐ ܗܡܘܢܐ ܩܕ ܡܫܝܚܐ ܝܠܗ ܠܐܟܐ، ܘܝܘܬ ܐܬܝܐ ܩܕ ܫܩܠܬ ܦܓܪܐ ܘܕܡܐ ܕܝܗ ܩܐ ܦܘܚܠܐ ܕܚܛܝܬ̈ܐ، ܐܘܦ ܐܢ ܠܐ ܦܪܡܬ ܗܝܟ ܡܢܕܝ، ܦܠܛܬ ܚܛܝܬ̈ܘܟ ܝܢܐ ܡܦܘܚܠܐ. ܐܢܬ ܓܪܓ ܐܬܬ ܒܕܗܝ ܬܚܡܢܬܐ ܢܝܫܐ ܕܝܘܟ ܡܘܕܝ ܝܠܗ، ܒܬܪ ܡܢܝ ܛܒܘܝܐ. ܒܬܪ ܡܢܝ ܛܒܘܝܐ. ܗܠ ܝܠܗ ܡܫܝܚܐ ܗܘ ܩܕܡܝܐ ܕܝܘܬ ܐܬܝܐ ܩܐ ܒܘܬ ܕܝܗ ܠܐܟܐ؟ ܝܢ ܝܘܬ ܐܬܝܐ ܩܐ ܒܘܬ ܚܕ ܡܢܕܝ ܐܚܪܢܐ؟ ܐܬܝܐ ܝܘܬ ܣܒܒ ܐܝܬܢ ܕܘܟܪܢܐ، ܒܥܝܬ ܐܟܠܬ ܘܐܙܠܬ؟ ܐܬܝܐ ܝܘܬ ܣܒܒ ܐܝܬܢ ܒܘܪܟܐ؟ ܐܬܝܐ ܝܘܬ ܣܒܒ ܐܝܬܢ ܡܕܐ؟ ܐܬܝܐ ܝܘܬ ܣܒܒ ܐܝܬܢ ܚܕ ܐܢܐ ܬܫܡܫܬܐ، ܚܕ ܕܘܠܗ ܡܫܘܢܝܐ ܥܝܒܐ ܝܠܗ، ܐܢ ܠܐ ܐܙܠܚ ܐܢܫ̈ܐ ܡܘ ܒܐܡܪܝ؟ ܗܠ ܒܕܐܝܐ ܬܚܡܢܬܐ ܟܐ ܐܬܬ ܠܒܝܬܐ ܕܐܠܗܐ؟ ܝܢ ܟܐ ܐܬܬ ܩܐ ܒܘܬ ܚܛܪ ܕܚܕ ܘܚܕ ܒܣ، ܝܫܘܥ ܢܨܪܝܐ؟ ܡܠܐܟܐ ܦܪܫ ܠܘܟ. ܐܢ ܝܘܬ ܐܬܝܐ ܩܕ ܛܒܬ ܒܬܪ ܡܫܝܚܐ، ܡܠܐܟܐ ܝܗܘܐ ܟܠܝܐ ܬܢܐ، this is for Christ, this is not. ܡܘܚܒ̈ܝ، ܝܠܗ ܚܕ ܡܢܕܝ ܟܝܢܝܐ، it is a natural reaction، ܚܕ ܡܢܕܝ طبيعي ܝܠܗ، ܐܝܓܗ ܕܒܥܝܬ ܩܐ ܚܕ، ܠܒܘܟ، ܗܘܫܘܟ، ܚܝܠܘܟ ܒܗܘܝ ܟܣܠܗ. ܕܘܙ ܝܢ ܠܐ؟ ܐܝܓܗ ܕܬܪܝ ܒܠܒܘܠ̈ܐ ܬܦܩܝ ܒܐܘܕܠܐ ܟܝܘ ܟܝܘ ܟܝܘ، ܐܗ؟ ܐܝ ܚܒܢܐ ܟܒܝܪܐ ܟܒܝܪܐ، ܘܗܘܠܗ ܣܪܓܘܢ ܒܪܘܢܐ ܕܚܘܫܒܐ ܫܩܝܠܐ ܠܗ ܠܒܝ ܟܠܗ. ܘܗܘ ܡܬܡܪ ܣܘܪܝܐ ܒܪܬܐ ܕܚܠܦܘ. ܗܘܠܗ ܫܩܠܬܐ ܟܠܗ ܗܘܫܝ، ܘܗܘܢ ܐܚܟܝ ܕܢܐ ܦܪܦܘܪܐ ܓܘ ܢܝܬܐ ܣܝܬܝ ܦܪܦܠ. ܐܝܓܗ ܕܐܢܝ ܬܪܝ ܒܠܒܘܠ̈ܐ ܟܐ ܦܠܛܝ ܡܘܕܠܐ، ܝܗܘܝ ܟܘܟܘܒܐ ܟܠܗ ܥܕܢܐ. ܬܪܝ ܬܠܬܐ ܣܥܬ̈ܐ ܟܝܘ ܟܝܘ ܟܝܘ. ܐܢܐ ܚܠܦܚ ܘܥܝܢܟ ܫܛܪܢܐ. ܘܐܝܢܝ ܐܡܪܐ ܥܝܢܘܟ ܝܢܐ ܫܛܪܢܐ. ܠܐ، ܥܝܢܘܟ ܝܢܐ ܫܛܪܢܐ. ܐܝ ܗܕܝ ܐܚܪܢܐ ܒܣ ܐܚܝܢ. ܒܬܪ ܬܪܝ ܬܠܬܐ ܣܥܬ̈ܐ ܡܢ ܟܝܘ ܟܝܘ ܟܝܘ، ܒܐܙܠܝ ܟܠ ܚܕ ܠܒܝܬܗ. ܗܠܐ ܠܐ ܝܢܐ ܓܒܝܪ̈ܐ. ܒܐܙܠܝ ܟܠ ܚܕ ܠܒܝܬܗ. ܥܒܝܪܐ ܠܐ ܥܒܝܪܐ ܚܪܝܫܐ ܠموبايل. ܗܠܘ ܚܝܝ، ܐܢܐ ܚܠܦܘܟ. ܐܢܐ ܬܪܝ ܬܠܬܐ دقيقة ܠܐ ܝܢ ܚܙܝܬܘܟ ܕܘܢܝܐ ܬܠܝܩ ܠܗ ܥܠܝ. ܡܬܬ ܪܫܘܟ ܠܣܦܕܝܬܐ ܠܒܪܘܫܬܐ، ܫܢܬܝ ܠܐ ܝܠܗ ܐܬܝܐ، ܗܘ ܦܪܬܘܠܐ، ܐܢܐ ܚܠܦܐ ܘܐܢܐ ܚܠܦܘ. ܘܒܝܢܐ ܬܡܪܝܢܘܟ، ܗܐ. ܘܒܬܪ ܡܐ ܓܘܪܝ، ܪܒܝ ܩܫܐ، ܥܒܕ ܠܝ ܟܪܐ ܒܥܝܢ ܡܪܦܢܐ. ܝܕܥܬ ܐܝܓܗ ܕܝܗܘܐ ܚܘܒܐ، ܐܝܟܐ ܕܐܙܠܬ، ܗܘ ܚܠܝܐ ܕܠܒܘܟ ܝܠܗ ܡܢܘܟ، ܠܐ ܝܠܗ؟ ܗܘܬ ܓܘ ܫܘܝܬܐ، ܗܘܬ ܓܘ ܫܘܠܐ، ܒܛܪܝܐ ܐܛܢܒܠ، ܓܘ ܐܢܫ̈ܐ ܪܒܐ، ܐܢܫ̈ܐ ܗܡܙܘܡ ܡܢܘܟ ܐܝܢܐ ܚܝܠܘܟ ܝܢܐ ܟܣܠܗ. ܩܡܘ؟ ܡܢ ܣܒܒ ܗܘ ܩܬܘܟ ܝܠܗ number one. ܝܠܗ ܗܘ ܩܕܡܝܐ ܓܘ ܠܝܣܬܐ. ܕܘܙ ܝܢ ܠܐ؟ ܒܪܢܫܐ ܐܝܓܗ ܕܟܐ ܥܒܕ shopping، ܟܐ ܐܙܠ ܒܙܪ، ܗܐ؟ ܟܐ ܡܬܐ ܪܒܐ ܡܢܕܝܢ̈ܐ. ܐܡܘܪ ܠܝ ܗܝܟ ܚܕ ܓܘܘܟܘܢ ܚܝܫܐ ܝܠܗ ܠnumber 11؟ مثلا ܡܬܬ ܚܕ، ܬܪܝ، ܐܝܬ ܠܝ ܐܢܝ ܡܢܕܝܢ̈ܐ ܓܪܓ ܙܒܢܢ. ܚܪܬܐ ܒܐܙܠܬ ܒܙܪ ܒܓܫܩܬ ܠnumber 11 ܝܢ ܒܐܙܠܬ ܠܚܕ ܘܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ؟ ܠܐ؟ So ܐܝܓܗ ܕܟܐ ܒܥܝܬ، ܟܐ ܒܥܝܬ ܪܒܐ ܐܢܫ̈ܐ، ܐܝܢܐ ܐܝܬܢ ܚܕ ܐܢܐ ܡܚܘܬܝ ܫܛܪܢܐ، ܗܘ ܝܠܗ number one. ܐܝܓܗ ܕܟܐ ܬܚܡܢܢ ܒܣ ܕܚܕ ܓܘܢܩܐ ܡܐܟ ܕܝܝ، ܐܡܪܢ ܡܪܝ ܡܪܝ ܠܝܬ ܡܚܘܬܐ ܫܛܪܢܐ، ܡܝܬܢ ܛܠܚ. ܦܐ ܐܝܓܗ ܕܗܘ ܐܢܫܐ ܕܟܐ ܒܥܝܬ ܠܗ ܗܘ ܩܕܡܝܐ، ܗܡܫܐ ܚܝܠܘܟ ܒܗܘܝ ܟܣܠܗ. ܩܐ ܒܘܬ ܗܕܟ ܡܘܚܒ̈ܝ، ܓܘ ܟܪܣܛܝܢܘܬܐ، ܓܘ ܗܝܡܢܘܬܐ، ܡܢܝ ܝܠܗ ܗܘ ܩܕܡܝܐ ܓܘ ܚܝܘܬܘܟ؟ ܗܘ ܒܗܘܐ ܗܡܫܐ ܠܒܠܘܟ. ܗܠ ܝܠܗ ܡܫܝܚܐ، ܦܐ ܐܢ ܝܠܗ ܡܫܝܚܐ، ܐܝܟܐ ܕܐܙܠܬ ܡܫܝܚܐ ܒܗܘܐ ܗܡܫܐ ܠܒܠܘܟ. So ܐܝܓܗ ܕܐܬܬ ܠܥܘܡܪܐ، ܟܐ ܗܘܝܐ ܚܕ ܡܢܕܝ natural، طبيعي. ܠܐ ܝܠܗ ܡܠܦܬܐ. ܝܠܗ it's a natural reaction ܝܠܗ، ܠܐ ܝܠܗ؟ ܕܐܟܝ ܝܕܥܬ ܐܝܡܢ ܝܠܗ birthday ܕܗܘ ܕܒܥܝܢ؟ ܕܐܟܝ ܝܕܥܬ ܡܘܕܝ ܥܛܪܐ ܘܐܬܝܪ̈ܐ ܟܐ ܙܒܢܢܗ؟ ܘܚܕ ܘܪܕܐ ܫܛܪܢܐ ܡܫܕܪܢܗ، ܘܠܟܘܪܐ ܓܒܢܗ ܠܒܠܢܗ. One way ticket. ܦܐ ܐܝܓܗ ܕܝܘܚ ܒܐܬܝܐ ܠܥܘܡܪܐ، ܐܢ ܝܠܗ ܡܫܝܚܐ number one، automatically ܗܝܟ ܚܕ ܠܐ ܚܙܢ ܫܒܘܩ ܡܢܗ. ܩܐ ܒܘܬ ܗܕܟ، ܦܪܡܢ ܡܘܕܝ ܝܠܗ ܒܪܝܐ ܓܘ ܪܙܐ، ܠܐ ܦܪܡܢ، I don't care، ܐܢܐ ܐܬܝܢ ܩܐ ܚܠܝܬܐ ܕܠܒܝ. ܒܠܟܐ ܕܚܠܝܬܐ ܕܠܒܘܟ ܝܠܗ ܟܝܢܝܬܐ. ܐܢܬ ܒܐܡܪܬ ܫܠܡܐ ܠܟ، ܐܝ ܡܐ، ܐܝܢܐ ܒܥܝܬ ܠܗ. It's okay. المهم ܝܘܬ ܩܕܡܝܬܝ. ܠܐ ܝܘܚ ܦܪܡܐ ܠܫܢܐ ܥܬܝܩܐ، it's okay. ܐܝܢܐ ܦܪܡܬ ܩܕ ܡܫܝܚܐ ܝܠܗ ܡܝܬܐ ܩܐ ܒܘܬ ܕܝܘܟ، ܦܪܡܬ ܩܕ ܡܫܝܚܐ ܝܠܗ ܒܪܝܢܐ ܕܝܘܟ، ܦܪܡܬ ܩܕ ܡܫܝܚܐ ܟܐ ܒܥܝ ܠܘܟ ܒܘܫ ܙܘܕܐ ܡܢ ܟܠܗ، ܦܪܡܬ ܩܕ ܡܫܝܚܐ ܝܠܗ ܗܘ ܩܕܡܝܐ ܘܐܚܪܝܐ، ܘܚܪܬܐ ܕܚܝܘܬܘܟ ܓܪܓ ܕܥܪܬ ܟܣܠܗ. ܐܝܐ ܝܕܥܬ ܠܗ، ܐܝܐ ܠܐ ܒܥܝܐ ܠܗ ܠܫܢܐ. So ܐܢܐ ܒܐܬܝܐ ܝܘܢ ܩܐ ܕܗܘ ܚܠܝܬܐ ܕܠܒܝ، ܗܘ ܩܕܡܝܐ ܘܐܚܪܝܐ ܓܘ ܚܝܘܬܝ ܗܘ. ܐܝܓܗ ܕܥܒܪܢ ܠܥܘܡܪܐ، ܡܫܝܚܐ ܝܠܗ. ܐܝܓܗ ܕܦܠܛܢ ܡܢ ܥܘܡܪܐ، ܡܫܝܚܐ ܝܠܗ. ܐܝܓܗ ܕܐܣܩܢ ܓܘ ܩܢܟܐ، ܡܫܝܚܐ ܝܠܗ. ܐܝܓܗ ܕܕܪܢ ܡܥܦܪܐ ܒܪܝܫܝ، ܡܫܝܚܐ ܝܠܗ. ܐܝܓܗ ܕܡܢܫܩܢ ܐܝܕܝ ܒܐܢܫ̈ܐ، ܡܫܝܚܐ ܝܠܗ. ܐܝܓܗ ܕܡܨܠܢ ܒܪܫ ܐܢܫ̈ܐ، ܡܫܝܚܐ ܝܠܗ. ܐܝܓܗ ܕܒܪܟܝ ܐܢܫ̈ܐ ܩܕܡܝܬܝ، ܡܫܝܚܐ ܝܠܗ. ܐܝܓܗ ܕܫܚܩܪܝ ܠܝ، ܡܫܝܚܐ ܝܠܗ. ܟܠ ܡܢܕܝ ܝܠܗ ܡܫܝܚܐ. ܚܪܬܐ ܓܫܩܢ ܠܐܢܫ̈ܐ ܕܚܕܪ̈ܘܢܝ. ܐܝܓܗ ܕܡܬܢ ܡܫܝܚܐ ܗܕܟܐ، ܡܢܕܝܢ̈ܐ ܫܦܝܪ̈ܐ ܒܫܪܝ ܦܠܛܐ ܡܢܝ، ܗܝ ܥܕܢܬܐ ܐܢ ܕܝܢܐ ܕܡܫܝܚܐ ܒܫܪܝ ܒܐܬܝܐ. ܦܪܡܘܝܬܘܢ. ܡܘܚܒ̈ܝ، ܩܡܘܕܝ ܓܪܓ، ܩܡܘ ܡܪܢ ܐܡܝܪܗ ܡܨܠܝ ܩܐ ܟܠܗ؟ ܩܐ ܕܫܡܢܘܟ، ܩܐ ܣܢܝܢܘܟ، ܩܡܘ؟ ܡܢ ܣܒܒ ܣܘܓܘܠܝ، ܐܢ ܚܕ ܐܢܫܐ ܠܐ ܥܒܕ ܗܘܐ ܚܪܒܝܘܬܐ، ܐܢܬ ܡܐܝܟܐ ܝܕܥܬ ܗܘܐ ܕܐܟܝ ܥܒܕܬ ܗܘܐ ܛܒܬܐ؟ ܐܢ ܚܕ ܐܢܫܐ ܠܐ ܥܒܕ ܗܘܐ خد ܡܢܕܝ ܚܪܒܐ، ܐܢܬ ܡܐܝܟܐ ܒܝܠܦܬ ܗܘܐ ܩܕ ܡܕܪܣܬ ܗܘܐ ܓܢܘܟ؟ ܚܕ ܚܕ ܓܗ̈ܐ ܐܢܫ̈ܐ ܕܥܒܕܝ ܡܢܕܝܢ̈ܐ ܚܪܒܐ ܟܐ ܗܘܝ ܣܒܒ ܕܦܘܪܩܢܐ ܩܬܘܟ. ܡܢ ܣܒܒ ܕܝ ܓܫܩܬ ܐܘܐ ܚܪܒܐ ܝܠܗ ܬܢܬ ܠܐ، ܐܘܐ ܠܐ ܥܒܕܢ، ܒܥܒܕܢ ܡܢܕܝ ܨܦܝܝ. ܦܗܘܝ ܝܢܐ ܣܒܒ ܩܕ ܐܢܬ ܐܘܪܚܘܟ ܕܪܣ. ܩܐ ܒܘܬ ܗܕܟ ܓܪܓ ܫܟܪܬ ܠܗܘܢ، ܠܐ ܟܪܒܬ ܡܢܝܗܝ. ܕܘܙ ܝܢ ܠܐ؟ ܕܐܟܝ ܒܪܢܫܐ ܡܨܝ ܗܘܐ ܦܪܡܝ ܗܘܐ ܟܡܐ ܝܠܗ ܫܦܝܪܐ ܒܗܪܐ ܐܢ ܠܐ ܗܘܐ ܚܙܝܐ ܩܐ ܚܫܟܐ؟ How can you appreciate the light if you don't go through darkness? How can you appreciate your feet if you don't see a crippled person? ܕܐܟܝ ܡܨܚ ܥܒܕܚ appreciate ܐܢܐ ܡܢܕܝܢ̈ܐ؟ ܐܚܟܝ ܒܪܢܫܐ ܝܠܦ ܡܢ ܟܠܗ، ܡܢ ܨܦܝܝ ܘܡܢ ܚܪܒܐ. ܐܝܢܐ، ܡܘܚܒ̈ܝ، ܐܝܓܗ ܕܝܘܚ ܒܐܬܝܐ ܠܒܝܬܐ ܕܡܪܝܐ ܐܠܗܐ، ܝܢ ܠܐ ܐܚܟܝ ܠܥܘܡܪܐ، ܟܠ ܕܘܟܬܐ ܕܝܘܚ، ܡܫܝܚܐ ܓܪܓ ܗܘܐ ܗܡܫܐ number one ܓܘ ܚܝܘܬܢ. ܓܪܓ ܗܘܐ number one. ܠܐ ܝܘܢ ܡܨܝܐ ܥܒܕܢ number one، ܓܪܓ ܛܠܒܢ ܡܢܗ، ܡܨܠܢ ܝܐ ܡܫܝܚܝ ܡܠܦ ܠܝ، ܗܒ ܠܝ ܚܝܠܐ، ܗܒ ܠܝ ܥܩܠܕܪܘܬܐ ܩܕ ܡܨܝܢ، ܩܕ ܡܨܢ ܥܒܕܢܘܟ ܝܐ ܡܫܝܚܝ number one ܓܘ ܚܝܘܬܝ. ܡܢ ܣܒܒ ܝܘܬ ܘܓܪܓ ܗܘܬ. ܐܢܐ ܠܐ ܝܘܢ ܡܨܝܐ، ܐܝܢܐ ܒܥܝܢܘܟ ܐܢܬ ܒܪ̈ܚܡܘܟ ܝܐ ܡܫܝܚܝ، ܒܚܘܒܘܟ، ܒܗܝܪܬܘܟ، ܗܝܪܝ ܩܕ ܥܒܕܢܘܟ number one ܓܘ ܚܝܘܬܝ. ܡܢ ܣܒܒ ܠܐ ܒܕܝܘܟ ܝܘܢ ܗܝܟ ܡܢܕܝ، ܗܝܟ ܡܢܕܝ. ܒܐܡܪܐ ܝܠܗ، ܐܢ ܚܪܒܐ ܦܝܫܝ ܪܘܦܐ ܓܘ ܐܬܘܢܐ ܕܢܘܪܐ، ܬܡܐ ܒܬ ܗܘܐ ܒܟܝܐ ܘܚܪܚܛܬܐ ܕܟܟ̈ܐ. ܐܘܐ ܢܘܪܐ، ܚܕܟܡܐ ܐܢܫ̈ܐ ܒܩܪܝ ܬܢܝ ܗܠ ܕܘܙ ܝܠܗ ܢܘܪܐ ܓܘ ܓܗܢܐ ܒܩܝܕܐ، ܝܢ ܝܠܗ ܒsymbolic، ܝܠܗ ܒܡܥܢܝܐ. ܠܐ، ܠܐܟܐ ܦܪܡܚ ܩܕ ܐܘܐ ܢܘܪܐ ܠܐ ܝܠܗ ܢܘܪܐ ܡܐܟ ܕܝܕܥܚ ܠܗ ܓܘ ܕܐܗܐ ܕܘܢܝܐ. ܠܐ، ܠܐ ܝܠܗ ܢܘܪܐ. ܡܢ ܣܒܒ ܒܐܡܪܐ ܝܠܗ ܬܡܐ ܒܬ ܗܘܐ ܒܟܝܐ ܘܚܪܚܛܬܐ ܕܟܟ̈ܐ. ܐܝܓܗ ܕܚܕ ܐܢܫܐ ܟܐ ܒܫܠܝ ܠܗ ܓܘ ܢܘܪܐ، ܠܐ ܝܘܢ ܒܚܫܒܐ ܒܫܪܐ ܡܚܪܚܘܛܐ ܟܟ̈ܐ، because ܟܠܗ ܦܫܪ. So ܐܘܐ ܢܘܪܐ ܝܠܗ symbolic ܡܢ ܦܪܡ ܠܢ ܠܐ ܝܠܗ ܢܘܪܐ ܕܡܓܕ ܡܢ ܣܒܒ ܐܝܬܢ ܒܟܝܐ ܕܚܪܚܨܐ ܕܟܟ̈ܐ. ܡܘ ܒܥܝ ܬܢܝ ܠܢ ܓܘ ܕܗܝ ܕܘܢܝܐ ܐܚܪܬܐ، ܡܘܕܝ ܝܠܗ ܐܘܐ ܢܘܪܐ؟ ܚܪܚܨܐ ܕܟܟ̈ܐ ܡܐܝܟܐ ܝܠܗ؟ ܡܢ ܓܘܝܐ ܝܠܗ. ܢܘܪܐ ܐܝܓܗ ܕܝܡܩܕ ܡܐܝܟܐ ܝܡܩܕ؟ ܡܢ ܩܡ ܬܪܥܐ، ܠܐ؟ So ܢܘܪܐ ܝܡܩܕ ܡܢ ܩܡ ܬܪܥܐ، ܘܚܪܚܨܐ ܕܟܟ̈ܐ ܝܠܗ ܐܝܓܗ ܕܐܢܫܐ ܡܪܥ ܪܒܐ، ܓܙܓܘܙܐ، ܠܐ؟ ܐܢܐ ܟܟ̈ܐ ܕܝܗ ܚܠܨ ܠܗ ܠܐܘܕܠܐ ܡܢ ܡܪܥܐ. ܕܘܢ ܒܚܙܝܐ ܚܕܟܡܐ ܡܢܘܟܘܢ. So ܚܪܚܨܬܐ ܕܟܟ̈ܐ ܝܠܗ ܡܪܥܐ ܡܢ ܓܘܝܐ، ܘܢܘܪܐ ܡܪܥܐ ܡܢ ܩܡ ܬܪܥܐ. ܩܝܘܕܐ ܡܢ ܩܡ ܬܪܥܐ ܘܩܝܘܕܐ ܡܢ ܓܘܝܐ. So ܗܝ ܕܘܢܝܐ ܐܚܪܬܐ، ܐܝܓܗ ܕܒܪܢܫܐ ܦܪܫ ܡܢ ܒܪܝܢܐ ܕܝܗ، ܒܐܡܪܐ ܝܠܗ ܝܠܗ ܩܝܘܕܐ ܡܢ ܩܡ ܬܪܥܐ ܘܡܢ ܓܘܝܐ، ܝܠܗ ܕܪܕܐ ܘܐܟܐ ܘܐܘܟܐ ܡܢ ܟܠܗ ܓܒܢ̈ܐ. ܐܝܐ ܝܥܢܝ ܝܗܒܢܘܟܘܢ، ܥܝܢܘܟܘܢ ܒܪܢܐ، ܝܥܢܝ ܠܐ ܐܙܠܝܬܘܢ ܬܡܐ. ܓܘ ܕܐܝܐ ܕܘܢܝܐ ܡܘܚܒ̈ܝ، ܐܢ ܐܬܚ ܥܠܗ ܕܘܙ، ܡܪܥܐ ܝܠܗ ܡܢ ܩܡ ܬܪܥܐ. ܡܢ ܩܡܘ؟ ܡܢ ܣܒܒ ܐܝܬܠܘܟ ܦܪܣܬ ܩܕ ܡܪܥܐ ܕܓܘܝܐ ܦܐܫ ܒܣܝܡܐ. ܠܐܟܐ إشارة ܒܡܪܥܐ ܕܦܓܪܐ ܚܪܬܐ ܝܡܛܠ ܪܘܚܐ. ܬܡܐ ܝܠܗ ܡܪܥܐ ܕܪܘܚܐ. ܡܪܥܐ ܕܪܘܚܐ ܠܝܬ ܠܗ ܕܪܡܢܐ. ܡܪܥܐ ܕܪܘܚܐ ܠܝܬ ܠܗ ܕܪܡܢܐ. ܐܝܢܐ ܡܪܥܐ ܕܦܓܪܐ ܐܝܬ ܠܗ ܕܪܡܢܐ. ܐܝܢܐ ܐܢ ܫܒܩܚ ܠܗ إشارة ܒܙܝܕܐ ܒܙܝܕܐ ܚܪܬܐ ܝܡܛܠ ܪܘܚܐ ܒܩܛܠ ܠܗ. ܐܝܢܐ ܬܡܐ ܠܐ، ܬܡܐ ܗܪ ܝܠܗ ܡܪܥܐ ܕܪܘܚܐ. ܢܘܪܐ ܡܩܕܢܐ ܡܢ ܓܘܝܐ ܘܡܢ ܩܡ ܬܪܥܐ، ܐܝ ܓܘ ܟܠܝ ܒܗܘܢ ܒܩܝܕܐ. ܐܝܢܐ ܗܕܝܐ ܓܘ ܕܐܝܐ ܕܘܢܝܐ، ܒܠܟܐ ܕܒܥܒܪܢ ܓܘ ܚܕ ܥܕܢܐ، ܝܘܢ ܒܩܝܕܐ، ܝܘܢ ܡܪܥܐ، ܐܝܢܐ ܒܬܪ ܚܕܟܡܐ ܥܕܢܐ ܚܙܬ ܚܕ ܬܪܥܐ ܗܪ ܦܬܚ ܠܗ. ܚܕ ܪܗܬܘܬܐ ܗܪ ܐܬܐ ܠܗ. ܚܕ ܡܢܝܚܬܐ ܙܥܘܪܬܐ ܗܪ ܐܬܐ ܠܗ. ܚܕ ܣܢܕܬܐ ܙܥܘܪܬܐ ܗܪ ܐܬܐ ܠܗ. ܐܘܦܢ ܗܘܐ ܚܕ ܚܒܪܐ ܙܥܘܪܐ ܗܪ ܒܫܡܥܢ. ܗܪ ܚܕ ܚܒܪܐ ܚܠܝܐ ܗܪ ܒܡܛܠ ܢܬܝ. ܪܒܐ ܓܗ̈ܐ ܗܘܚ ܥܝܩ̈ܐ ܣܩܝܕ̈ܐ، ܚܙܬ ܚܕ ܬܠܝܦܘܢ ܐܬܐ ܠܗ، ܚܕ message ܡܛܐ ܠܗ، ܚܕ ܬܦܩ ܠܝ ܒܝܗ، ܐܡܝܪܗ ܚܕ ܚܒܪܐ ܒܣܝܡܐ ܩܬܝ، ܗܘܐ ܠܗ ܣܢܕܢܐ ܝܗܒܢܐ ܕܠܒܐ. ܬܡܐ ܗܪ ܒܗܘܝܐ ܡܫܝܬܐ ܡܢ ܥܩܪܐ. ܠܝܬ ܗܝܟ ܡܢܕܝ. ܩܝܘܕܐ ܒܩܝܘܕܐ ܝܠܗ. ܘܡܘܕܝ ܝܠܗ ܐܘܐ ܢܘܪܐ ܕܡܪܢ ܗܘܡܙܡ ܠܗ ܒܣ ܕܐܡܝܪܗ ܗܝܟ ܥܕܢܐ ܠܐ ܨܡܐ؟ ܗܝܟ ܥܕܢܐ ܠܐ ܨܡܐ. ܐܘܐ ܢܘܪܐ ܕܠܐܟܐ ܟܐ ܨܡܐ. ܢܘܪܐ ܕܬܡܐ ܠܐ ܨܡܐ. ܩܡܘ؟ ܡܢ ܣܒܒ ܬܡܐ ܒܝܕܥܬ ܐܝܟܐ ܕܗܘܐ ܓܠܝܛܐ، ܘܐܦ ܙܐ ܒܝܕܥܬ ܘܒܚܙܬ ܒܥܝܢܘܟ ܟܡܐ ܡܠܝܘܢ̈ܐ ܕܦܪܣܬܐ ܡܫܝܚܐ ܝܗܒܘܟ ܝܗܘܐ ܘܐܢܬ ܗܪ ܝܬ ܗܘܐ ܓܘ ܚܕ ܕܘܢܝܐ ܐܚܪܬܐ. ܗܪ ܠܝܬ ܗܘܐ ܚܫܝܒܐ ܠܐ ܩܐ ܡܫܝܚܐ ܘܠܐ ܩܐ ܕܐܢܝ ܦܪܣܬܐ ܕܝܗܘܐ ܝܗܒܐ ܩܬܘܟ ܡܫܝܚܐ، ܕܝܫܐ ܝܬ ܗܘܐ ܥܠܝܗܝ ܘܚܝܫܐ. ܐܚܟܝ ܐܝܓܗ ܕܚܙܬ ܠܗܘܢ ܘܝܕܥܬ ܟܡܐ ܗܘܐ ܗܣܢܝܐ ܦܘܪܩܢܘܟ، ܘܐܝܢܐ ܠܐ ܓܘܪܒ ܠܘܟ ܩܕ ܦܪܩܬ ܗܘܐ، ܘܒܝܕܥܝܐ ܝܬ ܒܕܗܝ ܥܕܢܐ ܩܕ ܐܝܐ ܕܘܟܬܐ ܕܝܬ ܓܘܗ ܠܝܬ ܦܠܛܬܐ ܡܢܗ ܠܐܒܕ ܙܒܢܐ. ܬܡܐ ܗܘ ܢܘܪܐ ܐܝܢܝ ܝܠܗ؟ ܐܟ، ܩܡܘ ܠܐ ܡܘܫܡܥ ܠܝ؟ ܐܟ، ܩܡܘ ܠܐ ܝܕܥ ܠܝ؟ ܘܐܟ، ܐܝܓܗ ܕܐܡܝܪ ܗܘܐ ܠܗ ܩܬܝ ܦܠܢ ܬܣܝ ܠܥܘܡܪܐ ܐܡܝܪܝ ܠܐ ܐܙܠܢ. ܘܐܝܓܗ ܕܚܕ ܐܬܐ ܠܗ ܗܡܙܘܡ ܒܣ ܡܫܝܚܐ، ܘܐܡܝܪܗ ܩܬܝ ܬܪܐ ܡܫܝܚܐ ܝܠܗ ܟܪܐ ܕܝܘܟ ܕܪܡܢܘܟ، ܐܡܝܪܗ ܕܣܝ ܐܚܘܢܝ ܣܝ ܐܢܬ ܘܡܫܝܚܐ ܕܝܘܟ. ܐܟ، ܐܘܐ ܝܗܘܐ ܩܠܐ ܕܡܫܝܚܐ ܩܬܘܟ ܡܢ ܕܗܘ ܙܥܘܪܐ ܘܗܠ ܕܗܘ ܓܘܪܐ، ܡܫܝܚܐ ܗܡܙܘܡܐ ܡܢܘܟ. ܠܐ ܝܗܘܐ ܠܐ ܡܪܝ ܡܪܝ، ܘܠܐ ܫܘܝܬܘܟ، ܘܠܐ ܕܘܣܬܘܟ، ܘܠܐ ܚܙܡܘܟ، ܘܠܐ ܒܒܘܟ، ܘܠܐ ܝܡܘܟ، ܘܠܐ ܐܚܘܢܘܟ، ܘܠܐ ܚܬܘܟ ܝܗܘܐ ܝܫܘܥ ܢܨܪܝܐ، حبيبي. Because ܟܠܢ ܝܘܚ ܝܫܘܥ ܢܨܪܝܐ. فܐܝܐ ܡܚܝܬܐ ܕܠܒܪܟܐ ܝܠܗ ܩܝܘܕܐ ܕܠܝܬ ܠܗ ܟܪܐ. It's too late. It's too late. ܐܝܬ ܗܘܐ ܚܕ ܪܒܢ ܟܐ ܐܙܠ ܗܘܐ ܠܐܝܠܢ̈ܐ ܓܘ غابة، ܓܘ ܐܝܐ forest، ܟܐ ܩܛܥ ܗܘܐ ܦܐܘܢ̈ܐ ܕܐܝܠܢ̈ܐ. ܚܕ ܡܢ ܣܗܡܐ ܕܐܢܝ ܐܝܠܢ̈ܐ ܟܐ ܙܒܢ ܗܘܐ ܠܗ، ܟܐ ܙܒܢ ܗܘܐ ܡܐܟܘܠܬܐ ܩܐ ܕܝܪܐ، ܘܗܘ ܣܗܡܐ ܐܚܪܢܐ ܟܐ ܛܪܨ ܗܘܐ ܚܕ ܟܪܬܐ ܠܪ̈ܘܫܢܐ ܠܚܨܐ، ܡܣܩ ܗܘܐ ܠܗ ܩܐ ܡܫܚܢܬܐ ܓܘ ܕܝܪܐ. فܐܝܓܗ ܕܟܐ ܦܪܩ ܗܘܐ ܡܢ ܨܠܘܬܐ ܕܝܗ ܟܐ ܐܙܠ ܗܘܐ ܟܐ ܩܛܥ ܗܘܐ ܐܢܝ ܐܝܠܢ̈ܐ. ܚܕ ܝܘܡܐ ܕܘܠܗ ܐܬܝܐ ܟܠ ܝܘܡܐ ܟܝܚܐ ܦܠܝܚܐ ܘܚܕ ܟܪܬܐ ܕܩܝܣ̈ܐ ܠܪܘܫܢܐ، ܘܡܛܐ ܠܗ ܥܒܪܗ ܓܘ ܕܪܬܐ ܕܕܝܪܐ. ܓܘܪܐ ܕܕܝܪܐ ܦܛܪܝܪܟܐ ܦܠܛ ܠܗ ܩܕܡܝܬܗ، ܦܛܪܝܪܟܐ ܟܐ ܒܥܝ ܗܘܐ ܩܐ ܕܐܘܐ ܪܒܢ ܪܒܐ، ܒܘܫ ܙܘܕܐ ܡܢ ܪ̈ܒܢܐ ܐܚܪ̈ܢܐ. ܐܡܝܪܗ ܒܪܘܢܝ ܡܛܐ ܠܘܟ؟ ܐܡܝܪܗ ܗܐ ܒܒܝ. ܐܡܝܪܗ ܒܪܘܢܝ ܕܝܚ ܡܬܝ ܠܗ ܐܝܐ ܟܪܬܐ ܕܩܝܣ̈ܐ ܡܢ ܪܘܫܢܘܟ، ܘܒܥܝܢܘܟ ܐܙܠܬ ܫܬܬ ܡܢ ܕܐܢܝ ܡܝ̈ܐ ܕܝܢܐ ܬܡܐ ܡܘܬ. ܐܘܐ ܕܡܬܘܝܐ ܝܠܗ ܟܪܬܐ ܒܬܠܠ ܩܕ ܐܙܠ ܫܬܐ، ܐܝܢܐ ܚܙܐ ܚܕ ܬܢܝܟܐ ܕܡܝ̈ܐ ܫܚܬܢ̈ܐ ܝܚܠܝ ܐܩܠܬ̈ܝܗܝ ܓܘܗ. ܡܝ̈ܐ ܫܚܬܢ̈ܐ. ܒܟܪܒܐ ܝܠܗ ܐܘܐ ܪܒܢ. ܐܡܝܪܗ ܒܒܝ، ܐܢܐ ܚܫܘܢܘ̈ܬܝ ܒܥܝܬ ܗܘܐ ܠܝ ܪܒܐ. ܕܐܟܝ ܕܐܡܪܐ ܩܬܝ ܚܘܫ ܫܬܝ ܡܢ ܕܐܢܝ ܡܝ̈ܐ ܘܒܓܢܘܟ ܝܕܥܬ ܕܐܢܝ ܡܝ̈ܐ ܝܚܠܝ ܐܩܠܬ̈ܝܗܝ ܝܢܐ ܫܚܬܢ̈ܐ. ܟܪܗ ܗܘ ܪܒܢ، ܦܠܝܛ ܠܗ ܚܫ ܠܗ ܡܢ ܕܝܪܐ. ܒܬܪ 15 دقيقة ܥܒܪܐ ܝܢܐ، ܟܪܒܐ ܕܝܗ ܒܪܚܫܐ ܝܠܗ، ܨܠܘܠܐ ܝܠܗ، ܦܬܗ ܒܟܝܡܐ ܝܠܗ. ܟܠܢ ܗܕܟܐ ܝܘܚ ܠܐ؟ ܐܝܓܗ ܕܟܪܒܚ، ܘܝ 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 ܠܗ. Nuclear weapon، ܒܘܡ، ܒܩܝܠܐ. ܘܐܝܓܗ ܕܥܒܕܚ ܟܫ، ܘܝ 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 ܠܗ. I am sorry و I am sorry. ودعمني لوري. ܐܘܐ ܐܝܓܗ ܕܚܫ ܠܗ ܟܪܒܐ ܕܝܗ، ܨܠܠ ܠܗ، ܐܡܝܪܗ ܐܢܐ ܕܐܟܝ ܓܘ ܦܬܐ ܕܦܛܪܝܪܟܐ ܡܪܐ ܕܝܝ ܗܕܟܐ ܨܪܚܢ ܘܩܠܐ ܪܡܐ ܘܓܘܘܒܢ. ܐܡܝܪܗ ܦܬܝ ܟܘܡܬܐ ܝܠܗ، ܩܝܡܢ ܕܥܪܢ ܪܚܛܢ ܥܠܗ، ܪܦܢ ܓܢܝ ܩܡ ܐܩܠܬܗ ܘܦܪܦܠܢ ܒܝܗ ܕܦܚܠ ܠܝ. ܐܬܐ ܠܗ. ܪܘܦܐ ܠܗ ܓܢܗ ܩܡ ܐܩܠܬ ܦܛܪܝܪܟܐ، ܦܚܠ ܠܝ ܘܦܚܠ ܠܝ. ܘܦܪܦܘܠܢ ܒܝܘܟ ܕܝܗܒܬ ܠܝ ܚܕܟܡܐ ܡܢ ܕܐܢܝ ܡܝ̈ܐ ܕܫܬܢ. ܦܚܠܬ ܠܝ. ܦܛܪܝܪܟܐ ܐܡܪ ܠܗ ܩܬܗ ܒܪܘܢܝ، ܒܚܫܒܐ ܝܘܬ ܗܘܐ ܕܐܢܐ ܠܐ ܝܘܢ ܗܘܐ ܒܥܝܢܐ ܕܝܘܟ. ܐܡܝܪܗ ܟܡܐ ܕܝܘܢ ܗܘܐ ܒܥܝܢܘܟ ܒܪܘܢܝ. ܐܡܝܪܗ ܟܡܐ ܕܝܘܢ ܗܘܐ ܒܥܝܢܘܟ، ܡܢ ܗܕܟܐ ܐܡܝܪܝ ܫܬܝ ܡܢ ܕܐܢܝ ܡܝ̈ܐ. ܐܡܝܪܗ ܝܕܥܬ ܡܢܝ ܐܬܐ ܗܘܐ ܠܗ ܨܠܐ ܗܘܐ ܠܗ ܠܐܟܐ ܘܚܘܠܠ ܠܗ ܐܩܠܬܗ ܓܘ ܕܐܢܝ ܡܝ̈ܐ ܡܢ ܩܕܡ ܕܡܛܬ ܗܘܐ ܒܚܕܟܡܐ ܪܦܦܐ؟ ܐܡܝܪܗ ܡܫܝܚܐ ܒܓܢܗ. ܡܫܝܚܐ ܒܓܢܗ ܨܠܐ ܠܗ، ܚܘܠܠ ܠܗ ܐܩܠܬܗ ܓܘ ܕܐܢܝ ܡܝ̈ܐ. ܐܢܐ ܚܕ ܣܗܡܐ ܕܐܢܝ ܡܝ̈ܐ ܫܬܝܐ ܠܝ، ܟܡܐ ܕܒܥܝܢ ܗܘܐ ܠܘܟ ܗܘ ܣܗܡܐ ܐܚܪܢܐ ܫܒܘܩ ܠܝ ܩܬܘܟ، ܐܝܢܐ ܐܢܬ ܟܪܘܟ ܟܪܒ ܠܘܟ ܘܚܫ ܠܘܟ، ܠܐ ܒܥܝ ܠܘܟ ܒܪܘܢܝ. ܗܕܝܐ ܒܕܪܬ ܐܬܐ ܠܗܘܢ ܐܚܪ̈ܢܐ، ܛܠܒ ܠܗܘܢ ܡܢ ܕܐܢܝ ܡܝ̈ܐ، ܘܡܪܢ ܐܡܝܪܐ ܝܠܗ، ܡܘܠܦܢ ܝܠܗ، ܗܘ ܕܛܠܒ ܡܢܘܟ ܠܐ ܡܟܠܬ ܠܗ. ܦܐܬܐ ܠܗܘܢ ܐܚܪ̈ܢܐ ܛܠܒ ܠܗܘܢ ܡܢ ܕܐܢܝ ܡܝ̈ܐ، ܩܡ ܝܗܒܢ ܠܗ ܩܬܝܗܝ. ܗܕܝܐ ܒܕܪܬ ܒܪܘܢܝ ܒܥܝܬ ܡܢ ܕܐܢܝ ܡܝ̈ܐ، ܗܕܝܐ ܠܐ ܡܫܝܚܐ ܡܨܢ ܡܕܥܪܢ ܠܗ، ܘܠܐ ܐܢܝ ܡܝ̈ܐ ܚܕܐ ܓܗܐ ܐܚܪܬܐ ܡܝܬܢ ܠܗܘܢ ܩܬܘܟ. It's too late. ܦܬܡܐ ܝܠܗ ܢܘܪܐ ܕܠܐ ܠܝܬ ܠܗ ܛܡܝܬܐ، ܐܝ ܪܓܫ ܠܝ ܐܝܟܢ ܗܘܐ ܓܠܝܛܐ، ܐܝܢܐ ܝܠܗ too late ܩܕ ܡܕܪܣܢ ܠܗ ܓܠܛܝ. ܗܕܝܐ ܠܐ. ܟܡܐ ܝܘܬ ܫܚܬܢܐ، ܟܡܐ ܝܘܬ ܡܪܐ ܕܠܟܐ، ܟܡܐ ܝܘܬ ܡܪܐ ܕܓܠܛܐ، it is never too late. ܦܬܘܠ ܠܗ ܒܠܘܟ ܠܡܫܝܚܐ ܘܐܡܘܪ ܝܐ ܡܫܝܚܝ ܒܒܝ ܦܚܠ ܠܝ، ܦܚܠ ܠܘܟ. It's not too late. ܐܚܟܝ ܠܐ ܫܒܩܚ ܠܗ ܗܠ ܥܕܢܬܐ ܕܗܘܐ ܬܪܥܐ ܕܒܝܪܐ ܘܚܪܬܐ ܛܠܒܚ ܦܘܚܠܐ. ܛܠܘܒ ܦܘܚܠܐ ܟܡܐ ܕܝܢܐ ܥܝܢܘܟ ܦܬܝܚܐ ܡܘܚܒ̈ܝ. ܘܫܒܘܩ ܠܗ ܡܫܝܚܐ ܗܘܐ number one ܓܘ ܚܝܘܬܘܟ. ܐܢܐ ܦܝܫܢ ܡܚܝܐ ܠܙܩܝܦܐ ܘܡܫܝܚܐ ܗܘܐ ܡܠܟܐ ܝܬܝܒܐ ܓܘ ܥܘܡܩܐ ܕܠܒܝ، ܒܚܟܡܐ ܠܕܐܘܐ ܠܒܐ. ܐܡܝܢ. ܚܪܬܐ ܐܡܪܐ ܝܠܗ، ܐܡܝܪܗ ܩܬܗ ܝܫܘܥ، ܦܪܝܡ ܠܘܟܘܢ ܟܠܗ ܐܝܐ؟ ܐܡܝܪܗܘܢ ܗܐ، ܝܐ ܡܪܐ. ܐܡܝܪܗ ܩܬܗ، ܡܢ ܒܘܬ ܕܐܗܐ ܟܠ ܟܬܒܐ ܝܠܝܦܐ ܝܢ ܡܗܝܪܐ ܓܘ ܡܠܟܘܬܐ ܕܫܡܝܐ ܟܐ ܕܡܐ ܠܓܒܪܐ ܡܪܐ ܕܒܝܬܐ ܕܟܐ ܦܠܛ ܡܢ ܚܙܢܐ ܕܝܗ ܡܢܕܝܢ̈ܐ ܚܕܬ̈ܐ ܘܥܬܝܩ̈ܐ. ܐܝܡܢ ܡܘܟܡܠ ܠܗ ܝܫܘܥ ܟܠܗ ܐܢܐ ܡܬܠ̈ܐ، ܡܫܘܢܝ ܠܗ ܡܢ ܬܡܐ. ܐܡܝܪܗ ܦܪܡܝܬܘܢ ܟܠܗ ܐܝܐ؟ ܐܡܝܪܗܘܢ ܗܐ. ܡܣܟܢ̈ܐ ܬܠܡܝ̈ܕܐ، ܗܡܫܐ ܫܝܫܐ ܪܫܝܗܝ ܐܡܝܪܐ ܝܢܐ ܗܐ. ܗܪ بالحرام ܝܢܐ ܦܪܝܡܐ ܚܕ ܡܢܕܝ ܡܣܟܢ̈ܐ. ܝܕܥܝܬܘܢ ܩܡܘ ܠܐ ܝܢܐ ܦܪܝܡܐ ܗܝܟ ܡܢܕܝ؟ ܡܢ ܣܒܒ ܒܕܗܝ ܣܥܬ ܚܪܬܐ ܟܠܗ ܩܡ ܣܪܒܝ ܠܗ ܘܚܫ ܠܗܘܢ. ܐܢ ܗܘܐ ܦܪܝܡܐ ܠܐ ܫܒܩܝ ܗܘܐ ܠܗ. ܐܚܢܢ ܐܦ ܙܐ ܝܘܚ ܙܪܢܓܐ، ܗܐ؟ ܒܪܘܢܝ ܦܪܡ ܠܘܟ؟ ܗܐ ܒܒ. ܒܪܬܝ ܦܪܡ ܠܘܟ؟ ܗܐ، of course. ܗܐ. Nothing. ܐܝܓܗ ܕܠܝܬ ܦܪܡܐ ܚܕ ܡܢܕܝ ܡܘܪ ܠܐ ܝܘܢ ܦܪܡܐ. ܐܝܓܗ ܕܠܝܬ ܒܝܕܥܝܐ ܚܕ ܡܢܕܝ ܡܘܪ ܠܐ ܝܕܥܢ، ܠܐ ܡܘܪ ܝܕܥܢ. خاصة ܓܘܢܩ̈ܐ ܘܚܡܬ̈ܐ، ܐܢ ܕܝܢܐ ܡܢ ܠܐܟܐ، ܗܐ؟ ܦܚܠܝܬܘܢ. ܓܘܢܩ̈ܐ ܘܚܡܬ̈ܐ ܐܝܬ ܠܗܘܢ ܚܕ عادة، I know everything. I know everything. It's a free country. Technology ܝܠܗ. And ܐܢܐ ܒܘܫ ܝܕܥܢ ܡܢ ܒܒܝ ܘܝܡܝ. ܒܒܝ ܘܝܡܝ ܝܢܐ ܕܒܚܫܝܩܐ ܘܟܘܪܐ ܓܘܢܐ ܘܠܐ ܝܕܥܢ ܐܝܟܐ. ܬܡܐ ܬܘܪ̈ܝܬܐ ܝܗܘܐ ܒܚܠܘܐ. ܐܚܢܢ ܠܐܟܐ ܝܠܗ internet ܘFacebook ܘMSN ܘܟܟ ܟܟ ܟܟ ܘܡܟ ܡܟ ܡܟ. ܦܐܢܐ ܟܠ ܡܢܕܝ ܝܕܥܢ. ܐܚܟܝ ܐܝܐ ܝܕܥܬܘܟ حبيبي، ܝܠܗ ܐܚܟܝ knowledge ܒܚܕ ܡܢܕܝ، ܐܝܢܐ ܚܝܘܬܐ ܩܕ ܡܪܚܛܬ ܠܗ ܣܢܝܩܬ ܠܒܒܐ ܡܡܐ. ܣܢܝܩܬ ܠܥܩܠܕܪܘܬܐ. ܠܐ knowledge, you need wisdom. ܣܢܝܩܬ ܠܥܩܠܕܪܘܬܐ ܩܕ ܚܝܘܬܘܟ ܡܪܚܛܬ ܠܗ. Knowledge، ܝܥܢܝ ܗܘܢܘܟܘܢ ܛܘܦܣܐ، ܚܕ ܝܠܗ ܕܟܬܘܪ. ܐܘܐ ܕܟܬܘܪ ܝܠܗ ܪܒܐ ܪܒܐ مشهور ܒܕܟܬܘܪܘܬܐ. ܐܝܢܐ ܟܒܒܐ very bad. ܪܒܐ ܝܠܗ successful ܓܘ ܕܟܬܘܪܘܬܐ، ܐܝܢܐ ܝܠܗ failure ܓܘ ܒܝܬܐ. ܡܢ ܣܒܒ ܕܟܬܘܪܘܬܐ ܣܢܝܩܬܐ ܝܠܗ ܠknowledge، معرفة. ܡܪܚܛܬܐ ܕܒܝܬܐ ܘܚܝܘܬܐ ܣܢܝܩܬܐ ܝܠܗ ܠwisdom، ܥܩܠܕܪܘܬܐ. ܘwisdom، ܡܘܚܒ̈ܝ، ܥܩܠܕܪܘܬܐ ܠܐ ܝܠܗ ܦܝܫܬܐ ܗܝܟ ܕܘܟܬܐ ܐܚܟܝ ܡܢ ܡܪܝܐ ܐܠܗܐ. ܕܐܟܝ ܒܫܩܠܬ ܠܗ ܡܪܝܐ ܐܠܗܐ؟ ܐܝܓܗ ܕܡܟܦܬ ܠܗ ܪܫܘܟ ܩܕܡܝܬܗ ܘܗܘܬ ܒܓܘܓܐ ܡܢܗ، ܒܝܗܒܠ ܠܘܟ ܚܝܠܐ ܘܥܩܠܕܪܘܬܐ ܩܕ ܡܓܘܓܬ ܠܗ ܚܝܘܬܐ ܟܠܗ. So، ܐܝܓܗ ܕܐܡܝܪܗ ܩܬܝ ܦܪܡ ܠܘܟܘܢ ܡܢ ܥܒܕܐ ܠܐܟܐ ܡܢ ܡܪܐ، ܐܡܝܪܘܢ ܗܐ. ܘܐܠܗܐ ܒܪܢܫܐ ܗܝܟ ܥܕܢܐ ܠܐ ܝܠܗ ܦܪܝܡܐ. ܐܚܟܝ ܠlevel ܕܝܢ، المستوى ܕܝܢ، ܐܝܓܗ ܕܝܠܗ ܒܗܘܝܐ ܚܕ ܡܢܕܝ ܓܘ ܚܝܘܬܐ، ܐܝܓܗ ܕܐܒܗ̈ܐ ܝܗܒܢ ܚܕ نصيحة ܩܐ ܒܢܘܢܝ̈ܗܝ، ܩܐ ܒܢܬܝ̈ܗܝ، ܠܐ ܟܪܒܚ، ܠܐ ܣܩܕܚ، ܠܐ ܟܝܪܚ، ܠܐ ܡܚܚ ܓܘܕܢ̈ܐ ܘܦܠܛܚ ܐܝܐ ܡܢ ܒܝܬܐ، no. ܡܢ ܣܒܒ ܟܡܐ ܕܒܪܘܢܐ ܝܕܥ، ܟܡܐ ܕܒܪܬܐ ܝܕܥܐ ܘܩܪܝܬܐ ܝܠܗ ܘܓܘ university ܝܠܗ ܘܐܝܬ ܠܗ certificate، ܠܐ ܡܨܐ ܦܪܡܝܐ ܚܝܘܬܐ ܟܠܗ ܕܐܟܝ ܝܠܗ ܡܐܟ ܒܒܐ ܘܡܡܐ. So ܓܪܓ ܗܘܚ ܡܫܡܥܢ̈ܐ. ܓܪܓ ܗܘܚ ܡܫܡܥܢ̈ܐ. ܐܡܝܪܗ ܩܐ ܒܘܬ ܗܕܟ، ܗܘ ܟܬܒܐ ܝܠܝܦܐ ܓܘ ܡܠܟܘܬ ܫܡܝܐ ܟܐ ܕܡܐ ܠܓܒܪܐ ܕܡܪܐ ܕܒܝܬܐ ܟܐ ܦܠܛ ܡܢ ܚܙܢܐ ܡܢܕܝܢ̈ܐ ܚܕܬ̈ܐ ܘܥܬܝܩ̈ܐ. ܟܐ ܦܠܛ ܡܢ ܚܙܢܐ ܕܝܗ ܡܢܕܝܢ̈ܐ ܚܕܬ̈ܐ ܘܥܬܝܩ̈ܐ. ܚܕܬ̈ܐ، New Testament، ܥܬܝܩ̈ܐ، Old Testament. ܝܥܢܝ ܡܘ ܒܥܝܬ ܐܢܐ ܠܐܟܐ ܡܫܝܚܐ ܐܡܪܐ ܝܠܗ؟ ܗܘ ܡܢܕܝ ܕܗܘܐ ܠܗ ܓܘ ܐܘܪܝܬܐ exactly ܗܘܐ ܠܗ ܓܘ ܚܕܬܐ. ܒܪܢܫܐ ܐܘܢ ܝܠܗ، ܐܘܢ ܝܠܗ، ܠܐ ܝܠܗ ܫܘܚܠܦܐ. ܡܘܕܝ ܝܠܗ ܫܘܚܠܦܐ؟ ܩܕܡܬܐ ܝܬܒܝ ܗܘܘ ܠܚܨܐ ܕܚܡܪܐ، ܐܕܝܘܡ ܒܝܬܒܐ ܝܢܐ ܓܘ ܛܝܪܐ ܘܓܘ ܐܛܡܒܝܠ. ܡܘ ܝܠܗ ܫܘܚܠܦܐ؟ Technology. ܒܪܢܫܐ ܗܪ ܐܘܢ ܝܠܗ. ܗܘ ܡܢܕܝ ܕܒܪܐ ܠܗ ܓܘ ܥܬܝܩܬܐ، عهد القديم، ܒܪܐ ܠܗ ܗܪ exactly ܓܘ ܚܕܬܐ، عهد الجديد. ܡܢܝ ܙܩܦ ܠܗܘܢ ܩܐ ܡܫܝܚܐ؟ ܐܢܝ ܕܝܗܘܘ ܒܐܡܪܐ ܐܚܢܢ ܝܘܚ ܣܓܕܢ̈ܐ ܠܐܠܗܐ ܚܝܐ ܘܒܣ. ܡܢܝ ܝܗܘܘ؟ ܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ. ܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ. ܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ ܐܢܝ ܝܗܘܘ ܟܢܘܫܬܐ ܕܒܢܝ̈ ܝܣܪܝܠ. ܐܢܝ ܬܢܝ ܗܘܘ ܐܚܢܢ ܝܘܚ ܣܓܕܢ̈ܐ ܠܐܠܗܐ ܚܝܐ ܘܠܝܬ ܐܚܪܢܐ ܫܒܘܩ ܡܢܗ. ܐܕܝܘܡ ܝܘܡܐ، ܡܢܝ ܝܠܗ ܒܙܩܦܐ ܩܐ ܡܫܝܚܐ؟ ܐܢܝ ܕܝܢܐ ܒܐܡܪܐ ܝܘܚ ܣܓܕܢ̈ܐ ܠܐܠܗܐ ܚܝܐ. ܡܢܝ ܝܢܐ؟ Catholic, Orthodox, Protestant. What has changed? Nothing. ܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ ܕܐܘܪܝܬܐ ܝܢܐ Catholic, Orthodox, Protestant ܕܚܕܬܐ، New Testament. ܐܢܝ ܙܩܦ ܠܗܘܢ ܩܐ ܡܫܝܚܐ ܘܐܢܝ ܒܙܩܦܐ ܝܢܐ ܩܐ ܡܫܝܚܐ. ܕܐܟܝ ܝܢܐ ܒܙܩܦܐ ܩܐ ܡܫܝܚܐ؟ ܠܐ ܝܢܐ ܩܒܘܠܐ ܚܕ ܩܐ ܕܗܘ ܐܚܪܢܐ. ܒܥܝܢ ܐܙܠܢ ܩܪܒܢ ܓܘ ܚܕ ܥܘܡܪܐ ܟܪܣܛܝܢܐ، ܐܡܪܐ ܝܢܐ ܡܢ ܐܝܟܐ ܝܘܬ؟ You're Assyrian, Nestorian, you are heretic. ܠܐ ܩܪܒܬ، ܠܐ ܡܥܡܕܚ ܠܘܟ، ܠܐ ܒܪܟܚ ܠܘܟ. ܐܢܝ ܐܢܫ̈ܐ ܝܢܐ ܒܙܩܦܐ ܩܐ ܡܫܝܚܐ. ܓܘ ܐܘܪܝܬܐ ܐܬܐ ܠܗܘܢ ܒܢܝ̈ ܝܣܪܝܠ، ܐܡܝܪܗܘܢ ܩܐ ܫܡܘܐܝܠ ܟܗܢܐ، ܐܡܝܪܗܘܢ ܐܚܢܢ ܠܐ ܒܥܝܚ، ܐܡܝܪܗܘܢ ܐܚܢܢ ܒܥܝܚ ܚܕ ܡܠܟܐ ܕܚܟܡ ܥܠܢ، ܒܢܝ̈ ܝܣܪܝܠ، ܒܥܝܚ ܚܙܚ ܡܠܟܐ ܒܥܝܢܢ، ܕܒܩܚ ܠܗ ܒܐܝܕܬܢ. ܡܪܝܐ ܐܠܗܐ ܝܗܘܐ ܝܠܗ ܡܠܟܐ ܥܠ ܒܢܝ̈ ܝܣܪܝܠ، ܐܝܢܐ ܠܐ ܝܘܚ ܒܚܙܝܘܗ. ܐܚܢܢ ܒܥܝܚ ܚܙܚ ܚܕ ܡܐܟ ܕܝܢ. ܫܡܘܐܝܠ ܟܗܢܐ ܣܩܕ ܠܗ، ܟܪܒ ܠܗ ܪܒܐ. ܐܬܐ ܠܗ ܡܪܝܐ ܐܠܗܐ ܥܠܘܗ، ܐܡܝܪܗ ܩܡܘܕܝ ܟܪܝܒܐ؟ ܠܐ ܝܢܐ ܩܬܘܟ ܠܐ ܒܩܒܠܐ، ܩܬܝ ܠܐ ܝܢܐ ܒܩܒܠܐ. ܐܢܬ ܩܡܘܕܝ ܒܟܪܒܐ ܥܙܝܙܝ؟ ܐܡܝܪܗ ܐܝܢܐ ܒܝܗܒܢ ܡܛܠܒܐ ܕܠܒܝ، ܒܥܝ ܡܠܟܐ، ܠܐ ܝܢܐ ܒܚܙܝܐ ܩܬܝ، ܠܐ ܝܢܐ ܪܙܝ ܒܝܝ ܐܢܐ ܡܪܝܐ ܐܠܗܐ ܕܚܟܡܢ ܥܠܝܗܝ، ܒܥܝ ܚܕ ܡܠܟܐ ܐܪܥܢܝܐ، ܒܝܗܒܢ ܡܛܠܒܐ ܕܠܒܝ. ܚܙܚ ܐܝܟܐ ܒܡܛܝ. ܡܢܝ ܐܬܐ ܠܗ ܗܘ ܡܠܟܐ ܩܕܡܝܐ ܠܒܢܝ̈ ܝܣܪܝܠ ܕܩܡ ܡܫܝ ܠܗܘܢ ܡܫܝܬܐ؟ ܫܐܘܠ. ܫܐܘܠ ܡܠܟܐ ܐܬܐ ܠܗ، because ܐܢܝ ܛܠܒ ܠܗܘܢ. ܗܠ ܡܪܝܐ ܐܠܗܐ ܝܗܘܐ ܪܙܝܘܗ؟ ܠܐ. ܡܪܝܐ ܐܠܗܐ ܒܥܝ ܗܘܐ ܗܘ ܕܚܟܡ ܗܘܐ ܥܠܝܗܝ ܗܡܫܐ، ܐܝܢܐ ܐܢܝ ܛܘܪܛܡ ܠܗܘܢ. ܒܪܢܫܐ ܝܠܗ ܗܡܫܐ ܛܪܛܡܢܐ. ܐܢܐ ܡܘܕܝ ܚܝܢܐ، ܐܢܐ ܡܘܕܝ ܐܝܢܐ، okay، ܠܐ ܒܥܝܬ ܠܗ، ܫܩܘܠ. ܒܥܝܬܘܢ ܡܠܟܐ ܐܪܥܢܝܐ، ܚܙܝܬܘܢ ܠܗ ܒܥܝܢܘܟܘܢ، ܕܫܩܘܠܘܢ ܫܐܘܠ. ܫܐܘܠ ܩܡ ܕܪܕܝ ܠܗܘܢ. ܟܪܣܛܝܢܘܬܐ ܫܘܪܐ ܠܗ ܒܓܪܘܘܣܐ. ܚܠܝ ܠܒܐ ܕܟܪܣܛܝܢܘܬܐ. ܟܪܣܛܝܢܘܬܐ ܫܘܪܐ ܠܗ ܓܪܘܘܣܐ. ܐܚܘܢܘ̈ܬܐ ܡܘܕܠܐ ܒܚܘܒܐ ܒܓܘܓܐ، ܬܠܡܝ̈ܕܐ ܕܡܪܢ، ܕܠܐ ܬܦܘܬ. ܐܬܐ ܠܗ ܒܬܪ ܚܕܟܡܐ ܥܕܢܐ ܥܒܪܗ، ܩܡ ܠܗ ܚܕ ܐܢܐ ܐܡܝܪܗ: ܐܢܐ ܝܘܢ ܓܘܪܐ ܕܟܠܗ ܬܠܡܝ̈ܕܐ. ܓܪܓ ܟܠܗ ܗܘܝ ܬܒܥ ܥܠܝ ܘܫܠܡܝ ܥܠܝ. ܪܘܡܐ ܝܠܗ number one. ܟܘܪܣܝܐ ܕܪܘܡܐ ܝܠܗ ܒܘܫ ܓܘܪܐ ܡܢ ܟܠܗ، ܘܟܠܗ ܦܛܪܝܪܟܐ ܕܕܘܢܝܐ ܓܪܓ ܗܘܝ ܬܚܘܬ ܟܢܦܐ ܕܪܘܡܐ. ܩܡܘ حبيبي؟ ܘܝ. ܠܐ ܗܘܝܐ ܐܘܦ ܐܢܬ ܗܘܬ ܚܕ ܐܚܘܢܐ ܡܐܟ ܟܠܗ ܐܚܘܢܘ̈ܬܐ؟ ܘܝ. ܘܝ. ܩܡܘ ܓܪܓ ܗܡܫܐ ܚܕ ܗܘܐ ܒܚܟܡܐ؟ ܘܝ. ܐܢ ܗܘܝ ܗܘܘ ܟܪ̈ܣܛܝܢܐ ܓܘܝܓܐ ܒܚܘܒܐ ܕܐܚܘܢܘܬܐ، ܠܐ ܗܘܝ ܗܘܘ ܟܠܢ ܨܠܦܐ ܓܘܝܗܝ. ܐܚܟܝ ܨܠܦܐ ܩܕܡܝܐ ܕܗܘܐ ܠܗ ܓܘ ܥܕܬܐ ܡܢ ܣܒܒ ܕܐܘܐ ܟܘܪܣܝ. ܐܦܣܩܘܦܐ ܕܪܘܡܐ ܐܡܝܪܗ: ܐܢܐ ܝܘܢ ܗܘ ܓܘܪܐ ܕܟܠܗ. ܓܪܓ ܟܠܘܟܘܢ ܫܠܡܝܬܘܢ ܥܠܝ. ܗܘܐ ܠܗ ܨܠܦܐ، ܗܘܐ ܠܗ West Catholic, East Orthodox. ܘܚܪܬܐ ܚܙܝܡܘܢ ܡܢ Catholic ܡܘܦܠܛ ܠܗ Anglican, Protestant. Anglican ܝܠܗ ܕܡܠܟܬܐ England, King Henry the Eighth. ܘܚܪܬܐ Protestant ܦܠܛ ܠܗ ܡܢ ܓܘ Catholic as well. ܐܢ ܗܘܚ ܗܘܐ ܓܘܝܓܐ ܒܚܘܒܐ ܕܐܚܘܢܘܬܐ، ܘܠܐ ܐܢܐ ܒܓܢܝ ܐܡܝܪܐ ܓܪܓ ܐܢܐ ܗܘܢ، ܗܘܚ ܗܘܐ ܫܒܝܩܐ ܡܫܝܚܐ ܕܓܒܝ ܗܘܐ ܘܡܬܝ ܗܘܐ ܒܥܕܢܐ ܕܗܘ ܝܕܥܝ ܗܘܐ ܠܗ، ܟܠܗ ܐܢܐ ܡܪܝ ܡܪܐ ܠܐ ܗܘܝ ܗܘܐ. ܒܠܟܐ ܕܩܐ ܒܢܝ̈ ܝܣܪܝܠ ܡܫܝܚܐ ܡܬܝ ܗܘܐ ܡܠܟܐ ܒܕܗܝ ܥܕܢܐ ܕܗܘ ܝܕܥܝ ܗܘܐ ܠܗ. ܐܝܢܐ ܒܢܝ̈ ܝܣܪܝܠ ܐܡܝܪܗܘܢ ܠܐ، ܒܥܝܚ ܗܕܝܐ ܡܠܟܐ. ܐܡܝܪܗ ܐܢ ܝܗܒܢ ܗܕܝܐ ܒܚܪܒܐ ܩܨܬ، ܡܐ ܒܥܝܚ ܗܕܝܐ. ܝܗܒܠܗ ܘܚܪܒ ܠܗ. ܩܡܘܕܝ ܐܢܬ ܓܪܓ ܗܘ ܟܘܪܣܝܘܟ ܗܘ ܩܕܡܝܐ؟ ܫܒܘܩ ܡܫܝܚܐ ܦܠܚ، ܡܢ ܣܒܒ ܡܫܝܚܐ ܝܕܥ ܐܝܡܢ ܓܒܐ، ܐܝܡܢ ܡܬܐ، ܐܝܡܢ ܫܩܠ. ܐܝܢܐ ܒܐܘܪܚܐ ܕܝܢ ܡܘܕܝ ܝܠܗ ܗܘܝܐ؟ ܚܪܒܐ، ܨܠܦܐ. ܣܒܒ ܐܢ ܪܘܡܐ ܬܢܝܐ ܐܢܐ ܝܠܗ ܟܘܪܣܝ ܗܘ ܓܘܪܐ، ܡܘ ܒܗܘܝܐ؟ ܗܘ ܕܝܠܗ ܬܡܘܚܐ ܒܐܡܪ ܩܡܘ ܟܘܪܣܝܘܟ؟ ܟܘܪܣܝ ܝܠܗ ܐܢܐ. ܩܡܘ ܐܢܐ ܓܪܓ ܫܠܡܢ ܥܠܘܟ، ܐܢܬ ܫܠܡܬ ܥܠܝ؟ ܗܕܟܐ ܝܠܗ ܝܢ ܠܐ؟ ܣܒܒ ܟܠܗ ܒܪܢܫܐ ܝܢܐ، ܠܐ ܝܠܗ؟ ܐܢܬ ܒܪܢܫܐ ܝܘܬ، ܐܘܦ ܐܢܐ ܒܪܢܫܐ ܝܘܢ. ܐܢܬ ܡܪܐ ܝܘܬ ܦܛܪܝܪܟܐ، ܐܘܦ ܐܢܐ ܝܘܢ ܦܛܪܝܪܟܐ. ܩܡܘ ܐܢܬ ܓܪܓ ܗܘܬ ܩܕܡܝܐ؟ على أي أساس؟ ܐܝܢܐ ܐܢ ܓܘܓܚ ܗܘܐ ܟܐ ܐܚܘܢܘ̈ܬܐ ܡܘܝܕܠܐ، ܐܡܪܚ ܗܘܐ ܚܕ ܩܐ ܕܗܘ ܐܚܪܢܐ ܠܝܬܢ ܬܦܘܬ ܒܝܠܢ، ܟܠܢ ܝܘܚ ܚܕ. ܘܗܝ ܥܕܢܬܐ ܐܢ ܡܫܝܚܐ ܝܗܘܐ ܒܣܡܬܗ ܩܕ ܚܕ ܡܢ ܕܐܢܐ ܐܚܘܢܘ̈ܬܐ ܗܘ ܓܘܪܐ ܥܠ ܟܠ، ܗܝ ܥܕܢܬܐ ܐܝܓܗ ܕܡܫܝܚܐ ܡܬܝ ܗܘܐ ܠܗ، ܟܠ ܒܗܘܝ ܗܘܐ ܪܙܝ. ܣܒܒ ܥܕܢܬܐ ܕܡܫܝܚܐ ܠܐ ܝܢܐ ܡܐܟ ܥܕܢܬܐ ܕܝܢ ܡܘܚܒ̈ܝ، ܐܘܪܚܐ ܕܝܗ ܝܠܗ ܒܣܡܬܐ. ܐܝܢܐ ܐܢ ܐܢܐ ܡܠܝܙܢ ܘܬܢܢ ܠܐ، ܐܠܐ ܓܪܓ ܐܢܐ ܗܘܢ، ܕܘܠܗ ܐܢܐ ܗܘܢ، ܗܘܐ ܠܗ ܨܠܦܐ. ܗܕܝܐ ܐܙܠܚ ܓܡܥܚ ܠܗ ܩܪܩܙܚ ܠܗܘܢ 500 ܡܠܝܘܢ̈ܐ Protestant ܘAnglican، 500 ܡܠܝܘܢ̈ܐ. Very hard. ܗܠ ܐܕܝܘܡ ܡܪܥܝܐ ܛܒܐ ܡܣܟܢܐ ܝܠܗ ܒܟܝܐ ܘܫܪܫܘܪܐ ܕܡܐ ܕܝܗ ܒܐܡܪܐ ܝܠܗ ܣܙܓܘܪܘܢ ܠܗ ܝܘܡܐ ܕܩܝܡܬܝ، Easter. ܝܘܡܐ ܕܩܝܡܬܝ ܥܒܘܕܘܢ ܠܗ ܚܕ، ܕܘܢ ܦܪܦܘܠܐ ܒܝܘܟܘܢ، ܥܒܘܕܘܢ ܠܗ ܚܕ. ܗܠ ܐܕܝܘܡ ܝܘܡܐ حضرة جنابة Catholic Orthodox Protestant ܠܐ ܝܢܐ ܒܥܝܐ ܥܒܕܝ ܠܗ ܚܕ. ܒܣ ܐܢ ܐܘܐ ܝܘܡܐ ܠܐ ܝܢܐ ܡܨܝܐ ܥܒܕܝ ܠܗ ܚܕ، ܒܣ ܗܕܝܐ ܐܙܠܚ ܬܢܚ ܐܢܬ ܓܪܓ ܨܠܬ ܡܢ ܕܐܘܐ ܟܘܪܣܝ. ܡܙܒܘܛܐ ܝܠܗ 100 ܓܘ 100 ܩܕ ܡܫܝܚܐ is not there. 100 ܓܘ 100 ܠܐ ܝܠܗ ܬܡܐ ܡܫܝܚܐ. ܡܢܝ ܝܠܗ ܝܬܝܒܐ ܫܘܦ ܡܫܝܚܐ؟ ܒܪܢܫܐ. ܡܘ ܦܛܪܝܪܟܐ ܦܪܩ ܠܝ، ܦܦܐ ܦܪܩ ܠܝ، It's easy, come on. ܡܫܝܚܐ ܝܠܗ ܕܦܪܩ ܒܣ. على ܝܐ أساس Easter ܠܐ ܝܠܗ ܡܨܝܐ ܣܙܓܪܝ ܠܗ ܚܕ؟ ܡܘܕܝ ܝܠܗ ܐܝܐ ܩܪܩܦܬܐ ܩܘܝܬܐ ܕܐܣܪܐ ܕܠܐ ܝܬܘܢ ܡܨܝܐ ܐܘܐ ܝܘܡܐ ܕEaster ܚܝܕܝܬܘܢ ܠܗ ܩܕ ܡܫܝܚܐ ܚܕܟܐ ܚܕܐ، ܚܕܟܐ ܚܕܐ ܓܪܫ ܢܦܣ. ܘby the way، ܬܢܘܟܘܢ ܚܕ ܡܢܕܝ ܡܘܚܒ̈ܝ، ܐܚܢܢ ܩܕܡ ܚܕܟܡܐ ܝܘܡܢ̈ܐ ܕܝܪܚ ܡܢ إسرائيل. ܝܕܥܝܬܘܢ ܩܕ ܩܐ ܥܐܕܐ ܕܩܝܡܬܐ ܡܪܢ ܚܠܦ ܗܘܐ ܠܝ، ܒܣܘܪܓܕܐ ܥܬܝܩܐ، old calendar، ܟܐ ܥܒܕ ܥܓܒܘܬܐ ܡܢ ܩܒܪܐ ܕܝܗ، ܦܘܢܕܐ ܝܠܗ ܡܢ ܓܢܗ، ܡܢ ܩܒܪܐ ܕܝܗ. Every Easter. Old calendar، ܠܐ new calendar. هل ܐܝܐ ܠܐ ܝܠܗ ܡܙܒܛܬܐ ܡܠܝܢܬܐ ܩܐ ܟܠܗ ܐܢܝ ܕܝܢܐ ܒܥܒܕܐ new calendar؟ ܡܘ ܝܬܘܢ ܚܕ ܐܚܟܝ ܬܝܒܐ ܠܕܐܘܐ ܣܘܣܐ ܪܡܐ ܕܝܘܟܘܢ، ܘܗܠ ܐܝܡܢ ܐܘܐ ܣܛܢܐ ܗܕܟܐ ܒܗܘܐ ܓܚܟܐ ܒܝܘܟܘܢ؟ ܗܠ ܐܝܡܢ؟ ܡܘ ܐܝܬ ܒܝܗ ܐܢ ܐܬܝܬܘܢ ܥܒܕܝܬܘܢ ܠܗ Easter old calendar؟ ܠܐ ܕܘܠܗ Christmas ܥܒܕܘܢ ܠܗ new calendar. ܐܘܦ ܐܚܬܘܢ ܬܝܡܘܢ ܥܒܕܘܢ ܠܗ Easter old calendar. ܚܕܟܐ ܡܢܝ، ܚܕܟܐ ܡܢܘܟ. ܐܝܬ ܒܝܗ ܚܕ ܡܢܕܝ؟ ܚܕ ܐܚܟܝ ܙܚܡܬ ܝܠܗ، ܟܚܘܟ ܢܛܪܘܢ، ܬܓܘܟ ܚܫ ܠܗ، ܟܘܪܣܝܘܟ ܚܪܡ ܠܗ ܡܢܘܟ. حبيبي، ܡܐ ܠܘܟܘܢ؟ ܓܠܐ ܟܪܣܛܝܢܐ، ܡܐ ܠܘܟܘܢ؟ What is wrong with you? Catholic, Orthodox, Protestant، ܩܪܩܦܬܐ ܕܐܣܪܐ ܝܢܐ. ܛܠܘܢ ܬܐ ܢܟܦܝ، ܘܛܠܘܢ ܬܐ ܡܟܦܝ ܓܢܝܗܝ، ܘܛܠܘܢ ܬܐ ܓܪܓ ܡܘܕܝ ܝܢܐ ܚܛܝܐ ܩܡ ܡܫܝܚܐ. ܛܠܘܢ ܬܐ. ܘܗܝܟ ܚܕ ܠܐ ܐܡܪ ܓܘܗ ܐܢܐ ܝܘܢ ܕܘܙ ܘܐܘܪܚܝ ܝܠܗ ܕܘܙ. ܗܪ ܐܘܐ ܡܢܕܝ أصلاً ܡܫܝ ܠܗ ܡܫܝܬܐ ܡܢ ܓܘ ܐܝܐ ܟܬܒܐ ܕܝܗ. ܡܫܝ ܠܗ. ܐܢ ܠܐ ܝܢܐ ܡܨܝܐ ܐܘܐ ܚܕ ܝܘܡܐ ܚܝܕܝ ܠܗ ܩܐ ܒܘܬ ܚܛܪ ܕܡܫܝܚܐ، ܦܢܟܦܝ، ܒܫܪܦܝ ܢܟܦܝ. ܘܪܥܝܐ ܛܒܐ ܕܘܠܗ ܡܚܙܘܝܐ ܐܫܟܪܐ. ܐܝܐ ܐܢ ܟܡܐ ܫܢ̈ܐ ܝܠܗ ܐܝܐ miracle، ܗܐ؟ ܐܢ ܐܙܝܬܘܢ ܩܐ ܥܐܕܐ ܕܩܝܡܬܐ، old calendar، ܒܚܙܝܬܘܢ ܬܠܬܐ ܥܠܢ̈ܐ ܕܥܕܬ̈ܐ ܥܒܪܝ ܠܩܒܪܐ ܕܡܪܢ. ܐܬܝܐ ܝܢܐ experts ܥܒܝܪܐ ܝܢܐ ܡܢܗ، ܟܘܝܟܐ ܝܢܐ ܟܠܗ ܩܒܪܐ ܘܚܕܪ̈ܘܢܐ ܒܥܝ ܚܙܝ ܚܘ ܠܝܬܢ ܚܕ trick. ܓܘܫܩܐ ܝܢܐ ܘܟܘܝܟܐ ܝܢܐ ܘܨܘܚܨܝܐ ܝܢܐ، ܠܐ ܝܢܐ ܚܙܝܐ ܗܝܟ ܡܢܕܝ. ܫܡܠܐ ܝܠܗ ܡܢ ܩܒܪܐ ܕܡܪܢ ܢܘܪܐ ܝܦܠܛ ܡܘܚܒ̈ܝ. ܢܘܪܐ ܝܦܠܛ ܡܢ ܕܗܝ ܩܒܪܐ ܘܫܡܠܐ ܝܠܗ. ܘܝܕܥܝܬܘܢ، ܚܕ ܡܢ ܥܠܢ̈ܐ ܝܠܗ ܕGreek Orthodox، ܝܠܗ ܒܠܗ ܐܝ ܫܪܝܐ ܡܢ ܩܒܪܐ ܕܡܪܢ ܒܛܝܪܐ ܠܐܬܪܐ ܕܐܝܐ Greece، ܩܕ ܫܪܝܬܐ ܕܦܘܢܕܐ ܕܟܠܗ ܥܘܡܪ̈ܢܐ ܠܝ ܡܢ ܕܐܝܐ ܫܪܝܐ. Every Easter without fail. Old calendar. ܡܫܝܚܐ ܟܐ ܡܚܙܐ ܠܗ ܐܝܐ ܥܓܒܘܬܐ. ܡܚܙܘܝܐ ܝܠܗ ܝܥܢܝ ܡܘ؟ ܝܥܢܝ ܐܢܐ ܐܘܐ ܝܘܡܐ ܒܥܝܢ. ܐܝܐ ܐܘܦ ܚܕ ܝܠܗ ܣܘܪܝ ܦܪܡܝ ܠܗ. ܩܡܘ ܠܐ ܝܠܗ ܥܒܕܐ ܓܘ new calendar؟ ܝܕܥܝܬܘܢ، ܚܕܟܐ ܐܚܪܢܐ ܡܣܚܕܢܘܟ. ܓܘ ܐܝ ܥܘܡܪܐ ܕܩܝܡܬܐ ܡܘܚܒ̈ܝ، ܟܐ ܥܒܕܝ 25 ܒ12 Christmas، 6 ܒ1 Christmas، 7 ܒ1 Christmas. ܬܠܬܐ ܓܗ̈ܐ ܡܪܢ ܟܐ ܒܪܐ ܓܘ إسرائيل. ܬܠܬܐ ܓܗ̈ܐ. ܝܗܘܕܝ̈ܐ ܓܫܘܩܐ، ܡܫܠܡܢ̈ܐ ܓܫܘܩܐ. وحضرة جنابة ܕܟܪ̈ܣܛܝܢܐ، ܬܠܬܐ ܓܗ̈ܐ ܡܒܪܝ ܠܗ، ܘܬܪܝ ܓܗ̈ܐ، ܬܠܬܐ ܓܗ̈ܐ ܡܢܚܡܝ ܠܗ. ܐܝܢܐ ܪܥܝܐ ܛܒܐ، ܐܝܓܗ ܕܒܐܬܝܐ ܝܠܗ ܡܚܙܘܝܐ ܝܠܗ، ܒܐܡܪܐ ܝܠܗ ܐܘܐ ܝܠܗ ܝܘܡܐ ܕܝܝ. ܡܨܝ ܗܘܐ ܡܫܝܚܐ ܗܘ ܢܘܪܐ ܦܠܛ ܗܘܐ ܠܗ ܓܘ new calendar؟ ܡܨܝ ܗܘܐ. ܩܡܘ ܝܠܗ ܥܒܕܐ ܓܘ old calendar؟ ܒܐܡܪܐ ܝܠܗ ܐܝܐ ܝܠܗ. ܐܝܐ ܝܠܗ very obvious. ܪܒܐ ܝܠܗ واضح. ܩܡܘܕܝ ܐܢܝ ܕܝܢܐ ܥܒܕܐ ܓܘ new calendar، ܩܡܘ ܠܐ ܝܢܐ ܒܐܬܝܐ ܥܒܕܐ Easter old calendar؟ ܩܡܘ؟ Because ܐܢܐ ܝܘܢ ܝܬܝܒܐ ܠܟܘܪܣܝ، ܠܐ ܝܠܗ ܡܫܝܚܐ. ܗܐ، ܝܠܗ ܝܢ ܠܐ ܝܠܗ؟ ܠܐ ܝܬܒܝ ܐܡܪܝ ܠܝ ܐܝܬܢ theological differences، ܐܝܬܢ اختلافات لاهوتية ܒܥܕܬ̈ܐ. ܐܝܐ حبيبي، ܓܡܥܝ ܠܗ ܗܕܟܐ ܟܢܘܫܠܐ، ܡܬܝ ܠܗ ܓܘ ܚܕ ܟܝܣܬܐ، ܘܡܬܝ ܠܗ ܠܟܪܬܘ ܥܠ ܪܘܫܘܟ، ܘܚܣܝ ܠܒܝܬܘܟ، ܘܬܘ ܬܡܐ ܘܕܥܪ ܬܪܥܐ ܒܬܪܘܟ. ܡܫܝܚܐ ܠܐ ܝܠܗ ܗܡܙܘܡܐ ܒܣ ܐܢܬ ܕܐܟܝ ܦܪܡܬ ܠܗ ܡܫܝܚܐ لاهوتياً، ثيولوجياً. ܘܐܢܬ ܕܐܟܝ ܦܪܡܬ ܠܗ؟ ܡܫܝܚܐ ܐܡܪ ܠܗ ܐܢܐ ܒܥܝܢ ܐܘܐ ܝܘܡܐ ܥܒܕܘܢ ܠܗ ܚܕ حبيبي. ܐܢܬ ܒܬܢܝܬ ܠܝ ܡܫܝܚܐ ܝܠܗ ܬܪܝ ܟܝܢ̈ܐ، ܬܪܝ ܩܢܘܡ̈ܐ، ܚܕ ܦܪܨܘܦܐ، ܐܝܐ ܕܝܘܟ ܝܠܗ. ܐܢܐ ܠܐ ܝܘܢ ܗܡܙܘܡܐ ܒܣ ܕܐܝܐ. ܐܢܐ ܗܡܙܘܡܢ ܥܐܕܐ ܕܩܝܡܬܐ ܒܥܝܢ ܚܕ. ܐܝܬܠܘܟ مانع؟ Is there a problem? No. ܩܡܘ ܠܐ ܝܬ ܥܒܕܘ؟ ܐܗܐ. Because ܠܐ ܝܠܗ ܡܫܝܚܐ ܝܬܝܒܐ ܠܟܘܪܣܝ. ܐܢܐ ܝܘܢ ܝܬܝܒܐ ܠܟܘܪܣܝ. ܚܪܬܐ، ܐܝܓܗ ܕܝܠܗ ܗܘܝܐ ܕܘܢܝܐ ܓܘ ܟܠܚܡܐ، ܒܬ ܕܪܚ ܐܡܪܚ ܩܡܘ ܗܕܟܐ ܝܬ ܥܒܕܐ ܐܠܗܐ ܒܪܝܫܢ؟ ܐܠܗܐ ܒܛܠܒܐ ܠܗ ܚܕ ܡܢܕܝ ܪܒܐ ܗܣܢܝ. Very easy. ܒܥܝܢ ܐܘܐ ܝܘܡܐ ܗܘܐ ܚܕ. ܚܘܫ ܫܡܥܝ، I don't care. ܐܢܐ ܛܠܒܢ ܡܠܟܐ ܕܡܠܟ̈ܐ ܚܝܡܐ ܡܬܒ ܠܝ ܩܡ ܟܠܗ ܐܢܐ ܦܛܪܝܪܟܐ ܕܕܘܢܝܐ، ܚܕ ܬܪܝ ܚܒܪ̈ܢܐ ܒܣܝܡ̈ܐ ܬܢܢ ܠܗܘܢ ܘܦܠܛܢ ܡܢ ܬܡܐ. ܐܚܟܝ ܗܡܢܘܢ ܐܠܝ، ܗܡܢܘܢ. ܠܐ ܐܠܝ، ܠܐ. ܐܠܝ ܠܐ ܗܡܢܘܢ. ܐܚܟܝ ܗܡܢܘܢ ܐܢ ܐܘܐ ܝܘܡܐ ܕEaster، ܐܘܐ Easter، ܐܢ ܚܝܬ، ܚܙܝܬܘܢ ܪܥܝܐ ܛܒܐ ܡܘ ܒܥܒܕ ܩܐ ܟܪܣܛܝܢܐ، ܩܐ ܒܝܬܗ. ܚܙܝܬܘܢ ܡܘ ܒܥܒܕ. ܐܢ ܐܘܐ ܝܘܡܐ ܐܚܟܝ ܚܝܬ. ܝܘܡܐ ܕܩܝܡܬܐ ܗܘܐ ܚܕ. ܝܕܥܝܬܘܢ ܩܡܘ ܝܘܡܐ ܕܩܝܡܬܐ ܝܠܗ ܒܘܫ ܐܢܢܩܝܐ؟ Because ܝܘܡܐ ܕܩܝܡܬܐ ܕܝܗ ܠܐܟܐ ܒܐܬܝܐ ܝܠܗ ܦܘܪܩܢܐ ܩܐ ܒܪܢܫܐ. ܣܒܒ ܪܥܝܐ ܛܒܐ ܐܬܐ ܠܗ ܡܘܕ ܠܗ؟ ܫܩܠ ܠܗ ܚܛܝܬ̈ܢ، ܫܩܝܠܐ ܠܗ ܠܓܢܗ. ܘܨܠܐ ܠܗ ܠܩܒܪܐ. ܐܢ ܚܛܝܬ̈ܐ ܕܫܩܝܠܐ ܠܗ ܠܓܢܗ، ܡܝܬ ܠܗ ܒܦܓܪܐ ܐܢܫܝܐ. ܣܒܒ ܗܩܐ ܕܚܛܝܬܐ ܝܠܗ ܡܘܬܐ. ܦܡܪܢ ܕܛܥܢ ܚܛܝܬܝ، ܡܝܬ ܠܗ، ܛܥܡ ܠܗ ܡܘܬܐ. ܐܝܢܐ ܡܢ ܣܒܒ ܠܐ ܝܗܘܐ ܥܒܝܕܐ ܚܛܝܬܐ، ܩܝܡ ܠܗ. ܐܢ ܡܫܝܚܐ ܚܕܪܗ ܓܘ ܕܘܢܝܐ، ܥܒܕ ܠܗ ܥܓܒܘܝܬ̈ܐ، ܡܘܩܡ ܠܗ ܡܝ̈ܬܐ، ܒܘܣܡ ܠܗ ܥܝܢ̈ܐ، ܦܬܚ ܠܗ ܥܝܢ̈ܐ ܕܣܡܝ̈ܐ، ܒܘܣܡ ܠܗ ܟܠ ܬܗܪ̈ܐ ܕܡܪܥܐ، ܘܦܝܫ ܠܗ ܡܚܝܐ ܠܩܝܣܐ ܙܩܝܦܐ، ܘܗܘ ܝܗܘܐ ܡܝܬܐ ܘܠܐ ܩܝܡܐ، ܟܠ ܚܕ ܡܢܕܝ ܕܝܗܘܐ ܥܒܝܕܗ ܝܗܘܐ ܟܠܗ باطل. ܩܬܝ ܗܝܟ ܚܕ ܦܝܕܐ ܠܐ ܡܛܝ ܠܗ. ܐܝܢܐ ܐܝܓܗ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܗܝ ܥܕܢܐ ܕܚܛܝܬ̈ܝ ܦܝܫ ܠܗܘܢ ܡܦܘܚܠܐ once and for all. So ܩܝܡܬܐ ܕܝܫܘܥ ܢܨܪܝܐ ܐܬܐ ܠܗܘܢ ܚܝ̈ܐ ܩܬܝ. ܦܩܝܡܬܗ ܝܠܗ ܗܝ ܐܢܢܩܝܬܐ ܕܟܠܗ، أساس ܕܦܘܪܩܢܐ ܕܒܪܢܫܘܬܐ ܝܠܗ ܩܝܡܬܐ ܕܡܫܝܚܐ ܡܢ ܓܘ ܕܡܝ̈ܬܐ، ܒܦܓܪܐ، ܒܓܢܐ، ܒܪܘܚܐ. ܩܡ ܠܗ ܒܦܓܪܐ، ܠܝܬ ܩܒܪܐ ܕܝܗ ܝܠܗ ܣܦܝܩܐ، ܠܝܬܢ ܦܓܪܐ. حتى ܓܘ قرآن ܟܐ ܐܡܪܝ عيسى الحي. So ܐܘܐ ܝܘܡܐ ܕܩܝܡܬܐ ܩܐ ܡܫܝܚܐ ܝܠܗ ܐܢܢܩܝܐ. ܐܚܟܝ ܩܡܘܕܝ ܠܐ ܝܠܗ ܗܘܝܐ ܚܘܝܕܐ؟ Because ܝܠܗ ܠܐܘܕܝܩܝܐ. ܝܠܗ ܚܕ ܛܝܦܐ ܗܦܝܟܐ، ܦܠܝܛܐ ܡܢ ܐܘܪܚܐ ܕܐܠܗܐ. ܒܫܡܐ ܟܪ̈ܣܛܝܢܐ، ܒܦܘܠܚܢܐ ܠܐ ܝܘܚ. ܟܘܟܒܐ ܕܡܢܝ ܒܢܬܪܝ ܗܘܐ؟ ܐܢ ܟܠܢ ܐܬܚ ܘܬܢܚ ܝܐܒܐ، ܕܘܠܗ ܡܫܝܚܐ ܡܚܙܘܝܐ ܥܓܝܒܘܬܐ، come on, let's do it. ܐܝܢܐ ܠܐ ܝܢܐ ܥܒܕܘ. ܡܢ ܣܒܒ ܐܢܐ ܕܐܟܝ ܡܨܠܢ ܓܢܝ ܘܩܒܠܢ ܕܥܒܕܢ ܐܘܐ ܝܘܡܐ ܥܡ ܕܐܚܘܢܝ ܟܪܣܛܝܢܐ؟ Wow. It's too much to ask for. So ܠܐܟܐ ܝܠܗ ܡܙܒܘܛܐ ܩܕ ܡܫܝܚܐ ܕܡܓܕ ܓܘܢ ܠܐ ܝܠܗ ܥܡܝܪܐ، ܠܐ ܝܠܗ، ܠܐ ܝܠܗ، ܠܐ ܝܠܗ. Anyway، ܡܘܚܒ̈ܝ، ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܢܐ ܫܒܥܐ ܡܬܠ̈ܐ ܓܘ ܐܘܢܓܠܝܘܢ ܕܡܬܝ. ܗܠܒܬ ܐܚܢܢ ܐܡܝܪ ܗܘܐ ܠܢ ܩܕ ܡܬܠ̈ܐ ܕܡܪܢ ܟܠܗ ܝܢܐ ܩܘܪܒܐ ܕ14، 15 ܡܬܠ̈ܐ ܝܢܐ. ܦܐ ܐܢܐ ܫܒܥܐ ܕܐܢܐ ܥܒܝܕܐ ܠܢ، ܦܝܫܐ ܝܢܐ ܚܕ ܒܠܟܐ ܕܫܒܥܐ ܝܢ ܬܡܢܝܐ ܐܚܪ̈ܢܐ، ܒܚܝܠܐ ܕܐܠܗܐ ܩܐ ܫܒܘܥܐ ܕܝܢܐ ܒܐܬܝܐ، ܐܢ ܡܪܝܐ ܡܢܬܐ، ܡܟܡܠܚ ܠܗܘܢ. ܗܠ ܕܗܘ ܫܒܘܥܐ ܐܚܪܢܐ، ܐܠܗܐ ܢܛܪ ܠܘܟܘܢ، ܚܡܝ ܠܘܟܘܢ ܩܬܢ، ܗܘܝܬܘܢ ܗܡܫܐ ܨܚ ܣܠܡܬ، ܘܡܠܟܐ ܕܡܠܟ̈ܐ ܗܘܐ ܗܡܫܐ ܡܙܝܘܕܐ ܗܝܡܢܘܬܘܟܘܢ ܡܩܘܝܐ، ܘܗܘܝܬܘܢ ܗܡܫܐ ܚܠܝܨܐ ܘܐܣܝܪܐ ܒܝܫܘܥ ܢܨܪܝܐ، ܣܒܒ ܠܝܬ ܠܢ ܫܒܘܩ ܡܢܗ، ܗܘ ܝܠܗ ܘܠܝܬܢ ܗܝܟ ܚܕ ܐܚܪܢܐ ܫܒܘܩ ܡܢܗ. ܩܝܡܚ ܠܨܠܘܬܐ ܕܚܘܬܡܐ ܡܘܚܒ̈ܝ، ܐܢ ܙܚܡܬ ܠܐ ܗܘܝܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܣܢܝܬܐ ܡܝܬܝܢ ܚܘܒܐ، ܐܝܟܐ ܕܓܠܛܐ ܡܝܬܝܢ ܪܘܚܐ ܕܦܘܚܠܐ، ܐܝܟܐ ܕܫܓܘܫܝܐ ܡܝܬܝܢ ܫܠܝܘܬܐ، ܐܝܟܐ ܕܢܗܩܘܬܐ ܡܝܬܝܢ ܫܪܪܐ، ܐܝܟܐ ܕܫܟܘܬܐ ܡܝܬܝܢ ܗܝܡܢܘܬܐ، ܐܝܟܐ ܕܙܒܘܢܘܬܐ ܡܝܬܝܢ ܗܝܒܝ، ܐܝܟܐ ܕܕܟܘܝܐ ܡܝܬܝܢ ܒܗܪܐ، ܐܝܟܐ ܕܚܫܐ ܡܝܬܝܢ ܚܕܘܬܐ. ܒܒܝ، ܗܒܠ ܠܝ ܕܗܘܢ ܛܒܘܝܐ ܒܬܪ ܕܣܢܕܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ. ܣܒܒ ܗܝ ܝܠܗ ܒܣܪܘܬܐ ܕܓܢܐ ܕܚܕ ܟܐ ܡܫܟܚ ܠܗ، ܝܠܗ ܒܡܦܚܠܬܐ ܕܚܕ ܟܐ ܦܐܫ ܡܦܘܚܠܐ، ܝܠܗ ܒܡܘܬܐ ܕܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܢܛܪ ܠܘܟܘܢ ܡܘܚܒ̈ܐ.